ܒܚܣܝܘܬܐ ܡܪܝ ܥܒܕܝܫܘܥ ܐܒܪܗܡ، ܐܦܣܩܘܦܐ ܕܐܘܦܪܟܝܐ ܕܝܘܪܘܦ، ܟܗܢ̈ܐ، ܚܣܝ̈ܐ، ܡܫܡܫܢ̈ܐ، ܡܓܒܝ̈ܐ، ܐܪ̈ܚܢ ܡܘܚܒ̈ܐ، ܐܚܘܢܘ̈ܬܢ ܘܚܬܘ̈ܬܢ، ܐܕܝܘܡ ܝܘܡܐ ܟܠܝܐ ܝܘܚ ܠܐܟܐ، ܗܘ ܡܢܕܝ ܩܕܡܝܐ ܕܒܥܝܢ ܐܡܪܢ، ܥܐܕܐ ܕܟܠܘܟܘܢ ܗܘܐ ܒܪܝܟܐ، ܘܦܪܝܫܐܝܬ ܐܢܝ ܙܘܝܚ ܠܗܘܢ ܩܝܡܬܐ ܕܡܫܝܚܐ ܐܕܝܘܡ ܝܘܡܐ. ܒܬܪ ܗܕܟ، ܥܐܕܐ ܕܟܠܗ ܦܠܚ̈ܐ ܗܘܐ ܒܪܝܟܐ، ܐܕܝܘܡ ܝܠܗ 1 ܒܐܝܪ. ܐܝܬܠܢ ܚܕ ܚܘܪܙܐ ܐܕܝܘܡ ܝܘܡܐ ܩܕ ܬܓܒܪܚ ܠܗ، ܘܕܘܚ ܬܓܒܪܗ. ܗܘ ܡܢܕܝ ܩܕܡܝܐ ܕܐܡܪܢ، ܒܛܠܒܚ ܦܚܠܬܐ ܩܕ ܐܘܢܐ ܕܝܢ ܗܘܐ ܠܗ ܙܥܘܪܐ ܐܕܝܘܡ ܝܘܡܐ ܩܐ ܕܐܗܐ ܥܡܐ ܕܝܠܗ ܐܬܝܐ ܠܐܟܐ. ܐܝܢܐ ܗܪ ܗܕܟ ܡܬܚ ܐܝܩܪܐ ܩܐ ܟܠܗ ܐܪ̈ܚܢ ܘܐܡܪܚ ܩܬܝܗܝ ܒܫܝܢܐ ܝܬܘܢ ܐܬܝܐ ܠܒܝܬܘܟܘܢ ܘܠܡܪܥܝܬܘܟܘܢ ܘܠܡܕܝܢܬܘܟܘܢ ܝܘܢܫܘܦܝܢܓ. ܝܕܥ ܠܢ ܠܐܒܐ ܕܢܝܐܝܠ، ܟܗܢܐ ܕܡܪܥܝܬܢ، ܡܢ 22 ܫܢ̈ܐ ܡܢ ܩܕܡ ܐܕܝܐ. ܘܚܙܐ ܠܢ ܒܝܗ ܚܦܝܛܘܬܐ ܓܘ ܦܘܠܚܢ̈ܐ ܪ̈ܥܝܝܐ، ܘܬܡܝܡܘܬܐ ܓܘ ܦܘܠܚܢ̈ܐ ܬܪܒܝܬܢܝ̈ܐ، ܘܪܚܡܬܐ ܘܚܘܒܐ ܓܠܝܙܐ ܡܢ ܟܠ ܩܢܝܢܐ ܦܪܨܘܦܝܐ ܓܘ ܟܠܗ ܫܩܠܘܝܘܗ ܕܝܗ ܥܡ ܐܚܪ̈ܢܐ. ܗܘ ܕܐܕܝܐ ܒܬܝܡܐ ܝܠܗ ܠܦܘܠܚܢܐ ܐܝܟ ܟܗܢܐ ܕܡܪܥܝܬܐ ܕܡܪܬܝ ܡܪܝܡ ܒܝܘܢܫܘܦܝܢܓ. ܦܠܚ ܠܘܟ ܦܘܠܚܢܐ ܛܒܐ، ܥܒܕ ܠܘܟ ܡܢܕܝ ܕܐܡܝܪܘܟ، ܘܡܪܥܝܬܐ ܟܠܗ ܒܣܗܕܐ ܝܠܗ ܥܠ ܫܘܠܘܟ ܘܦܘܠܚܢܘܟ ܪܒܐ. ܘܓܘ ܟܬܒܐ ܩܕܝܫܐ ܒܪܡܙܐ ܝܠܗ ܥܠܘܟ ܓܪܓܐ ܕ9 ܡܢ ܡܙܡܘܪܐ ܕ69، ܒܐܡܪܐ ܝܠܗ: ܛܢܢܐ ܕܒܝܬܘܟ ܩܡ ܐܟܠ ܠܗ. ܐܝܢܐ ܠܐ ܚܫܒܬ ܝܐ ܪܒܝ ܩܫܐ ܒܬ ܗܘܬ ܢܘܟܪܝܐ ܠܘܬ ܐܚܘܢܘ̈ܬܘܟ ܝܢ ܩܪܝܒܝܐ ܡܢܝܗܝ. ܘܐܢܐ ܒܫܡܝ ܘܒܫܡܐ ܕܐܚܘܢܘ̈ܬܝ ܡܫܡܫܢ̈ܐ ܘܒܫܡܐ ܕܡܪܥܝܬܐ ܕܡܪܬܝ ܡܪܝܡ ܟܠܗ ܒܡܕܝܢܬܐ ܕܝܘܢܫܘܦܝܢܓ، ܒܛܠܒܐ ܝܘܚ ܡܢ ܐܬܝܬܐ ܩܐ ܐܒܐ ܕܢܝܐܝܠ ܫܡܥܘܢ ܒܚܝ̈ܐ ܚܕܬܐ ܒܡܬܚܐ ܕܡܬܝܬܒܢܘܬܐ، ܝܥܢܝ التقاعد ܕܝܗ. ܐܘܦ ܙܐ ܒܛܠܒܐ ܝܘܚ ܩܐ ܟܗܢܐ ܚܕܬܐ، ܐܘ ܕܠܐ ܝܕܥܚ ܗܠ ܐܕܝܐ ܫܡܗ، ܗܘ ܕܚܣܝܘܬܐ ܡܪܝ ܥܒܕܝܫܘܥ ܐܒܪܗܡ ܐܦܣܩܘܦܐ ܕܗܘܦܪܟܝܐ ܕܝܘܪܘܦ ܒܬ ܪܫܡ ܠܗ ܩܬܢ. ܒܛܠܒܐ ܝܘܚ ܟܠ ܛܒܬܐ ܘܡܢܬܝܬܐ ܩܐ ܟܗܢܢ ܚܕܬܐ ܓܘ ܦܘܠܚܢܗ ܪܥܝܝܐ ܘܫܘܬܦܝܐ ܩܐ ܦܪܣܬܐ ܕܗܡܙܡܢ ܕܐܠܗܐ ܘܗܝܡܢܘܬܐ ܓܘ ܠܒܘ̈ܬܐ ܕܒܢܝ̈ ܡܪܥܝܬܐ. ܬܠܬܐ ܝܢܐ ܡܢܕܝܢ̈ܐ ܡܬܒܥܝܢ̈ܐ ܩܐ ܒܪܢܫܐ ܪܝܡ ܡܫܘܝܐ ܕܢܒܝ̈ܐ. ܐܢܝ ܕܝܢܐ ܟܪܬܐ ܝܢ ܢܝܬ ܕܚܝܬܐ، ܠܒܐ ܡܚܒܢܐ، ܘܬܡܝܡܘܬܐ ܒܦܘܠܚܢܐ. ܐܚܢܢ ܐܕܝܘܡ ܡܩܪܘܒܐ ܝܘܚ ܐܠܘܟ ܫܠܡܐ ܘܐܝܩܪܐ ܩܕ ܗܘ ܡܬܚܐ ܕܦܘܠܚܢܘܟ ܟܗܢܝܐ، ܕܡܟܘܣܐ ܠܗ ܚܕ ܡܬܚܐ ܝܪܝܟܐ ܡܢ ܚܝܘܟ، ܝܠܗ ܡܠܝܐ ܡܢ ܕܒܚܬܐ ܘܟܦܪܬܐ ܕܓܢܐ ܒܘܬ ܡܟܡܠܬܐ ܕܚܠܡܬ ܒܟܠ ܫܪܝܪܘܬܐ ܘܡܗܘܡܢܘܬܐ. ܒܘܬ ܐܗܐ، ܒܫܡܝ ܚܕܐ ܓܗܐ ܐܚܪܬܐ ܘܒܫܡܐ ܕܐܚܘܢܘ̈ܬܝ ܡܫܡܫܢ̈ܐ ܘܒܫܡܐ ܕܟܠܗ ܡܪܥܝܬܐ ܕܡܕܝܢܬܐ ܕܝܘܢܫܘܦܝܢܓ ܘܣܝܥܬܐ ܥܒܘܕܬܐ ܘܟܠܗ ܓܒܪ̈ܐ ܘܒܟܬܬ̈ܐ ܕܡܪܥܝܬܐ ܕܡܪܬܝ ܡܪܝܡ ܒܝܘܢܫܘܦܝܢܓ، ܐܘܦ ܒܫܡܐ ܕܟܠܗ ܐܢܝ ܬܘܠܕܬ̈ܐ ܕܦܝܫ ܠܗܘܢ ܥܡܝܕܐ ܘܐܢܝ ܙܘܓ̈ܐ ܕܦܝܫ ܠܗܘܢ ܡܒܘܪܟܐ ܒܐܝܕܬܘܟ، ܡܩܪܘܒܐ ܝܘܚ ܩܘܒܠܛܝܒܘܬܐ ܪܒܬܐ ܘܛܥܢܬܐ ܕܡܢܬܐ ܓܘܪܬܐ ܩܐ ܟܠ ܥܣܩܘܝܬ̈ܐ ܕܛܥܝܢ ܠܘܟܘܢ ܘܓܘܢܓܪ̈ܐ ܕܓܪܫ ܠܘܟܘܢ ܩܕ ܡܛܝܬܐ ܠܢܝܫܐ ܬܪܒܝܬܢܝܬܐ ܘܬܐܘܠܘܓܝܬܐ ܘܫܘܬܦܝܐ ܥܠܝܐ. ܗܐ، ܡܝܙܠܬܐ ܕܦܘܠܚܢܐ ܚܙܘܩܝܐ ܝܠܗ ܝܢ ܣܦܪ ܝܪܝܟܐ ܡܢ ܝܗܒܘܬܐ ܕܐܝܬ ܓܘܗ ܟܠܝܬ̈ܐ ܦܪ̈ܝܫܐ ܕܒܚܒܫܐ ܝܢܐ ܪܒܐ ܥܣܩܘܝܬ̈ܐ ܘܥܡܠܐ ܘܟܫܚܐ. ܘܗܪ ܒܗܝ ܥܕܢܐ ܒܚܒܫܐ ܝܢܐ ܡܢܝܚܬܐ ܘܪܙܝܘܬܐ ܘܦܨܚܐ ܘܢܝܚܐ ܕܢܦܫܐ، ܡܣܒܒ ܡܢܬܝܬܐ ܬܪܡܝܬܐ ܡܫܪܪܬܐ ܕܐܬܝܬܐ ܘܩܛܝܬܐ ܠܕܝܫܐ ܕܟܡܝܠܘܬܐ. ܘܠܐ ܝܠܗ ܕܟܬܒܚ ܠܬܚܡܢܝܬܢ ܘܚܘܒܐ ܘܩܘܒܠܛܝܒܘܬܐ ܕܒܚܕܪܐ ܝܢܐ ܒܚܝܠܢ، ܘܒܓܘܓܐ ܝܢܐ ܒܗܘܢܢ ܠܗܘ ܕܡܘܩܪܒ ܠܗ ܚܠܡܬ ܩܐ ܥܕܬܐ ܓܘܢܐܝܬ ܘܡܪܥܝܬܢ ܕܝܠܢܐܝܬ. ܘܠܐ ܕܐܡܪܚ ܩܕ ܠܟܠ ܫܘܪܝܐ ܕܫܘܠܡܐ، ܐܝܢܐ ܛܘܒܐ ܠܡܢ ܕܫܘܠܡܐ ܡܪܐ ܐܝܩܪܐ ܗܘܐ. ܘܒܐܡܪܐ ܝܘܚ ܐܠܘܟ ܝܐ ܐܒܐ ܕܢܝܐܝܠ، ܡܬܝܬܒܢܘܬܐ ܝܠܗ ܫܘܪܝܐ ܕܡܢܝܚܬܐ ܘܒܘܣܡܐ ܩܐ ܟܠ ܚܕ ܦܘܠܚܢܐ ܕܟܐ ܠܓܐ، ܘܡܘܟܡܠܐ ܝܠܗ ܠܘܠܝܬܐ ܘܫܘܠܐ ܒܐܝܩܪܐ ܘܫܘܒܗܪܐ. ܐܝܓܗ ܟܐ ܡܫܪܐ ܫܩܠܐ ܛܥܡܐ ܗܢܝܐܐ ܡܢ ܝܘܡ̈ܐ ܘܫܢ̈ܐ ܕܒܐܬܝܐ ܝܢܐ. ܘܟܠ ܐܝܡܢ ܐܝܬܢ ܢܫܡܐ ܐܝܬ ܦܘܠܚܢܐ. ܘܗܘܝܬܘܢ ܒܣܝܡ̈ܐ ܪܒܐ. ܐܕܝܐ ܒܬ ܦܩܕܐ ܠܐܚܬܐ ܝܘܩܪܬܐ ܢܝܢܐ ܗܘܪܡܙ، ܐܝܢ ܕܝܠܗ ܡܕܒܪܢܬܐ ܕܣܝܥܬܐ ܥܒܘܕܬܐ ܕܡܪܥܝܬܐ ܕܡܪܬܝ ܡܪܝܡ، ܩܪܝܐ ܠܘܟܘܢ ܒܠܫܢܐ ܣܘܝܕܝܐ. Hans Nård, Mar Odisho Auraham. Församlingspräster, diakoner, föreningsstyrelse, mina damer och herrar. Jag hälsar er alla hjärtligt välkomna till denna betydelsefulla avslutningsceremoni som hålls i fader Daniels ära. Som styrelseordförande för Sankta Maria-kyrkan vill jag rikta ett kort tal till fader Daniel. För 22 år sedan hade vi förmånen att lära känna fader Daniel. En kyrkoherde med... För 22 år sedan hade vi förmånen att lära känna fader Daniel. En kyrkoherde med stor kärlek för Gud och för sin församling. Med en stark pliktkänsla och dessutom med en enorm vishet. Vi är många idag som känner enorm stolthet och tacksamhet för att just ni har varit vår kyrkoherde. Fader Daniel, jag vill å mina och hela Sankta Maria-församlingens vägnar tacka er från botten av hjärtat för dessa 22 framgångsrika, kärleksfulla, fantastiska och entusiastiska år i Guds namn. Tack för att ni alltid har fullföljt ert löfte som ni en gång gav inför Gud på ett exemplariskt sätt. Tack för att ni alltid har anpassat ert liv efter er församling. Tack för att ni alltid har varit generös med er kärlek, er vishet och er starka tro. Tack för att ni alltid har sett betydelsefullheten i alla församlingsmedlemmar. Tack för alla underbara minnen som vi har fått skapa tillsammans med er. Tack för den gränslösa kärlek som ni alltid har visat för oss församlingsungdomar. Ni är inte bara en kyrkoherde för oss. Ni är vår far i Guds namn, vår kloka mentor och en vän för livet. Fader Daniel, tack för att du är du. Avslutningsvis önskar jag att god hälsa, framgång, Guds barmhärtighet och Guds välsignelse blir era följeslagare i varje steg ni tar i ert fortsatta liv som pensionär. Amen. طبعا عرفنا الأب دانيال كاهن رعيتنا منذ 22 سنة، ولمسنا فيه التفاني في عمله الرعوي والإخلاص في عمله التربوي والمحبة التي لا... قلت ففعلت، والرعية تشهد على إنجازاتك. ومن الكتاب المقدس تدل عليك الآية 9 من المزمور 69: غيرة بيتك أكلتني. ولكن لا تتصور أنك تصير أجنبيا عند إخوتك ولا غريبا عنهم. وإني أتمنى باسمي وباسم إخوتي الشمامسة وباسم رعية مريم العذراء في يونشوبين التوفيق للأب دانيال شمعون في حياته الجديدة في فترة التقاعد. كما نتمنى لكاهن الرعية الجديد والذي يعينه نيافة الأسقف مار عوديشو أوراهم، أسقف أبرشية أوروبا، كل الخير والتوفيق ومواصلة أعماله الرعوية والاجتماعية في سبيل نشر كلمة الله والإيمان في قلوب أبناء رعيته. إن كل ما يحتاجه الإنسان حتى يرتقي لمصاف الأنبياء شروط ثلاث: ضمير حي، قلب محب، وإخلاص في العمل. إننا اليوم نتوجه بالتكريم إليكم، إنما نتوجه إليكم بتحية واحترام لمرحلة من مراحل عطائكم الكهنوتي، والذي أخذت سنوات من عمركم تميزت بالتضحية ونكران الذات في سبيل أداء الخدمة بصدق وأمانة. فلكم باسمي وباسم اللجنة العاملة وجميع نساء ورجال رعية مريم العذراء في يونشوبين، وباسم الأجيال التي تعمدت والأزواج والزوجات الذي تكللوا على أيديكم، خالص الدعوات وجزيل الشكر والامتنان على ما كاتبتموه من مشاق وما عانيتموه من مصاعب من أجل تحقيق الغايات والأهداف التربوية واللاهوتية والاجتماعية النبيلة. نعم، مسيرة العمل رحلة طويلة من العطاء، متنوعة المحطات، تحمل من الصعوبات والمشقة والعناء الشيء الكثير، كما تحمل الراحة والرضا وسعادة النفس عند نجاح المقاصد وتحقيق الذات وبلوغ الطموح أقصاه. لذا يجب علينا كتابة ما يجول في خاطرنا وما يدور في ذهننا من كلمات حب وعرفان لمن خدم كنيستنا عامة ورعيتنا هنا في هذه المدينة خاصة. واجب علينا على الأقل أن نعلن الكلمة ونقول: لكل بداية نهاية، ولكن طوبى لمن كانت نهايته مشرفة. وأقول لكم يا أبانا دانيال، التقاعد هو بداية فترة استجمام وراحة يتوق إليها كل عامل يشعر بفخر رسالته الذي أكملها، ويبدأ بالتمتع بأيام العمر القادمة. وطالما هناك نفس فهناك عمل. وشكرا. Vi hälsar pastor Eddie Heriborg att hålla ett tal. Varsågod. سلام المسيح مع الجميع. اليوم بيصادف عيد القيامة عند الطوائف الشرقية، ينعاد على الجميع بسلام يعم على بلادنا وعلى كنائسنا وأهالينا باسم المسيح. واليوم بالذات كمان عيد العمال في عدد كبير من الدول، من دونهم لا تستمر الحياة. وأيضا حفل تقاعد الأب دانيال شمعون. القيامة فرح، وعيد العمال رمز، وتقاعد الكاهن يتوج بفرح القيامة وإكرام العامل الأمين في حقل الله. ما بين الفرح والحزن كتبت رسالتي اليوم. فرح المناسبة لكاهن صديق بحفل تكريمه، وحزن وخسارة في وقت حاجة الكنيسة لأب متعلم مثقف متعدد اللغات، وبذلك تكون شهادتي مجروحة أمام الجميع. دائما عند لقائي بالأب دانيال كنت أشعر بطلب البركة، مع أني أقف كاهن أمام كاهن، وكنت أشعر بأني تلميذ مع أني دكتور بعلم اللاهوت. لذلك أتوجه بتلك الكلمة إليكم، وما هو بقليل من التعبير. فرح كبير لهذه المناسبة، حفل تكريم خاص بمناسبة انتهاء خدمة الأب دانيال، ولأن المناسبات لا تصنع إنسانا، بل الإنسان هو الذي يصنع المناسبة. أتوجه إليك أولا بالتهنئة، وأنضم إليك بالشكر للرب على كل النعم والبركات والأفراح والتعزيات والنجاحات التي منحها إياها الله خلال عملك في الكهنوت. أطال الله عليك بالصحة والعافية والعطاء لسنين عديدة. كنت راعيا، مرشدا، أبا روحيا، خادما للنفوس ومبشرا. فالراعي يبذل نفسه من أجل الخراف، وأنت كذلك. والأمين يستخدم وزناته، وأنت كنت كذلك. فكنت ثابت وملتزم ومستمر. ثابت في المسيح وملتزم بتعاليمه ومستمر إلى الآخر. حكيما في تصرفاتك، محب لأعدائك، متواضع في طريقك. لم تكن أبدا عاطل عن العمل، ولا مجرد مستهلك للهواء، بل فاعلا متحمسا، ساهرا يقظا، كاهنا متشعب الاهتمامات في أكثر من ميدان، كنسيا ورعويا ومدنيا، مجتمعيا وثقافيا. الكاهن لا يستمد قوته من البشر، بل من الله وروحه القدوس. من القديس بولس الرسول: جاهدت الجهاد الحسن، وأتممت العمل، وحافظت على الإيمان. والآن ينتظرني إكليل البر الذي سيكافئني به الرب الديان العادل. بعض صفات الكاهن: هو نور للعالم وملح للأرض، شاهد للمسيح، عفيفا مقدما مسامحا، قائدا ونشيطا، قادرا ومتواضعا، معزيا للحزانى، صديقا خادما أمين ذا محبة أمينة، حليما ومسالما، يزرع الفرح والسلام أينما حل. وأنت كنت كذلك أبونا دانيال. أنت تقوم بالخدمة لا باسمك الشخصي، بل باسم المسيح، ممتلئ من روح القدس. منذ أن صرت كاهنا لا تعيش لنفسك بل للمسيح. لا أحيا أنا بل المسيح يحيا فيا. أنت هو الصوت الصارخ في برية الأيام التي تتخبط في مهب عواصف الأهواء والنزوات والشهوات. تحمل رسالة سلام، رسالة المسيح. وقت التقاعد للرجل الشهم ليس وقت للسكينة والجلوس في الشمس، بل وقت للتقييم وترتيب الأوراق واستخراج عبر الحياة. هو وقت للصلاة والتأمل أيضا. لك أوراق كثيرة راكدة في الملفات، قلمك لم يجف، في قلبك يستمر الحب، فأطلق العنان لما بقي حبيسا من طاقات إبداعاتك. أعط الوقت للصلاة والمراجعة والتأمل بنعم الرب. أهنئ بهذه المناسبة أيضا أهلك وأبناء رعيتك، كما أود أن أشكر الرب في نهاية مشوارك الرعوي على ما قدمته من خدمة وعطاء وتضحية للكنيسة. أشكركم جميعا، أنتم الذين انضممتم في فرح هذا اليوم، إخوتي السادة الأساقفة والآباء الكهنة والأعزاء الشمامسة وجميع المؤمنين والأصدقاء. أختم مجددا بتهانيّ لك باسمي وباسم كنيستي إليبسكو، كنيسة المسيح الحرة، الجمعية الاسكندنافية العربية واللجنة العليا للكهنة في أوروبا. آمين. شكرا أبونا فادي. ܐܕܝܐ ܒܬ ܦܩܕ ܠܐܟܐ ܐܚܘܢܢ ܓܘܪܓ ܐܘܝܐ ܩܕ ܡܩܪܒ ܠܢ ܚܕܟܡܐ ܝܢ ܚܕܐ ܡܫܘܚܬܐ ܒܘܬ ܕܐܗܐ ܢܣܒܬ. ܦܩܕ ܠܐܟܐ ܐܚܘܢܐ ܓܘܪܓ. ܐܚܘܢܘ̈ܬܝ ܚܬܘ̈ܬܝ ܕܡܪܢ، ܫܠܡܐ ܕܡܪܢ ܥܠܘܟܘܢ. ܒܫܪܝܬܐ ܒܥܝܢ ܐܡܪܢ ܥܐܕܘܟܘܢ ܒܪܝܟܐ ܩܐ ܐܚܘܢܘ̈ܬܢ ܛܒܢ̈ܐ ܕܣܘܪܝܝܐ ܥܬܝܩܐ ܘܩܐ ܟܠܗ ܦܠܚ̈ܐ ܕܝܠܗ ܐܕܝܘܡ ܥܐܕܐ ܕܝܠܢܝܐ. ܐܗܐ ܡܫܘܚܬܝ ܝܠܗ ܒܫܡܐ ܕܟܗܢܐ ܘܛܥܢܐ. ܠܐ ܝܢ ܐܚܟܝ ܟܬܝܒܐ ܡܢ ܠܒܝ، ܐܝܢܐ ܟܬܝܒܐ ܡܢ ܓܒܘܟܘܢ ܟܠܘܟܘܢ، ܩܐ ܐܝܩܪܐ ܕܟܗܢܐ ܕܥܕܬܢ، ܕܢܝܐܝܠ ܫܡܥܘܢ ܐܕܝܘܡ ܕܝܠܗ ܒܫܪܝܐ ܗܘ ܛܥܢܐ ܕܝܠܗ ܟܡܐ ܫܢ̈ܐ ܫܩܝܠܐ ܥܠ ܚܨܗ، ܩܐ ܡܬܚܐ ܕܪܒܐ ܫܢ̈ܐ. ܛܥܢܢܐ ܕܡܢܬܚ ܪܒܐ ܡܢܘܟ ܪܒܝ ܘܐܠܗܐ ܡܢܬܐ ܡܢܘܟ. ܡܪܢ، ܓܘ ܐܘܪܚܢ ܬܦܩ ܠܘܟ ܫܪܝܐ ܒܠܗܝܐ، ܓܘ ܠܒܢ ܕܪܐ ܠܘܟ ܣܒܪܐ ܩܕܡܝܐ. ܓܘ ܟܬܒ̈ܐ ܡܩܘܕܫ̈ܐ ܐܝܡܢ ܒܩܪܝܐ، ܝܕܥܪܐ ܢܦܣܢ ܟܡܐ ܕܝܘܚ ܡܪܥܝܐ. ܗܘܝܐ ܝܘܬ ܩܬܝ ܪܒܝ ܘܡܠܦܢܐ، ܒܝܘܟ ܝܘܢ ܐܚܘܢܐ، ܐܘܪܚܝ ܡܗܕܝܢܐ. ܠܥܣܩܘܬܐ ܕܚܝܝ ܡܢܘܟ ܒܩܪܢܐ، ܕܡܛܢ ܟܘܢܫܐ ܚܕܝܐ ܘܦܪܩܢܐ. ܡܢ ܚܟܡܝܬܘܟ ܪܒܐ ܫܩܝܠܐ ܝܘܢ، ܚܒܪܢܘܟ ܛܒܐ ܐܘܐ ܕܪܝܫܐ ܝܘܢ. ܡܐܝܕܬܘܟ ܒܪܝܟܐ ܟܡܐ ܓܗ̈ܐ ܩܪܝܒܐ ܝܘܢ، ܩܬܘܟ ܒܬ ܨܠܢ ܟܡܐ ܕܒܚܝܐ ܝܘܢ. ܬܠܘܐ ܠܝ ܒܠܝ ܛܠܒܐ ܡܢܬܝܬܐ، ܩܐ ܚܝܘܟ ܕܐܬܝ ܘܩܐ ܕܐܗܐ ܡܪܥܝܬܐ، ܕܝܠܗ ܩܐ ܕܐܝܢ ܠܕܪܥܢܢܘܟ ܟܠܝܬܐ، ܦܨܚܐ ܘܚܕܘܬܐ ܓܘ ܥܝܢܘܟ ܚܙܝܬܐ. ܪܒܐ ܫܘܪܫܝ ܠܘܟ ܐܢܝ ܟܡܐ ܫܢ̈ܐ، ܐܝܢܐ ܦܪܨܘܦܘܟ ܠܐ ܨܒܚ ܡܢܗ. ܗܝܒܝ ܡܢ ܚܘܒܘܟ ܡܨܢ ܦܪܣܢܗ، ܘܟܠ ܐܢܫܐ ܬܠܝܚܐ ܡܢܕܪܫ ܒܢܢܗ. ܗܘܝܬܘܢ ܒܣܝܡ̈ܐ ܪܒܐ. ܥܡ ܟܠ ܚܘܒܝ ܘܐܝܩܪܝ ܩܐ ܩܫܐ ܕܢܝܐܝܠ ܘܟܠ ܡܢܬܝܬܐ ܓܘ ܝܘܡܢ̈ܐ ܕܐܬܝ. ܒܣܝܡ̈ܐ. ܒܣܝܡܐ ܪܒܐ ܐܚܘܢܐ ܓܘܪܓ. ܐܢܐ ܚܕ ܒܓܢܝ ܒܥܝܢ ܘܚܫܒܢ ܟܠܗ ܡܪܥܝܬܐ ܕܝܘܢܫܘܦܝܢ ܛܥܢܚ ܡܢܬܐ ܡܢ ܚܕ ܦܪܨܘܦܐ ܪܒܐ ܝܠܗ ܦܠܝܚܐ ܓܘ ܕܐܗܐ ܡܪܥܝܬܐ، ܘܕܝܠܗ ܡܢ ܫܘܪܝܐ ܬܡܢܝ̈ܐ ܡܘܬܒܐ ܚܕ ܪܝܙܐ ܪܒܐ ܒܣܝܡܐ ܓܘ ܕܐܗܐ ܡܪܥܝܬܐ، ܡܢ ܗܕܡ̈ܐ، ܡܢ ܟܠ ܡܢܕܝ ܕܝܠܗ ܡܘܪܝܙܐ ܓܘ ܡܪܥܝܬܐ. ܚܕ ܨܦܝ ܓܘܪܬܐ ܩܐ ܡܡ ܝܥܩܘܒ ܝܥܩܘܒ. ܗܕܝܐ ܡܢ ܩܕܡ ܕܦܩܕ ܠܐܟܐ ܚܕ ܐܚܪܢܐ ܕܩܪܐ ܠܢ ܚܕܟܡܐ ܚܒܪ̈ܢܐ ܒܣܝܡ̈ܐ. ܗܕܝܐ ܡܛܐ ܠܗ ܚܕ ܟܬܒܐ ܡܢ ܡܩܠܣܐ ܩܫܝܫܐ ܦܛܪܘܣ ܝܘܚܢܢ، ܟܗܢܐ ܕܡܪܥܝܬܐ ܕܓܪܒܝܐ ܕܓܪܡܢ، ܒܐܡܪܐ ܝܠܗ: ܠܐܚܘܢܝ ܒܬܫܡܫܬܐ ܪܘܚܢܐܝܬ ܡܩܠܣܐ ܟܘܪܐܦܣܩܘܦܐ ܕܢܝܐܝܠ ܫܡܥܘܢ، ܫܦܩܬ ܘܫܠܡܐ ܐܠܘܟܘܢ ܡܢ ܐܠܗܐ ܒܒܢ ܘܡܢ ܡܪܢ ܝܫܘܥ ܡܫܝܚܐ. ܩܘܒܠ ܠܢ ܙܡܝܢܘܬܘܟܘܢ ܙܒܝܚܐ ܘܫܒܩܬܐ ܕܒܫܝܢܐ ܡܩܠܣܘܬܘܟܘܢ ܕܫܩܠܐ ܫܘܦܐ ܝܘܡܐ ܕܚܕܒܫܒܐ 1 ܒܐܝܪ. ܥܠܬܐ ܕܫܡܬܐ ܝܠܗ، ܡܨܐ ܠܢ ܡܫܘܬܦܚ ܓܘ ܕܐܗܐ ܙܘܝܚܐ. ܐܝܢܐ ܒܐܘܪܚܐ ܕܗܕܐ ܐܓܪܬܐ ܡܩܪܘܒܐ ܝܘܚ ܩܘܒܠܛܝܒܘܬܐ ܪܒܬܐ ܩܡ ܩܠܣܘܬܘܟܘܢ ܒܘܬ ܥܒܕܘܟܘܢ ܬܫܡܫܬܐ ܪܘܚܢܝܬܐ ܒܡܬܚܐ ܕܐܢܐ ܫܢ̈ܐ ܐܝܟ ܟܗܢܐ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܘܦܪܝܫܐܝܬ ܓܘ ܗܘܦܪܟܝܐ ܕܝܘܪܘܦ. ܡܨܠܘܝܐ ܝܘܚ ܠܐܠܗܐ ܒܒܐ ܘܡܪܢ ܝܫܘܥ ܡܫܝܚܐ ܕܝܗܒܠ ܠܘܟܘܢ ܚܝ̈ܐ ܝܪ̈ܝܟܐ ܘܢܛܪ ܠܒܢܝ̈ ܒܝܬܘܟܘܢ. ܫܠܡܝ ܩܐ ܚܣܝܘܬܐ ܡܪܝ ܥܒܕܝܫܘܥ ܐܒܪܗܡ ܐܦܣܩܘܦܐ ܕܗܘܦܪܟܝܐ ܕܝܘܪܘܦ ܘܩܐ ܟܠܝܗܝ ܟܗܢ̈ܐ ܐܚܘܢܘ̈ܬܢ ܡܫܘܬܦܝ̈ܐ ܓܘ ܕܐܗܐ ܙܘܝܚܐ. ܐܚܘܢܘܟܘܢ ܩܫܝܫܐ ܦܛܪܘܣ ܝܘܚܢܢ ܦܛܪܘܣ، ܟܗܢܐ ܕܡܪܥܝܬܐ ܕܓܪܒܝܐ ܕܓܪܡܢ، 27 ܒܝܪܚܐ ܕܢܝܣܢ 2016. ܗܪ ܗܕܟ ܗܪ ܗܕܟ ܐܬܐ ܠܗ ܚܕ ܟܬܒܐ ܡܢ ܩܠܣܐ ܩܫܝܫܐ ܣܡܝܪ ܫܒܐ ܡܪܘܓܐ، ܗܘ ܕܝܠܗ ܡܫܬܐܠܢܐ ܥܘܡܪܐ ܕܡܪܥܝܬܐ ܕܡܪܝ ܚܢܢܝܫܘܥ ܝܘܣܦ ܓܘ ܦܪܢܣܐ، ܘܥܘܡܪܐ ܕܡܪܝ ܣܪܓܝܣ ܘܒܟܘܣ ܓܘ ܒܠܓܝܟܐ. ܒܐܡܪܐ ܝܠܗ: حضرة الأب العزيز الخوراسقف دانيال شمعون الجزيل الاحترام، بمناسبة احتفالك بقداس الشكر للسنوات التي خدمت فيها كنيستنا، كنيسة المشرق الآشورية المقدسة، وبكل تفان وإخلاص، نشكر الله أبانا الذي أفاض عليكم كل النعم والبركات لإتمام الرسالة التي أوكلها إليكم يوم رسامتكم الكهنوتية، ونطلب منه أن يمنحك دوام الصحة والعافية ويرافقك كل أيام حياتك. الأب سمير شابة مروقي، مسؤول كنيسة ܡܪܝ ܚܢܢܝܫܘܥ ܝܘܣܦ فرنسا وكنيسة ܡܪܝ ܣܪܓܝܣ ܘܒܟܘܣ بلجيكا. ܗܘܝ ܒܣܝܡܐ ܪܒܐ ܬܪܘܢܬܝ. Vi hälsar Fader Göran Fält att hålla talet. Varsågod, Fader Göran. Jag blir inte i allmänhet tilltalad som fader Göran Fält, eftersom jag inte är präst, utan ständig diakon i den katolska kyrkan. Men jag är glad att få komma hit och framföra våra hälsningar från den katolska församlingen i Jönköping, San Franciscus, med präster, diakoner och församling. Jag är medveten om att det här hänger samman med fader Daniels pensionering. Och av den anledningen försökte jag studera den här frågan i den katolska kanoniska lagen, om det möjligtvis skulle stå någonting om pensionering i den kanoniska lagen. Men efter långa studier så upptäckte jag att det stod betydligt mycket mer om purgatorium än om pensionering. Så jag slutade att efterforska denna hemlighet med pensionering i tjänsten. Fader Daniel, käre vän, käre uppskattade broder. I en äldre bok om tron besvarades frågan: "Har jag en uppgift här på jorden?" med följande ord: "Gud har skapat mig för att jag ska lära känna honom, älska honom och tjäna honom i denna världen och leva lycklig med honom för alltid i den tillkommande." Det är ur en katekes från USA. Ja, vi är alla kallade att i Gud se den som skapat oss. Som vår skapare är han vår fader. Det kan alla de intryck vi får i vår så problematiska värld vara svårt att föreställa sig att Gud verkligen älskar varje mänsklig varelse. Men Gud älskar verkligen alla och vill deras eviga lycka. Och det är viktigt, inte minst för alla de som Herren har tagit i sin tjänst för att leda andra människor till Gud, att de också själva upplever att de är älskade, att Gud har tagit sig särskild tid för dem genom sin nåd. Det slutliga målet för oss alla är att uppnå fullkomlig och evig lycka hos Gud i himlen. Trots att vi ibland har svårt att verkligen tro på det, så kan vi faktiskt bli lyckliga redan här på jorden. Det måste höra till det hopp vi har och som är med oss hela tiden, i tjänst eller i avskildhet och vila. Jesus har ju nämligen sagt: "Se, Guds rike är mitt ibland er." Gud är närvarande överallt där människor älskar varandra, bryr sig om varandra och ber tillsammans. För att vi nu inte ska glömma bort detta ord Jesus har gett oss och för att vi ska vara fasta i tron på att Gud alltid är med oss och hjälper oss mer än vi förstår, vill jag överlämna till dig, Daniel, en nyutkommen bok om änglarna i kyrkans historia. Den är på svenska, men författarna är nästan alla kyrkolärare: Augustinus, Gregorius den store, Bernhard av Clairvaux. Ja, fader Daniel, med tack för den vänskap vi har haft och får fortsätta, och för den bön vi får fortsätta att be tillsammans. Må du nu få lite vila under dessa heliga änglars himmelska beskydd. Tack så mycket, diakon Göran Fält. ܒܥܝܢ ܒܣ ܡܕܥܢ ܚܕܟܐ، ܐܢ ܕܝܢܐ ܟܠܝܐ ܬܡܐ ܠܒܬܪܐ، ܝܢ ܐܢ ܕܝܢܐ ܝܬܝܒܐ ܠܡܪܙܢܐ، ܙܚܡܬ ܠܐ ܗܘܝܐ، ܐܝܟ ܕܝܠܗ ܚܕ ܕܢܐ ܗܡܙܘܡܐ، ܫܬܩܐ ܒܣܝܡܐ ܝܠܗ، ܣܒܒ ܡܫܡܥܬܐ ܝܠܗ ܚܕ ܡܪܕܘܬܐ. ܡܫܡܥܬܐ ܝܠܗ ܚܕ ܡܪܕܘܬܐ، ܐܢܫܐ ܬܠܝܐ ܟܠ ܡܢܕܝ ܡܢܗ. ܦܛܠܒܐ ܝܘܚ ܐܢ ܕܝܢܐ ܟܠܝܐ، ܐܢ ܠܝܬ ܠܗܘܢ ܣܘܕܐ ܕܡܫܡܥܝ، ܡܨܝ ܟܠܝ ܚܕ ܕܘܟܬܐ ܐܚܪܬܐ ܗܡܙܡܝ. ܐܝܢܐ ܠܐ، ܠܐܟܐ ܓܘܗ. ܦܩܕ ܠܐܟܐ ܐܚܘܢܢ ܡܫܡܫܢܐ ܓܒܪܐܝܠ ܡܪܟܘ، ܩܕ ܡܩܪܒ ܠܢ ܚܕܟܡܐ ܚܒܪ̈ܢܐ. ܦܩܕ. ܚܣܝܘܬܐ ܡܪܝ ܥܒܕܝܫܘܥ ܐܘܪܗܡ ܐܦܣܩܘܦܐ ܕܝܘܪܘܦ ܒܪܚܡܐ، ܟܠܗ ܡܩܠܣ̈ܐ ܟܗܢ̈ܐ ܕܥܕܬܘ̈ܬܐ ܡܕܢܚܝ̈ܬܐ ܒܪܚܡܐ، ܐܚܘܢܘ̈ܬܝ ܡܫܡܫܢ̈ܐ ܡܢ ܟܠ ܥܕܬܘ̈ܬܐ ܡܕܢܚܝ̈ܬܐ، ܫܝܪܐ ܝܣܬܪ، ܟܢܫܐ ܒܪܝܟܐ. ܐܢܐ ܐܕܝܘܡ ܠܐܟܐ ܟܠܝܢ ܐܝܟ ܚܕ ܝܠܘܦܐ ܓܘ ܡܕܪܫܬܐ ܪܘܚܢܝܬܐ ܕܟܗܢܐ ܕܢܝܐܝܠ ܫܡܥܘܢ. ܒܥܝܢ ܝܗܒܢ ܚܕܐ ܣܗܕܘܬܐ ܫܪܝܪܬܐ ܒܘܬ ܡܝܙܠܬܐ ܕܙܘܝܚܐ ܥܡ ܩܫܝܫܐ ܕܢܝܐܝܠ 22 ܫܢ̈ܐ. ܐܝܟ ܩܕܡ ܥܕܢܐ ܕܡܚܟܢ ܚܕܟܐ ܒܘܬ ܩܫܐ ܕܢܝܐܝܠ، ܐܢܐ ܦܪܨܘܦܐܝܬ ܟܐ ܗܡܢܢ ܕܩܫܐ ܝܠܗ ܣܬܘܢܐ ܕܥܕܬܐ. ܡܛܠ ܐܗܐ ܟܗܢܐ ܐܝܬ ܠܗ ܫܩܠܝܗܒܐ ܝܘܡܐܝܬ ܡܢ ܡܪܥܝܬܐ، ܟܐ ܡܫܘܬܦ ܓܘ ܚܕܘܝܬ̈ܐ، ܓܘ ܚܫ̈ܐ، ܓܘ ܐܦܬܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܟܐ ܗܘܝ ܠܗ ܥܕܢܐ ܕܡܫܠܐ ܠܕܘܪܫܐ ܘܫܘܐܠܐ. ܒܐܗܐ ܬܪܡܝܬܐ ܐܘ ܒܐܗܐ ܬܥܒܕܬܐ ܟܐ ܡܥܕܪܐ ܩܐ ܟܗܢܐ ܩܕ ܡܨܐ ܦܪܡ ܡܘܕܝ ܒܨܘܪ̈ܝܬܐ ܐܝܬܢ ܓܘ ܥܕܬܐ، ܘܕܐܟܝ ܐܢܐ ܒܨܘܪ̈ܝܬܐ ܡܠܝ ܠܗܘܢ ܓܘ ܟܪܘܙܘܬܐ ܪܘܚܢܝܬܐ، ܘܕܐܟܝ ܡܩܘܐ ܝܘܠܦܢܐ ܡܫܝܚܝܐ ܘܗܝܡܢܘܬܐ ܕܥܕܬܐ ܕܡܕܢܚܐ ܠܘܬ ܗܕܡ̈ܐ ܕܥܕܬܐ. ܗܕܟܐ ܕܝܗ ܩܫܐ ܕܢܝܐܝܠ ܫܡܥܘܢ، ܚܕ ܟܗܢܐ ܛܢܢܐ، ܟܗܢܐ ܡܛܘܟܣܐ، ܟܗܢܐ ܒܢܝܐ ܟܠܗ ܬܚܡܢܝܬ̈ܐ ܥܠ ܡܛܟܣܢܘܬܐ. ܡܢ ܝܘܡܐ ܩܕܡܝܐ ܕܝܠܗ ܐܬܝܐ ܩܫܐ ܕܢܝܐܝܠ ܡܫܘܪܝܐ ܓܘ ܡܪܥܝܬܐ ܕܡܪܬܝ ܡܪܝܡ، ܡܘܬܒܐ ܝܠܗ ܚܘܪܙܐ، ܚܘܪܙܐ ܕܡܠܦܬܐ ܕܠܫܢܐ، ܣܦܪܝܐ ܘܕܪܝܐ. ܚܘܪܙܐ ܘܣܕܪܐ ܩܐ ܡܠܦܬܐ ܕܠܫܢܐ، ܣܦܪܝܐ ܘܕܪܝܐ، ܩܐ ܣܕܪ̈ܐ ܦܪ̈ܝܫܐ ܦܪ̈ܝܫܐ. ܦܫܩܬܐ ܕܟܬܒܐ ܩܕܝܫܐ، ܡܩܘܝܬܐ ܕܝܘܠܦܢܐ ܡܫܝܚܝܐ ܠܘܬ ܗܕܡ̈ܐ ܕܥܕܬܐ ܕܡܕܢܚܐ. ܐܝܢܐ ܗܘ ܡܢܕܝ ܒܘܫ ܐܢܢܩܝܐ، ܕܝܢ ܐܢܐ ܪܓܫܐ ܘܕܝܢ ܩܪܝܐ ܓܘ ܬܚܡܢܝܬ̈ܐ ܕܟܗܢܐ ܩܫܝܫܐ ܕܢܝܐܝܠ، ܝܗܘܐ ܐܝܬ ܗܘܐ ܠܗ ܬܪܡܝܬܐ، ܬܪܡܝܬܐ ܕܚܘܕܬܐ. ܟܗܢܐ ܕܢܝܐܝܠ ܝܠܗ ܡܩܕܡ ܟܠܝܗܝ ܕܦܝܩܐ ܒܘܬ ܚܘܕܬܐ. ܐܝܡܢ ܕܚܫ ܠܗ ܒܩܪܝܐ ܓܘ ܒܝܬ ܨܘܒܐ ܕܪܗܘܡܐ، 1970، ܦܬܝܚ ܠܗ ܠܬܚܡܢܬܐ ܕܚܘܕܬܐ. ܚܝܐ ܠܗ ܓܘ، ܚܝܐ ܠܗ ܣܘܥܪܢܐܝܬ ܥܡ ܚܘܕܬܐ، ܘܫܩܝܠ ܠܗ ܘܝܗܒܠ ܠܗ ܥܡ ܟܢܫܐ ܕܚܘܕܬܐ. ܒܘܬ ܗܕܟܐ ܩܫܐ ܕܢܝܐܝܠ ܒܬܪ ܚܕ ܡܬܚܐ ܕܡܨܐ ܠܗ ܫܩܝܠ ܠܗ ܚܕܐ ܨܘܪܬܐ ܓܡܝܪܬܐ ܠܗܕܡ̈ܐ ܕܥܕܬܐ، ܘܟܕ ܐܝܬ ܗܘܐ ܓܘ ܕܐܘܐ ܐܬܪܐ ܒܪܝܟܐ ܚܐܪܘܬܐ ܘܕܝܡܘܩܪܛܝܘܬܐ، ܐܝܬ ܗܘܐ ܠܗ ܬܚܡܢܬܐ ܩܕ ܡܫܪܐ ܚܕܐ ܬܪܡܝܬܐ ܕܚܘܕܬܐ، ܕܗܘܝܐ ܛܘܦܣܐ ܩܐ ܟܠܗ ܥܕܬܐ ܕܡܕܢܚܐ، ܩܕ ܡܨܝܐ ܡܘܪܐ ܠܗ ܐܝܐ ܬܪܡܝܬܐ ܓܘ ܦܘܠܚܢܐ ܝܘܡܐܝܬ. ܒܢܝܐ ܠܗ ܩܫܐ ܕܢܝܐܝܠ ܬܪܡܝܬܐ ܕܚܘܕܬܐ ܠܐܪܒܥܐ ܣܛܘܟܣ̈ܐ. ܣܛܘܟܣܐ ܩܕܡܝܐ ܝܗܘܐ ܕܥܪܬܐ ܠܫܪܫܝܘܬܐ ܕܝܘܠܦܢܐ ܕܥܕܬܐ ܕܡܕܢܚܐ، ܕܒܝܗ ܕܡܨܚ ܡܚܪܪܚ ܠܗ ܗܝܡܢܘܬܐ ܡܫܝܚܝܬܐ ܡܢ ܡܥܒܕܢܘܬܐ ܕܡܪܕܘܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܕܝܠܗ ܥܒܝܕܬܐ ܟܪ ܓܘ ܥܕܬܐ ܕܡܕܢܚܐ. ܗܘ ܡܢܕܝ ܕܬܪܝ ܝܗܘܐ ܩܕ ܫܩܠܚ ܐܢܐ ܡܥܒܕܢܘܬܐ ܕܥܝܕ̈ܐ ܘܡܣܦܝܢܘܝܬ̈ܐ ܕܝܢܐ ܥܒܝܪ̈ܐ ܓܘ ܥܕܬܐ ܕܡܕܢܚܐ. ܕܬܪܝ ܝܗܘܐ ܒܢܝܬܐ ܕܐܗܐ ܚܘܕܬܐ ܥܠ ܥܠܝܡܘܬܐ. ܩܡܘܕܝ ܥܠܝܡܘܬܐ؟ ܥܠܝܡܘܬܐ ܝܠܗ ܚܕ ܢܝܫܐ ܕܫܘܚܠܦܐ ܓܘ ܟܠܗ ܟܢܘܫܝܐ ܕܕܘܢܝܐ. ܟܕ ܐܝܐ ܚܕ ܩܐ ܬܪܝ ܐܣ̈ܐ. ܡܢܕܝ ܩܕܡܝܐ، ܩܕ ܗܝ ܟܐ ܚܝܐ ܡܢ ܕܐܢܐ ܪܡܝ̈ܐ ܙܒܢܢܝ̈ܐ ܕܐܕܝܘܡ ܝܘܡܐ ܒܚܝܐ ܝܢܐ ܓܘܝܗܝ. ܕܬܪܝ، ܥܠܝܡܘܬܐ ܝܠܗ ܕܥܬܝܕܢ. ܕܠܐ ܥܠܝܡܘܬܐ ܠܝܬ ܐܡܝܢܘܬܐ ܩܐ ܥܕܬܐ ܕܡܕܢܚܐ ܓܘ ܓܠܘܬܐ. ܐܘܐ ܡܢܕܝ ܓܪܓ ܝܕܥܚ ܠܗ ܪܒܐ ܨܦܝܝ. ܕܬܠܬܐ ܝܗܘܐ ܡܩܘܝܬܐ ܕܝܘܠܦܢܐ ܡܫܝܚܝܐ ܠܘܬ ܥܠܝܡܘܬܐ، ܒܐܘܪܚܐ ܕܕܘܪ̈ܝܬܐ، ܒܐܘܪܚܐ ܕܬܘܪܓܡܐ، ܘܒܐܘܪܚܐ ܕܦܫܩܬܐ ܟܬܒܐ ܩܕܝܫܐ ܥܬܝܩܐ ܘܚܕܬܐ. ܘܗܘ ܒܘܫ ܐܠܨܝܐ ܝܗܘܐ ܦܬܚܬܐ ܒܐܝܐ ܥܠܝܡܘܬܐ ܥܠ ܬܚܡܢܝܬ̈ܐ ܐܚܪ̈ܢܐ، ܘܡܩܘܝܬܐ ܕܬܫܥܝܬܐ ܕܥܕܬܐ ܕܡܫܝܚܐ، ܘܕܝܠܢܐܝܬ ܬܫܥܝܬܐ ܕܥܕܬܐ ܕܡܕܢܚܐ. ܘܐܝܡܢ ܕܐܡܪ ܥܕܬܐ ܕܡܕܢܚܐ، ܐܢܐ ܢܝܫܐ ܕܝܝ ܝܠܗ ܟܠ ܥܕܬܘ̈ܬܢ، ܟܠ ܫܡܢ̈ܐ ܕܝܢܐ. ܡܢܕܝ ܕܐܪܒܥܐ ܝܗܘܐ ܦܫܩܬܐ ܕܪܙܐ ܩܕܝܫܐ ܡܢ ܠܫܢܐ ܣܦܪܝܐ ܠܫܢܐ ܣܘܕܝܐ، ܩܕ ܗܘܐ ܚܕ ܡܨܥܐ ܣܘܥܪܢܝܐ ܠܘܬ ܗܕܡܐ ܕܥܕܬܐ ܕܡܨܐ ܦܪܡܐ ܛܒܐ ܟܠ ܐܢܝ ܨܠܘܝܬ̈ܐ ܘܪ̈ܙܐ ܕܟܬܒܐ ܩܕܝܫܐ. ܐܝܢܐ ܥܠܬܐ ܕܦܫܡܬܐ، ܩܕ ܟܠ ܐܢܝ ܪܢܝܐ ܦܝܫܠܗܘܢ ܚܢܝܩܐ ܒܝܕܥܬܐ ܝܢ ܠܐ ܝܕܥܬܐ. ܠܐ ܒܥܝܚ ܐܘܦ ܚܕ ܡܢܢ ܙܕܥܚ ܡܢ ܬܪܡܝܬܐ ܕܚܘܕܬܐ. ܐܚܢܝ ܒܚܝܐ ܝܘܚ ܐܕܝܘܡ ܓܘ ܟܘܢܫܐ ܕܬܪܡܝܬܐ ܕܚܘܕܬܐ، ܓܘ ܚܕ ܐܬܪܐ ܦܬܝܚܐ، ܪܢܝܐ ܦܪܝܚܐ، ܡܛܠ ܐܗܐ ܐܡܝܢܘܬܐ ܩܐ ܥܕܬܐ ܕܡܕܢܚܐ ܓܘ ܓܠܘܬܐ ܝܠܗ ܒܠܚܘܕ ܒܐܘܪܚܐ ܕܚܘܕܬܐ. ܠܐ ܡܨܚ ܚܝܚ ܐܕܝܘܡ ܓܘ ܐܬܪܐ ܕܣܘܝܕܢ ܒܬܚܡܢܝܬ̈ܐ ܕܕܪܐ ܕ14 ܘ15 ܘ16. ܐܕܝܘܡ ܐܝܬ ܬܚܡܢܝܬ̈ܐ ܚܕܬ̈ܐ ܘܪܒܐ ܐܠܨܝ̈ܐ. ܒܥܘܬܝ ܚܪܝܬܐ ܠܚܣܝܘܬܗ ܐܦܣܩܘܦܐ ܡܪܝ ܥܒܕܝܫܘܥ ܝܠܗ ܬܪܫܡܬܐ ܕܩܫܐ ܕܢܝܐܝܠ ܐܝܟ ܚܕ ܟܪܘܙܐ ܪܘܚܢܝܐ ܩܐ ܥܕܬܐ ܕܡܕܢܚܐ، ܡܛܠ ܐܕܝܘܡ ܩܫܐ ܕܢܝܐܝܠ ܝܠܗ ܚܕ ܒܝܬ ܓܙܐ ܪܘܚܢܝܐ ܩܐ ܥܕܬܐ ܕܡܕܢܚܐ، ܘܥܕܬܐ ܕܡܕܢܚܐ، ܥܠܝܡܘܬܐ ܕܥܕܬܐ ܕܡܕܢܚܐ ܣܓܝ ܣܢܝܩܬܐ ܝܠܗ ܠܕܐܗܐ ܟܪܘܙܐ ܪܘܚܢܝܐ ܕܡܩܘܐ ܝܘܠܦܢܐ ܡܫܝܚܝܐ ܘܗܝܡܢܘܬܐ ܕܥܕܬܐ ܕܡܕܢܚܐ، ܘܩܕ ܐܝܐ ܥܕܬܐ ܕܡܕܢܚܐ ܗܘܝܐ ܠܗ ܚܕܐ ܕܥܬܝܕ ܕܒܗܪܢܐ ܓܘ ܝܘܪܘܦ ܘܓܘ ܐܬܪ̈ܘܬܐ ܕܓܠܘܬܐ. ܬܘܕܝ ܣܓܝ ܠܡܫܡܥܬܘܟܘܢ. ܒܣܝܡܐ ܫܡܫܐ ܓܒܪܐܝܠ. Vi hälsar välkommen Fader Fredrik Mollers. Bishop Mar Odisho, it's a joy to have you here in Jönköping. Ladies and gentlemen, fellow priests and deacons. Det har varit en stor glädje att få lära känna fader Daniel under de här åren. Jag har ju inte varit med i Kristna samarbetsrådet, i det ekumeniska arbetet, tillnärmelsevis så länge som du har varit. Du har varit med, du är kanske den som har varit med längst av oss som har suttit nu i samarbetsrådet. Så du är en verklig ekumen i den här staden och har gjort ett viktigt arbete. Och vi har haft stor glädje av att ha Sankta Maria församling som medlemmar i Jönköpings kristna samarbetsråd. Det vill jag säga som ordförande. Stort tack för att ni finns. ܒܣܝܡܐ ܪܒܐ. När jag var alldeles nyprästvigd, alldeles ny präst, så fick jag höra en historia om, det var några unga präster som besökte en gammal präst som hade precis gått i pension. Och då sa den som hade gått i pension: Pojkar, pensionär, det ska ni jobba för att bli. Det är någonting att se fram emot. Jag kommer att sakna att inte träffa dig när jag dyker in ibland på aftonbönerna i Sankta Maria. Men kanske vi kan ses där ändå. Jag har uppskattat de där kaffeträffarna som vi har haft efteråt. Och jag tror att jag har räddat dig någon gång från en årsmötesförhandling som inte var så rolig. Från Kristna samarbetsrådet så vill jag överlämna en liten, mycket, mycket enkel gåva. Det är ett kors med en berättelse på. En del tror att den berättelsen finns i Bibeln, men det gör den inte. Den heter Fotspår i sanden, Footprints. Många känner nog igen den. Men den handlar om någonting väldigt viktigt och bibliskt, nämligen om Guds trofasthet, att Gud stannar kvar. Och att Gud, får du påminna dig om, stannar kvar även fast man går i pension. Gud slutar inte sin relation med dig som präst bara för att du nu tar och blir statsanställd, som man brukar säga i Sverige. Må Gud välsigna dig rikt. Och jag bär också hälsningar från min kyrkoherde Hans, som tyvärr inte kunde vara här ikväll eftersom han är i Kanada. Stort tack, ܒܣܝܡܐ. ܐܕܝܐ ܩܕ ܚܕܟܐ ܒܘܫ ܦܪܕܫܢܬܐ ܕܝܠܗ ܝܬܝܒܐ ܗܡܙܘܡܐ ܪܒܐ ܗܘܡܙܡ ܠܢ. ܦܩܕܝ ܠܐܟܐ ܣܝܥܬܐ ܕܙܡܪ̈ܐ ܕܡܪܥܝܬܐ ܕܡܪܝ ܩܘܪܝܩܘܣ ܩܕ ܡܫܡܥܝ ܠܢ ܚܕ ܙܡܪܬܐ ܐܕܝܐ. ܒܣܝܡܐ ܪܒܐ، ܣܝܥܬܐ ܕܙܡܪ̈ܐ. Även om jag nu är pensionär så känner jag mig oerhört hedrad och tacksam över att få vara här idag. Det var en stor glädje för mig när jag hade möjlighet att presentera dig för vår dåvarande biskop Anders Wejryd, som senare blev ärkebiskop och som gärna ville ha med dig i det ekumeniska samtalet som fördes i Växjö stift. Det är jag väldigt glad över. Jag känner mig inte bara som en officiell representant utan säger som Göran Fält: Jag tror att jag får kalla dig min vän också. Vi har känt varann länge. För två år sedan, precis idag, så ringde kyrkklockorna väldigt mäktigt här i Jönköping. Det hördes över hela Sverige, för det blev en stark manifestation av enhet, respekt, kärlek och gemenskap. Sånt som vi behöver för att klara vår svåra tid. Jag kände något av den fläkten när jag satt i Sofiakyrkan idag och hörde det mäktiga Kaddish, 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 helig, helig. Det är en helig gemenskap att se alla här. Och det har jag känt med dig, Daniel. Vi har träffats i olika sammanhang, samtalat. Jag har träffat några av dina församlingsmedlemmar. Vi har inte alltid tyckt likadant om saker och ting. Det vore väl konstigt med våra olika traditioner. Men jag har alltid känt mig respekterad och uppskattad och känt en stor värme från dig. Och det är jag mycket tacksam över. Och jag är övertygad om att det är enda vägen framåt för oss alla i det här landet och i hela världen med de svårigheter som vi ser kring flyktingströmmar och motsättningar som är. Du har varit något av en förebild i det, Daniel, och det tackar jag dig för. Jag har upplevt dig som en orädd människa, därför att du är trygg i dig själv, sann och äkta. Och då vill jag koppla till det jag upplevde i Sofiakyrkan, Kaddish, helig. En kvinna härifrån Jönköping, Margareta Melin, som jag tror att du också har träffat, fader Melins hustru, skriver många vackra böner, dikter, sånger, och jag vill avsluta med att lämna det som ett minne till dig. Ett så kallat kärnord ur en liten samling med sånger och dikter. Vi är heliga som du är helig, Gud, vår Gud. När vi är vad vi är, får världen ljus. När vi är vad vi är, får världen ljus. Fortsätt att vara den du är, Daniel, och sprid ljus i Jönköping och överallt annars. Och stor välsignelse till dig och din familj, tiden som ligger framför. Tack! I Bibeln står det mycket om bröd. Och bröd är ju väldigt gott, eller hur? Jesus säger ju själv: "Jag är livets bröd." Bröd ger mättnad i livet. Frälsningsarmén har gjort många kampanjer för att samla in pengar för att ge både bröd men också andra, ja, annan mat till hungrande människor. För något år sedan så gav Frälsningsarmén ut den här receptsamlingen, Vårt dagliga bröd. 25 kända ansiktens godaste bröd. Så den tänkte jag ge dig. Som, du har ju kanske lite mer tid nu när du blir pensionär. Då kan du kanske baka lite bröd och kanske dela ut Det står också i Jesaja bok, 58:e kapitlet, om den, ja, rättfärdiga, tror jag det står, den rättfärdiga fastan. Och det står så här att dela ditt bröd med den hungrige. Eller det står i vissa översättningar, dela din nödtorft med den hungrige. Ibland så tror vi att när jag får mycket, då ska jag kunna ge med mig eller dela med mig. Men det är ju inte så. Utan när vi kan dela det lilla med varandra, även vår nödtorft, så blir det så mycket mer. Och det handlar ju om ibland bara så mycket som ett leende. Vi kan dela ett leende med varandra. Vi kan dela ett ord på vägen. Och ibland så kan vi också dela en smörgås med varandra. Gud välsigne dig i din kommande tid nu som pensionär. Hoppas du får äta mycket bröd och dela med dig. ܥܕܢܐ ܥܒܪܐ ܝܠܗ، ܘܐܝܬ ܐܢܫ̈ܐ ܒܥܝ ܐܙܠܝ ܒܐܘܪ̈ܚܬܐ، ܒܘܬ ܗܕܟ ܒܛܠܒܐ ܝܘܚ ܕܝܢܐ ܐܝܬܠܗܘܢ ܚܕ ܡܢܕܝ ܕܐܡܪܝ ܠܗ ܚܕܟܡܐ ܒܟܪܝܘܬܐ، ܣܒܒ ܐܝܬܠܢ ܪܒܝ ܩܫܐ ܕܢܝܐܝܠ ܐܝܬܠܗ ܗܡܙܡܬܐ، ܘܚܪܬܐ ܚܣܝܘܬܐ ܐܦܣܩܘܦܐ ܩܕ ܚܬܡ ܠܗ ܐܗܐ، ܘܒܬܪ ܕܗܝܓܗ ܒܬ ܗܘܝ ܠܢ ܚܕ ܪܡܫܐ، ܩܕ ܐܢܫ̈ܐ ܡܨܝ ܐܙܠܝ ܠܒܬܘ̈ܬܐ ܒܣܠܡܬܘܬܐ، ܗܘܝ ܐܟܝܠܐ ܘܣܒܝܥܐ. ܦܩܕ ܠܐܟܐ ܡܢ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܡܝܩܪܐ ܐܝܣܚܩ ܐܠܝܐ. ܚܣܝܘܬܐ ܡܪܝ ܥܒܕܝܫܘܥ ܐܒܪܗܡ، ܐܦܣܩܘܦܐ ܕܝܘܪܘܦ، ܥܕܬܐ ܕܡܕܢܚܐ ܐܬܘܪܝܐ. ܡܩܠܣ̈ܐ ܩܫܝܫ̈ܐ ܕܟܠ ܥܕܬ̈ܐ، ܡܪ̈ܬܐ ܘܡܪ̈ܘܬܐ. ܒܫܡܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܦܢܝܬܐ ܕܐܣܟܢܕܢܒܝܐ، ܡܩܪܘܒܐ ܝܘܚ ܩܘܒܠܛܝܒܘܬܐ ܩܐ ܙܡܝܢܘܬܐ ܕܦܝܫܬܐ ܡܘܩܪܒܬܐ ܡܢ ܣܝܥܬܐ ܕܡܪܥܝܬܐ ܕܡܪܬܝ ܡܪܝܡ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܓܘ ܡܕܝܢܬܐ ܕܝܘܢܫܘܦܝܢܓ. ܦܘܪܣܐ ܕܡܫܘܬܘܬܐ، ܝܥܢܝ تقاعد، ܟܘܪܐܦܣܩܘܦܐ ܕܢܝܐܝܠ ܫܡܥܘܢ. ܐܚܢܢ ܐܝܟ ܙܘܥܐ ܐܝܬܠܢ ܩܘܒܠܛܝܒܘܬܐ ܓܘܪܬܐ ܡܢܘܟ ܟܘܪܐܦܣܩܘܦܐ ܝܕܝܕܐ، ܩܐ ܦܘܠܚܢܘܟ ܛܒܐ ܘܝܩܝܪܐ ܓܘ ܟܪܡܐ ܕܥܕܬܢ، ܐܢ ܓܘ ܐܬܪܐ ܕܒܝܬ ܢܗܪܝܢ، ܐܘ ܓܘ ܐܬܪܐ ܕܣܘܝܕܢ، ܕܝܠܢܐܝܬ ܓܘ ܡܕܝܢܬܐ ܕܝܘܢܫܘܦܝܢܓ. ܟܘܕ ܦܠܝܛ ܠܘܟ ܙܘܕܐ ܡܢ ܦܠܓܐ ܕܚܝܘܟ ܩܐ ܬܫܡܫܬܐ ܕܐܗܐ ܥܕܬܐ، ܘܡܬܚܐ ܕܐܢܝ ܫܢ̈ܐ ܝܪ̈ܝܟܐ، ܡܘܩܝܡ ܠܘܟ ܥܠܝܡ̈ܐ ܥܬܝܪ̈ܐ ܒܝܘܠܦܢܐ ܡܫܝܚܝܐ ܘܒܗܝܡܢܘܬܐ ܕܥܕܬܐ ܕܡܕܢܚܐ، ܐܘܦ ܠܫܢܐ ܐܡܗܝܐ. ܐܝܬܠܢ ܗܝܡܢܘܬܐ ܪܒܬܐ ܐܘܦ ܒܬܪ ܡܫܘܬܘܬܐ ܕܝܘܟ، ܐܝܢܐ ܠܐ ܫܕܬ ܡܢ ܚܘܦܛܘܟ ܓܘ ܚܩܠܐ ܕܐܗܐ ܥܕܬܐ. ܚܘܬܡܐ ܒܛܠܒܐ ܝܘܚ ܡܢ ܡܪܝܐ ܚܝ̈ܐ ܝܪ̈ܝܟܐ ܘܡܢܬܝܬܐ ܩܐ ܡܩܠܣܐ ܩܫܝܫܐ ܕܢܝܐܝܠ، ܘܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ ܪܒܐ ܐܝܣܚܩ. يتفضل الأخ ناظم شاكر من الجمعية الثقافية العراقية ليلقي كلمة قصيرة، وشكرا. الأب دانيال المحترم، الحضور الكرام، لجمعيتنا ولي شخصيا مع الأب دانيال ذكريات جميلة وعميقة الجذور، بدأت من نشاطات نادي الرافدين الثقافي العراقي في يونشوبينغ عام 1997، واستمرت الآن مع الجمعية الثقافية العراقية. الأب دانيال لم يكن راعي لكنيسة فقط، بل كان راعٍ لنا كلنا. نحن العراقيون المتواجدون في محافظة يونشوبينغ لمسنا رعايته من علاقاته واهتماماته بالجالية، والتي كانت تسودها الروح الإنسانية والوطنية، ومعطرة بروح المحبة والتسامح والتعاون مع كل أطياف المجتمع العراقي. هذا ما لمسناه وعشناه من مواقفه المناصرة لقضايا شعبنا العراقي بكل أفراحه وآلامه، من خلال حضوره المميز للكثير من النشاطات التي قامت بها الجالية وبمختلف أنواعها. الأمر الذي يلهمنا جميعا لتعلم هذه الخصال وتحويلها إلى ممارسات في حياتنا وعملنا. الحضور الكريم، شعبنا وبلدنا اليوم بأمس الحاجة إلى أن يبذل رجال الدين الذين درسوا وخبروا أهمية القوانين الإلهية الجهود في نشر روح التسامح والتآخي والتعايش بين كل الشعوب. أقول القوانين الإلهية وليس الدنيوية، لأن تجارب الشعوب في العالم أثبتت أن انخراط رجال الدين في العمل السياسي وقيادته لا تجلب غير الحروب والمآسي. نقدر عاليا دعوتكم جمعية الثقافية العراقية لحضور هذه الجلسة الاحتفائية بالأب دانيال لبلوغه سن التقاعد، ونحن على ثقة بأن أبونا الأب دانيال لا يزال يملك الطاقات والإمكانيات لخدمة الإنسانية. أمنياتنا لك يا أب دانيال بالصحة والسلامة، لتتمتع بأوقات طويلة قادمة تقضيها بالطمأنينة والمحبة والعطاء. شكرا. ܡܢܕܝ ܐܚܪܝܐ ܒܬ ܗܘܐ ܠܢ ܡܢ ܡܫܡܫܢܐ ܓܢ ܡܢܨܘܪ، ܦܩܕ ܠܐܟܐ، ܐܡܝܪܗ ܬܪܝ ܓܪ̈ܓܐ ܘܦܠܓܐ ܝܢܐ. ܪܡܫܘܟܘܢ ܛܒܐ ܟܠܘܟܘܢ. ܐܚܘܢܘ̈ܬܢ ܘܚܬܘ̈ܬܢ ܡܘܚܒ̈ܐ ܒܫܡ ܡܪܢ ܝܫܘܥ ܡܫܝܚܐ، ܩܒܘܠܘܟܘܢ ܝܘܚ ܒܫܝܢܐ ܘܐܝܩܪܐ ܓܘܪܐ. ܚܣܝܘܬܐ ܐܦܣܩܘܦܐ ܡܪܝ ܥܒܕܝܫܘܥ ܐܒܪܗܡ، ܡܩܠܣ̈ܐ ܟܗܢ̈ܐ ܙܗܝ̈ܐ ܘܡܫܡܫܢ̈ܐ ܓܒܝ̈ܐ ܘܡܫܬܐܠܢ̈ܐ ܙܡܝܢ̈ܐ، ܛܘܟܣ̈ܐ ܦܪ̈ܝܫܐ ܥܡ ܟܢܫܐ ܛܘܝܐ. ܒܐܗܐ ܪܡܫܐ ܡܛܘܟܣܐ ܠܐܝܩܪܐ ܕܚܒܝܒܢ ܟܘܪܐܦܣܩܘܦܐ ܕܢܝܐܝܠ ܫܡܥܘܢ، ܒܥܘܗܕܢܐ ܕܫܒܩܬܐ ܠܣܘܥܪܢܐ ܥܕܬܢܝܐ، ܐܝܟ ܟܗܢܐ ܕܡܪܥܝܬܐ ܕܥܘܡܪܐ ܕܡܪܬܝ ܡܪܝܡ ܒܡܕܝܢܬܐ ܕܝܘܢܫܘܦܝܢܓ، ܘܡܛܝܬܐ ܠܫܢ̈ܐ ܕܡܬܝܬܒܢܘܬܐ ܒܐܗܐ ܝܘܡܐ 1 ܒܐܝܪ 2016. ܘܗܪ ܒܗܝ ܥܕܢܐ ܠܐ ܝܠܗ ܚܣܝܚܐ ܝܢ ܡܘܚܦܠܐ ܡܢ ܡܩܪܒܬܐ ܕܬܫܡܫܬܐ ܒܡܕܝܢܬ̈ܐ ܐܚܪ̈ܢܐ، ܒܥܕܢܐ ܕܣܢܝܩܘܬܐ ܟܡܐ ܕܦܝܫܬܐ ܗܘܐ ܛܠܝܒܬܐ ܡܢܗ. ܡܢ ܗܘ ܝܘܡܐ ܕܫܪܐ ܠܗ ܠܐܪܥܐ ܕܣܘܝܕܢ، ܒܣܝܩܘܡܐ ܕ18 ܒܢܝܣܢ 1994. ܟܗܢܢ ܚܩܝܪܐ ܟܘܪܐܦܣܩܘܦܐ ܕܢܝܐܝܠ ܫܡܥܘܢ ܠܐ ܐܬܝܐ ܠܣܪܒܐ ܡܢ ܗܘ ܝܘܡܐ ܩܕܡܝܐ، ܗܘܐ ܠܘܟ ܩܬܢ ܐܝܟ ܚܕ ܒܒܐ ܪܘܚܢܝܐ، ܘܗܪ ܒܗܝ ܥܕܢܐ ܐܝܟ ܚܕ ܡܠܦܢܐ ܙܪܝܙܐ ܘܛܪܩܐ ܒܝܘܠܦܢܐ ܥܕܬܢܝܐ، ܘܡܗܕܝܢܐ ܠܫܒܝܠܐ ܕܛܒܬܐ ܘܫܪܪܐ ܕܠܐ ܦܘܪܫܢܐ، ܒܝܠ ܙܥܘܪܐ ܘܓܘܪܐ ܒܐܢܝ ܕܪܫܘܟ، ܡܬܘܪ̈ܢܐ ܘܛܝܡܢ̈ܐ ܠܐܘܪܚܐ ܕܗܝܡܢܘܬܐ ܡܫܝܚܝܬܐ ܫܪܝܪܬܐ، ܒܫܪܝܬܐ ܕܟܠ ܚܕ ܩܛܪܐ ܬܘܕܝܬܢܝܐ. ܒܡܨܥܝܘܬ ܡܠܬܐ ܐܠܗܝܬܐ ܕܦܪܘܩܢ ܝܫܘܥ ܡܫܝܚܐ. ܫܒܘܩ ܡܢ ܕܐܗܐ، ܡܠܝ ܠܘܟ ܚܕܐ ܣܦܝܩܘܬܐ ܪܒܬܐ ܒܐܢܝ ܟܟܪ̈ܐ ܡܙܝܕܬ ܗܘܐ ܒܝܗܝ، ܕܡܙܝܢܬ ܗܘܐ ܒܝܗܝ ܩܐ ܝܘܬܪܢܐ ܕܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܐ، ܠܢܝܫܐ ܕܡܬܩܘܝܐ ܕܗܝܡܢܘܬܐ ܒܕܘܡܝܐ ܕܗܝ ܫܡܫܐ ܠܘܓܢܬܐ ܕܝܗܒܐ ܙܗܪܝܪܐ ܘܫܚܘܢܬܐ ܘܒܗܪܐ. ܡܢܕܪܫ ܙܐ ܡܣܘܩ ܠܗ ܒܥܝܪܘܬܐ ܕܡܫܚܕܬܐ ܠܐܘܪܚܐ ܬܪܝܨܬܐ ܩܐ ܟܠ ܣܢܝܩܐ ܥܠ ܡܚܦܠܬܐ ܠܢܝܫܐ ܕܡܛܘܪܢܘܬܐ ܕܒܢܝ̈ ܥܡܢ ܐܬܘܪܝܐ ܥܡܪܢܐ ܕܡܕܝܢܬܐ، ܥܡ ܟܠܕܝ̈ܐ ܘܣܘܪ̈ܝܝܐ ܘܣܘܝܕܝ̈ܐ ܘܐܘܦ ܢܘܟܪ̈ܝܐ. ܘܗܝܟ ܠܐ ܦܝܫܐ ܡܘܢܫܝܬܐ ܕܥܠ ܐܝܕܬܘܟ ܘܝܨܝܦܘܬܘܟ ܩܘܒܠ ܠܗܘܢ ܪܒܐ ܡܢ ܒܢܝ̈ ܥܡܢ ܕܪ̈ܓܐ ܦܪ̈ܝܫܐ ܡܢ ܛܥܘܢܝܬ̈ܐ ܕܝܘܠܦܢܘܟ ܘܐܢܝ ܬܚܡܢܝܬ̈ܘܟ ܣܘܥܪܢܝ̈ܐ ܠܡܡܛܝܬܐ ܕܒܢܝܢܐ ܚܕܬܐ ܘܒܓܪܬܐ ܝܢ ܒܪܝܬܐ ܠܓܘܕܐ ܕܙܡܪ̈ܐ ܘܣܝܥܬܐ ܕܥܠܝܡܘܬܐ ܘܕܘܪ̈ܝܬܐ ܕܠܫܢ̈ܐ ܕܡܠܦܢܘܬܐ ܥܡ ܦܘܫܩܐ ܕܟܬܒܐ ܩܕܝܫܐ ܘܫܪܟܐ. ܒܘܬ ܐܗܐ ܣܢܝܩܬܐ ܝܠܗ ܠܐܟܐ ܕܠܐ ܦܘܫܩܐ، ܕܠܐ ܫܟܘܬܐ ܘܕܠܐ ܡܫܦܪܬܐ ܕܡܕܡܚ ܠܘܟ ܒܐܢܝ ܕܝܠܝܬܘܟ ܡܣܝܡܢ̈ܐ ܘܒܢܝܢ̈ܐ ܐܝܟ ܫܡܥܘܢ ܟܐܦܐ ܡܢ ܒܬܪ ܕܩܘܒܠ ܠܗ ܪܘܚܐ ܕܩܘܕܫܐ ܓܘ ܥܠܝܬܐ. ܚܘܬܡܐ، ܘܠܐ ܝܠܗ ܥܠܢ ܕܐܡܪܚ ܗܝܡܢܘܬܘܟ ܕܟܝܬܐ ܡܥܒܕܬܐ ܝܠܗ ܥܠܘܟ ܘܫܒܝܩܬܘܟ ܕܩܒܠܬ ܠܩܐܡ ܕܚܝܠܘܬܐ ܘܠܕܥܬܝܕ ܒܣܒܪܐ ܩܘܝܢܐ. ܒܗܝ ܕܝܢܐ ܫܢ̈ܐ ܕܒܪܢܫܐ ܪܒܐ ܟܪ̈ܝܐ، ܐܝܢܐ ܕܟܪ̈ܐ ܕܚܝܘܬܐ ܟܐ ܦܝܫܝ ܡܬܘܡܝ̈ܐ. ܘܠܐܗܐ ܦܘܪܣܐ ܒܣܒܪܐ ܝܘܚ ܕܗܘܬ ܐܡܝܢܐܝܬ ܡܙܝܢܐ ܒܚܘܠܡܢ̈ܐ ܦܓܪܢܝ̈ܐ، ܓܡܝܪܐ ܒܣܠܡܬܘܬܐ ܘܬܪܝܨܘܬ ܫܘܒܚܐ ܐܡܝܢܝܐ، ܐܝܟ ܚܕ ܛܘܦܣܐ ܚܝܐ ܩܐ ܐܢܝ ܕܒܬܪ ܡܢܘܟ ܡܢ ܝܘܒܠ̈ܐ ܒܐܬܝܐ ܝܢܐ. ܥܡ ܚܘܒܢ ܘܐܝܩܪܢ ܩܐܠܘܟܘܢ ܟܠܘܟܘܢ، ܐܝܢܐ ܚܕ ܡܫܚܕܬܐ ܒܥܝܢ ܐܡܪܢܗ ܩܐܠܘܟܘܢ، ܐܕܝܘܡ ܝܘܡܐ ܝܠܗ ܡܘܠܕܐ ܕܟܘܪܐܦܣܩܘܦܐ، ܝܘܡܐ ܕܡܘܠܕܐ ܟܠܘܟܘܢ ܚܕ ܟܦܐ ܓܘܪܬܐ ܩܐ ܟܘܪܐܦܣܩܘܦܐ ܕܢܝܐܝܠ. Denne dagen, det er födelsedagen til prest Daniel Shimon, 65 år. Hurra, hurra, hurra! ܐܢܐ ܚܕ ܡܢܕܝ ܥܓܘܒܐ ܝܘܢ، ܡܪܐ ܫܡܫܐ ܬܪܝ ܓܪ̈ܓܐ ܘܦܠܓܐ ܝܗܘܐ، ܘܬܪܝ ܘܪܩܐ ܘܦܠܓܐ. ܡܢ ܩܕܡ ܕܚܬܡܚ ܠܗ ܐܗܐ ܙܘܝܚܐ، ܦܩܕ ܠܐܟܐ ܒܒܐ ܒܪܘܚܐ ܐܚܘܢܢ ܟܘܪܐܦܣܩܘܦܐ ܕܢܝܐܝܠ، ܗܘ ܡܢܕܝ ܩܕܡܝܐ ܦܪܡ ܠܗ ܟܝܟܐ ܕܥܐܕܐ ܕܡܘܠܕܐ، ܕܝܠܗ ܐܕܝܘܡ ܣܥܬ 12 ܒܠܝܠܐ ܚܫܒܢ ܡܛܐ 65 ܫܢ̈ܐ، ܗܠ 64.9 ܝܠܗ. ܠܐ ܝܠܗ ܡܛܝܐ 65. ܚܪܬܐ ܡܢ ܒܬܪ ܦܪܡ ܠܗ ܟܝܟܐ ܘܕܥܒܕ ܠܗ ܝܘܡܐ ܕܡܘܠܕܐ ܕ64 ܫܢ̈ܐ ܟܡܐ 9، ܒܬ ܗܘܝ ܠܗ ܚܕ ܗܡܙܡܬܐ ܩܐ ܟܠܢ. ܦܩܕܘܢ ܪܒܝ. ܒܣܝܡܐ ܪܒܐ ܫܡܫܐ. ܐܢܐ ܒܬ ܐܡܪܢ ܬܪܝ ܓܪ̈ܓܐ ܘܦܠܓܐ ܙܘܕܐ ܠܐ ܝܘܢ. ܚܣܝܘܬܐ ܡܪܝ ܥܒܕܝܫܘܥ ܐܒܪܗܡ ܐܦܣܩܘܦܐ، ܡܩܠܣܐ ܟܗܢ̈ܐ، ܐܚܘܢܘ̈ܬܝ ܫܡܫ̈ܐ ܘܩܝܘܡ̈ܐ ܘܡܡܬܠܢ̈ܐ ܕܫܘܬܦܘܝܬ̈ܐ ܘܕܓܒ̈ܐ ܘܟܠܘܟܘܢ ܐܪܚܐ ܡܘܚܒ̈ܐ. ܐܢܐ ܪܒܐ ܠܐ ܝܘܢ ܨܦܝܝ ܒܝܕ ܚܕ ܩܒܠܬܐ ܕܐܢܝ عناوين ܘܐܢܐ ܪܒܐ ܠܐ ܝܘܢ ܨܦܝܝ. ܐܝܢܐ ܕܘܙܘܬܐ ܩܡ ܟܠ ܡܢܕܝ ܒܛܥܢܐ ܝܘܢ ܡܢܬܐ ܘܡܣܘܩܐ ܝܘܢ ܬܫܒܘܚܬܐ ܩܐ ܡܪܝܐ ܐܠܗܐ، ܩܐ ܟܠ ܕܐܢܝ ܚܝ̈ܐ ܕܝܗܒܐ ܠܗ ܩܬܝ، ܕܠܐ ܝܘܢ ܗܘܐ ܒܚܫܒܐ ܡܛܢ ܗܘܐ ܠܕܐܢܝ ܫܢ̈ܐ، ܐܝܢܐ ܒܫܦܩܬܗ ܘܒܛܝܒܘܬܗ ܩܡ ܝܗܒܠ ܠܝ ܐܢܝ ܫܢ̈ܐ ܘܐܗܐ ܚܝܠܐ ܘܡܬܡܨܝܢܘܬܐ ܩܕ ܡܨܢ ܗܘܐ ܡܟܡܠܢ ܗܘܐ ܠܗ ܐܗܐ ܘܠܝܬܝ ܘܐܗܐ ܫܠܝܚܘܬܝ. ܡܢ ܒܬܪ ܗܕܟ ܒܛܥܢܐ ܝܘܢ ܡܢܬܐ ܡܢ ܡܠܦܢܝ، ܕܟܪܢ 11 ܫܢ̈ܐ ܐܝܬ ܗܘܐ ܠܝ ܘܐܢܐ ܩܝܡܐ ܝܘܢ ܓܘ ܚܕܐ ܒܝܬܘܬܐ ܠܐ ܥܕܬܢܝܬܐ، sekulariserad familj، ܐܝܟ ܕܐܕܝܘܡ ܟܐ ܐܡܪܝ. ܣܒܒ ܒܒܝ ܩܐ 13 ܫܢ̈ܐ ܠܐ ܝܗܘܐ ܥܒܝܪܐ ܠܥܘܡܪܐ. ܘܐܚܘܢܘ̈ܬܝ ܗܪ ܗܕܟ. ܐܚܟܝ ܚܙܝ ܗܘܘ ܥܘܡܪܐ ܝܘܡܐ ܕܡܕܐ ܘܝܘܡܐ ܕܫܩܠܬܐ ܩܘܪܒܢܐ ܩܕܡܝܐ، ܣܒܒ ܐܚܢܢ ܝܘܚ ܗܘܐ ܩܬܘܠܝܩܝ̈ܐ. ܘܡܢܚܐ ܕܒܒܝ ܗܡܫܐ ܕܪܩܘܒܠ ܩܫܐ ܕܥܕܬܐ ܕܟܠܕܝ̈ܐ ܝܗܘܐ، ܣܒܒ ܟܐ ܐܡܪܝ ܗܘܘ ܐܚܢܢ ܟܠܕܝ̈ܐ، ܗܘ ܐܡܪ ܐܚܢܢ ܠܐ ܝܘܚ ܟܠܕܝ̈ܐ، ܐܚܢܢ ܝܘܚ ܐܬܘܪ̈ܝܐ ܩܬܘܠܝܩܝ̈ܐ. ܐܝܬ ܗܡܫܐ ܟܐ ܗܘܝ ܗܘܐ ܠܗ ܗܕܟܐ. ܝܗܘܐ ܚܕ ܐܢܫܐ، ܡܢܚܐ ܕܒܒܝ ܝܗܘܐ ܚܕ ܐܢܫܐ ܐܘܡܬܢܝܐ ܘܡܚܒܢܐ ܕܠܫܢܐ ܐܬܘܪܝܐ. ܘܡܢ ܗܕܟ ܩܡ ܫܕܪ ܠܢ ܐܢܐ ܘܐܪܒܥܐ ܐܚܘܢܘ̈ܬܝ ܠܡܕܪܫܬܐ ܐܬܘܪܝܬܐ، ܠܐ ܩܡ ܫܕܪ ܠܢ ܠܡܕܪܫܬܐ ܕܥܕܬܐ ܕܓܢܗ، ܣܒܒ ܐܡܝܪܗ ܩܐ ܕܐܢܝ، ܐܡܝܪܗ ܐܚܬܘܢ ܠܐ ܝܬܘܢ ܡܠܘܦܐ ܠܫܢܐ ܣܘܪܬ. ܐܢܐ ܒܫܕܪܢ ܠܗ ܠܡܕܪܫܬܐ ܢܣܛܘܪܢܝܬܐ، ܐܝܓܗ ܐܡܪܝ ܢܣܛܘܪܢܝܐ، ܥܕܬܐ ܢܣܛܘܪܢܝܬܐ. ܡܢ ܣܒܒ ܬܡܐ ܡܠܘܦܐ ܝܢܐ ܠܫܢܐ ܕܝܡܐ، ܘܐܢܐ ܒܥܝܢ ܒܢܘܢܝ ܝܠܦܝ ܠܫܢܐ ܕܝܡܐ. ܐܝܬ ܗܕܟܐ ܗܘܐ ܠܗ ܐܢܐ، ܐܘܦ ܐܢܐ ܗܠܒܬ ܠܐ ܐܙܠܢ ܗܘܐ ܥܘܡܪܐ. ܐܝܢܐ ܐܝܡܢ ܕܝܘܢ ܗܘܐ 11 ܫܢ̈ܐ، ܚܙܐ ܠܝ ܚܕ ܫܒܒܢ، ܘܐܗܐ ܝܗܘܐ ܚܕ ܡܢ ܢܝܫܢܩ̈ܐ ܕܡܪܝܐ ܐܠܗܐ ܩܡ ܡܚܙܐ ܠܝ، ܣܒܒ ܡܪܝܐ ܐܠܗܐ ܟܐ ܡܚܙܐ ܩܐ ܒܪܢܫܐ ܢܝܫܢܩ̈ܐ. ܚܕ ܡܢ ܫܒܒܢ ܡܘܨܠܡܢܝܐ، ܟܠܕܢܝܐ، ܫܡܗ ܪܝܐܨ ܝܗܘܐ ܚܕ ܡܢ ܐܢܝ. ܫܩܠ ܠܗ ܩܘܪܒܢܐ ܩܕܡܝܐ، ܘܚܙܐ ܠܝ ܠܒܫ ܠܗ ܓܘܠ̈ܐ ܚܘܪ̈ܐ ܣܘܕܢ̈ܐ، ܐܬܐ ܠܗ ܠܒܝܬܐ ܘܐܢܫ̈ܐ ܐܬܐ ܠܗܘܢ ܟܣܠܗ ܘܩܫ̈ܐ ܘܚܬܡܐ. ܐܡܝܪܝ ܩܐ ܝܡܝ ܘܡܘܕܝ ܝܠܗ ܗܕܐ؟ ܐܡܝܪܗ ܐܗܐ ܩܘܪܒܢܐ ܩܕܡܝܐ. ܐܡܝܪܝ ܩܡܘ ܐܢܐ ܠܐ ܥܒܕܢ ܗܕܟ؟ ܐܡܝܪܗ ܩܬܝ ܗܝܟ ܝܢܐ ܫܢܬܐ ܥܒܪܗ ܫܢܬܐ ܕܐܬܝܐ. ܐܝܬ ܫܢܬܐ ܕܒܬܪ ܡܢܗ، ܫܢܬܐ 61، ܩܡ ܠܒܠܐ ܠܝ ܝܡܝ، ܣܒܒ ܩܐ ܝܪܚܐ ܕ4 ܘ5 ܟܐ ܗܘܐ، ܟܐ ܡܟܬܒܝ ܗܘܘ ܫܡܐ ܩܐ ܚܕ ܝܪܚܐ ܟܐ ܗܘܝ ܡܠܦܢܐ ܡܫܝܚܝܐ، ܚܪܬܐ ܟܐ ܥܒܕܝ ܗܘܘ ܐܝܟ ܕܪܒܐ ܡܢܘܟܘܢ ܒܠܟܐ ܚܙܝ ܠܗ. ܗܝ ܥܕܢܐ ܐܢܐ ܝܘܢ ܟܠܣ ܕ6 ابتدائية، ܘܚܫ ܠܝ ܩܡ ܠܒܠܐ ܠܝ ܝܡܝ ܩܡ ܡܟܬܒܐ ܠܝ، ܫܘܪܐ ܠܝ ܒܪܚܫܐ ܣܪܝܬܐ ܠܕܐܗܐ ܝܘܠܦܢܐ ܡܫܝܚܝܐ، ܘܒܬܟܪܢ ܪܒܐ ܨܦܝܝ ܝܗܘܐ ܪܒܢܬܐ ܚܬܐ ܡܣܝܪ ܘܪܕܐ ܗܘܪܡܙ ܫܝܫܐ ܐܠܩܘܫܢܝܬܐ. ܐܝܢܝ ܝܗܘܐ ܟܐ ܡܠܦܐ ܗܘܐ ܠܢ. ܒܙܘܕܐ ܡܢ ܕܗܝ ܒܟܬܐ، ܡܢ ܕܗܝ ܒܪܬܐ، ܡܢ ܕܗܝ ܒܬܘܠܬܐ، ܠܦ ܠܝ ܪܒܐ، ܘܪܒܐ ܓܗ̈ܐ ܕܡܥ̈ܐ ܕܥܝܢܝ ܟܐ ܨܠܝ ܗܘܘ ܐܝܡܢ ܫܡܥܢ ܗܘܐ ܗܡܙܘܡܐ ܝܗܘܐ ܒܘܬ ܡܪܢ ܝܫܘܥ ܡܫܝܚܐ ܘܡܪܬܝ ܡܪܝܡ ܘܡܫܝܚܐ ܙܥܘܪܐ ܘܠܚܘܬܡܐ. ܫܘܪܐ ܠܗ ܥܒܪܐ ܓܘ ܠܒܝ ܐܗܐ ܡܢܕܝ، ܟܕ ܠܝܬ ܗܘܐ ܒܕܘܙܘܬܐ ܠܐ ܝܘܢ ܗܘܐ ܫܡܝܥܐ ܓܘ ܒܝܬܘܬܝ. ܘܪܒܐ ܩܡ ܡܚܒܢ ܐܗܐ ܐܘܪܚܐ، ܘܫܘܪܐ ܠܝ ܒܪܚܫܐ، ܘܫܩܠ ܠܝ ܩܘܪܒܢܐ ܩܕܡܝܐ، ܘܒܬܟܪܢ ܐܬܐ ܠܗ ܩܫܐ ܟܣܠܢ ܐܡܝܪܗ ܩܬܝ ܐܢܬ ܩܪܝܐ ܣܘܪܬ ܠܐ؟ ܐܡܝܪܝ ܗܐ، ܐܢܐ ܩܪܝܢ ܓܘ ܡܕܪܫܬܐ ܐܬܘܪܝܬܐ. ܐܡܝܪܗ ܒܣ ܐܢܬ ܕܐܕܝܐ ܩܝܛܐ ܗܘܝܐ، ܐܡܝܪܗ ܐܢܬ ܕܩܝܛܐ ܩܕ ܝܠܦܬ ܒܘܫ ܙܘܕܐ ܘܡܠܦܬ ܙܐ ܩܐ ܕܐܢܝ ܙܥܘܪ̈ܐ، ܣܒܒ ܐܚܢܢ ܕܘܪܬܐ ܐܝܬܠܢ ܕܠܫܢܐ ܘܕܝܘܠܦܢܐ ܡܫܝܚܝܐ ܟܠܗ ܩܝܛܐ. ܐܡܝܪܗ ܚܙܚ ܩܠܘܟ ܒܣܝܡܐ، ܐܡܝܪܗ ܚܙܚ ܡܘܪܢ ܚܕ ܝܠܝܠܝ ܝܠܝܠܝ، ܐܬܟܪܬ ܩܬܝ. ܐܡܝܪܗ ܚܙܚ ܡܘܪܢ ܚܕ ܝܠܝܠܝ، ܩܠܘܟ ܒܣܝܡܐ ܝܠܗ ܡܒܝܘܢܐ، ܩܡܘ ܠܐ ܦܝܫܬ ܫܡܫܐ ܘܠܚܘܬܡܐ. ܐܡܝܪܝ ܒܚܝܠܐ ܕܐܠܗܐ. ܐܝܬ ܫܘܪܐ ܠܝ ܒܪܚܫܐ ܠܐ ܡܪܝܚܢ، ܫܘܪܐ ܠܝ ܒܪܚܫܐ ܩܝܛܐ، ܘܗܝ ܥܕܢܐ ܙܐ ܚܕ ܩܫܐ ܚܕܬܐ ܦܝܫ ܠܗ ܣܝܡܐ، ܦܘܪܩܐ ܗܘܐ ܡܕܪܫܬܐ ܕܦܪܢܣܝ̈ܐ ܕܐܝܬ ܗܘܐ ܓܘ ܡܘܨܠ ܒܩܫܘܬܐ، ܘܐܬܐ ܠܗ ܠܟܪܟܘܟ، ܝܗܘܐ ܩܫܐ ܣܛܝܦܢ ܪܒܢ. ܐܘܢ ܙܐ ܝܠܗ ܡܠܦܢܝ ܘܪܒܐ ܐܝܬ ܠܝ ܐܝܩܪܐ ܩܐ ܕܝܗ. ܐܘܦ ܐܘܢ ܒܝܕ ܐܢܝ ܗܡܙܡܝܬ̈ܐ ܒܣܝܡ̈ܐ ܘܟܐ ܡܠܦ ܗܘܐ ܠܢ ܪܒܐ، ܝܐ ܐܣܟܘܠܝ̈ܐ ܝܘܚ ܗܘܐ، ܒܠܟܐ 70، 80 ܐܣܟܘܠܝ̈ܐ ܝܘܚ ܗܘܐ، ܡܠܦ ܗܘܐ ܠܢ، ܗܡܙܡ ܗܘܐ ܩܬܢ ܒܘܬ ܡܪܢ ܝܫܘܥ ܡܫܝܚܐ، ܡܚܙܐ ܗܘܐ ܠܢ slides، ܣܠܝܕ̈ܐ، diapositiv، ܐܝܬ ܗܘܐ ܠܗ ܚܕ ܣܘܪܬܐ، فانوس سحري ܟܐ ܬܢܚ ܗܘܐ، ܡܚܙܐ ܗܘܐ ܠܢ ܗܕܟܐ ܫܟܠܐ ܘܐܢܐ ܪܒܐ ܣܘܕܝ ܟܐ ܐܬܝ ܗܘܐ. ܫܘܪܐ ܠܝ ܡܚܘܒܐ ܐܗܐ ܐܘܪܚܐ، ܡܚܘܒܐ ܡܪܢ ܝܫܘܥ ܡܫܝܚܐ. ܘܐܘܢ ܙܐ ܗܘܐ ܠܝ ܪܒܐ، ܝܠܗ ܚܒܪܐ ܡܢܝ ܘܩܡ ܗܕܐ ܠܝ ܪܒܐ ܗܘ ܐܢܫܐ ܒܙܘܕܐ. ܘܟܠܐ ܠܗ ܥܡܝ ܓܘ ܪܒܐ ܡܢ ܡܢ ܟܬܘܢܝܬ̈ܐ ܕܚܙܝܐ ܠܝ ܡܢ ܡܢܚܐ ܕܒܒܝ. ܣܒܒ ܡܢܚܐ ܕܒܒܝ ܗܘܐ ܠܗ ܕܪܩܘܒܠ. ܠܐ ܫܒܩ ܠܗ، ܠܐ ܫܒܩ ܗܘܐ ܠܝ ܐܙܠܢ ܥܘܡܪܐ. ܡܢ ܓܢܒܐ ܕܟܐ ܐܙܠܢ ܥܘܡܪܐ، ܒܣܪ ܟܐ ܐܙܠܢ ܥܘܡܪܐ. ܗܘ ܒܥܝ ܗܘܐ ܠܝ ܗܘܢ ܗܘܐ ܚܕ ܐܢܫܐ ܘܕܝܦܐ ܟܬܢܝ ܗܘܐ، ܡܘܪܢ ܓܘ ܕܐܢ جامعات ܒܘܫ ܐܝܬܢ ܥܠܝܐ ܓܘ ܕܘܢܝܐ ܘܩܪܝ ܘܐܢܐ ܩܫܘܬܐ ܠܐ ܡܐܟܠܐ ܠܘܟ ܠܚܡܐ. ܣܒܒ ܫܘܪܐ ܠܝ ܐܢܐ ܡܚܘܒܐ ܩܕ ܗܘܢ ܩܫܐ، ܘܩܕܡܝܐ ܦܬܚ ܠܗ ܐܗܐ ܐܢܐ ܩܬܝ ܝܗܘܐ ܡܛܪܢ ܡܪܝ ܪܘܦܐܝܠ ܪܒܢ، ܒܠܟܐ ܚܕܟܡܐ ܡܢܘܟܘܢ ܝܕܥܝ ܠܗ. ܚܕ ܝܘܡܐ ܟܕ ܐܚܢܢ ܓܘ ܨܠܘܬܐ ܕܪܡܫܐ ܝܘܚ ܗܘܐ، ܐܣܟܘܠܝܐ ܕܩܝܛܐ ܕܝܘܚ ܗܘܐ ܒܩܪܝܐ ܩܕܡܬܐ ܩܪܚ ܗܘܐ، ܥܨܪܬܐ ܐܙܠܚ ܗܘܐ ܨܠܘܬܐ ܕܪܡܫܐ، ܚܕܟܡܐ ܓܗ̈ܐ ܟܐ ܐܬܝ ܗܘܐ ܐܘܦ ܐܘܢ ܐܦܣܩܘܦܐ، ܡܢ ܒܬܪ ܦܠܛ ܠܗ ܡܢ ܨܠܘܬܐ 43 ܐܣܟܘܠܝܐ ܝܘܚ ܗܘܐ ܓܘ ܕܪܬܐ ܕܥܘܡܪܐ، ܩܡ ܩܪܝ ܠܝ، ܠܐ ܝܕܥܝ ܗܘܐ ܠܫܢܐ ܣܘܪܝܬ، ܠܫܢܐ ܥܪܒܝ ܗܡܙܡ ܗܘܐ، ܐܦܢ ܐܘܢ ܐܨܠܗ ܝܗܘܐ ܬܠܐ ܓܘ ܬܘܪܟܝܐ، ܐܝܢܐ ܡܢ ܣܒܒ ܦܠܫܐ ܩܕܡܝܐ ܟܠܦܬܘܬܝ ܝܗܘܐ ܚܝܐ ܗܘܐ ܓܘ ܡܘܨܠ، ܦܩܝܡܐ ܝܗܘܐ ܓܘ ܡܘܨܠ، ܠܫܢܐ ܥܪܒܝ ܝܕܥܝ ܗܘܐ. ܐܡܝܪܗ ܩܬܝ ܐܢܬ ܒܪܘܢ ܡܢܝ؟ ܐܡܝܪܝ ܒܪܘܢ ܦܠܢ ܟܣ. ܐܡܝܪܗ ܩܬܝ ܐܢܬ ܠܐ ܒܥܝܬ ܦܝܫܬ ܩܫܐ؟ ܐܡܝܪܝ ܗܐ ܒܥܝܢ ܦܝܫܢ ܩܫܐ ܐܝܢܐ ܠܐ ܗܘܝܐ. ܐܡܝܪܗ ܩܬܝ ܩܡܘ ܠܐ ܗܘܝܐ؟ ܐܡܝܪܝ ܒܒܝ ܠܐ ܩܒܠ. ܐܡܝܪܗ ܩܐ ܩܫܐ ܕܝܗ ܕܝܬܢ ܝܕܥ؟ ܐܡܝܪܗ ܝܕܥܬ ܠܗ ܒܒܐ؟ ܐܡܝܪܗ ܗܐ ܝܕܥܢ ܒܒܐ ܪܒܐ ܩܫܝܐ ܝܠܗ. ܐܡܝܪܗ ܣܦܪ ܩܘܕܡܐ ܐܙܠ ܟܣܠܗ ܐܡܪܬ ܠܗ ܩܐ ܒܒܘܟ ܒܥܝ ܫܕܪܚ ܠܗ ܠܕܗܝ ܡܕܪܫܬܐ ܕܗܘܐ ܓܘ ܡܘܨܠ ܦܐܫ ܩܫܐ. ܐܬܐ ܠܝ ܝܘܡܐ ܬܪܝ ܩܫܐ ܟܣܠܢ، ܘܗܠܒܬ ܐܢܐ ܙܕܥ ܠܝ ܗܡܙܡܢ ܒܕܐܗܐ ܫܘܠܐ ܓܘ ܒܝܬܐ. ܐܬܐ ܠܝ ܝܘܡܐ ܬܪܝ ܘܚܫ ܠܝ ܩܪܝ ܠܝ ܒܒܝ، ܣܒܒ ܒܒܝ ܐܝܬ ܗܘܐ ܠܗ ܣܟܪܒܚܢܐ ܩܘܪܒܐ ܕܒܝܬܢ ܝܗܘܐ، ܣܟܪܘܬܐ ܐܝܬ ܗܘܐ ܠܗ. ܩܪܝ ܠܝ ܐܡܝܪܝ ܩܫܐ ܒܥܝܘܟ. ܐܡܝܪܗ ܩܫܐ ܡܘ ܒܥܝ ܡܢܝ؟ ܐܡܝܪܝ ܠܐ. ܐܢܐ ܙܕܥ ܠܝ ܐܡܪܢ. ܐܬܐ ܠܗ ܚܪܬܐ ܗܘ ܩܫܐ ܝܕܥ ܗܘܐ ܠܫܢܐ ܬܘܪܟܡܢܝܐ، ܣܒܒ ܒܒܝ ܝܕܥ ܗܘܐ ܠܫܢܐ ܬܘܪܟܡܢܝܐ، ܠܫܢܐ ܕܥܪܒܝ ܠܐ ܡܚܒ ܗܘܐ ܠܗ، ܠܐ ܝܕܥ ܗܘܐ ܠܫܢܐ ܕܥܪܒܝ، ܠܫܢܐ ܬܘܪܟܡܢܝܐ ܝܕܥ ܗܘܐ ܘܠܫܢܐ ܕܣܘܪܝܬ ܕܝܢ ܚܕܟܡܐ English، ܣܒܒ ܦܠܝܚܐ ܝܗܘܐ ܡܢ English. ܐܘܟܝ، ܐܡܝܪܗ ܩܬܗ ܩܫܐ، ܐܡܝܪܗ ܡܛܪܢ ܝܗܒܝ ܠܗ ܫܠܡܐ. ܐܡܝܪܗ ܗܐ ܒܣܝܡܐ، ܦܠܢ ܡܛܪܢ، ܐܢܐ ܝܕܥܢ ܚܘܫ ܐܢܫܐ ܝܠܗ ܡܛܪܢ. ܐܡܝܪܗ ܣܒܒ ܙܒܝܢܐ ܝܠܗ ܡܢܝ ܦܪܙܠܐ ܒܬܚܪܢ ܐܝܓܗ ܕܝܗܘܐ ܒܢܝܐ ܡܛܪܢܝܐ ܓܘ ܡܛܪܢ ܚܢܐ. ܐܡܝܪܗ ܩܬܗ، ܗܕܟܐ ܐܡܪܐ ܝܠܗ ܡܛܪܢ ܝܗܒܝ ܫܠܡܐ، ܐܡܪܐ ܒܪܘܢܘܟ ܗܕܟܐ ܒܥܝܚ ܩܕ ܠܒܠܚ ܠܗ، ܫܩܠܚ ܠܗ ܡܢܘܟܘܢ ܡܬܚ ܓܘ ܡܕܪܫܬܐ ܗܘܐ ܩܫܐ. ܐܡܝܪܗ ܩܬܗ ܚܙܝܬ ܗܢܘܟ ܝܗܒܬ ܪܒܐ ܫܠܡܐ ܩܐ ܡܛܪܢ ܘܬܢܝܬ ܠܗ ܐܗܐ ܫܘܠܐ ܠܐ ܗܘܐ، ܫܒܩ ܠܗ ܐܗܐ ܫܘܠܐ. ܠܐ ܗܘܐ. ܐܡܝܪܗ ܩܡܘ ܟܡܐ ܕܒܘܪ ܓܘܪܒ ܠܗ ܡܢܗ؟ ܐܡܝܪܗ ܠܐ ܐܕܝܐ. ܐܡܝܪܗ ܒܨܪܬܐ ܐܕܝܐ ܠܐ. المهم، ܠܐ ܡܪܝܚܢܐ، ܗܘܐ ܠܝ class 7 ܝܥܢܝ ܚܕ متوسطة، ܘܚܫ ܠܝ ܠܩܡܘ ܟܐ ܐܙܠܢ ܗܘܐ ܠܥܘܡܪܐ ܡܢ ܓܢܒܐ، ܣܒܒ ܗܡܫܐ ܐܬܝܐ ܥܘܡܪܐ ܠܐ ܡܐܟܠ ܠܘܟ ܠܚܡܐ، ܠܐ ܐܙܠܬ ܥܘܡܪܐ. ܘܐܚܘܢܘ̈ܬܝ ܗܝܟ ܚܕ ܡܢܝܗܝ ܠܐ ܐܙܠ ܥܘܡܪܐ. ܐܢܐ ܡܢ ܓܢܒܐ ܟܐ ܐܙܠܢ ܗܘܐ ܥܘܡܪܐ. ܘܒܥܝܢ ܗܘܐ ܦܝܫܢ ܗܘܐ ܩܫܐ ܗܠ ܕܦܘܪܩ ܠܝ class 9، 3 متوسطة، ܚܕ ܝܘܡܐ ܝܬܝܒܐ ܝܗܘܐ، ܟܠ ܝܘܡ ܝܬܝܒܐ، ܡܬܝ ܗܘܐ ܠܗ ܦܝܟܘ ܡܓܪܒܐ ܡܢ ܒܒܘ̈ܬܢ، ܦܝܟܐ ܕܥܪܩ ܡܬܝ ܗܘܐ ܠܗ ܘܦܬܚ ܗܘܐ راديو ܙܡܪ̈ܝܬܐ ܕܬܘܪܟܝ ܡܢ ܐܣܛܢܒܘܠ، ܡܢ ܐܢܩܪܐ ܫܡܥܝ ܗܘܐ. ܝܬܝܒܐ ܝܗܘܐ ܗܕܟܐ ܒܓܪܫܐ ܓܝܓܪܐ ܘܒܫܬܝܐ ܩܡ ܩܪܝ ܠܝ. ܗܠܒܬ ܩܪܝ ܗܘܐ ܠܝ ܕܢܘ، ܕܢܘ، ܐܝܓܗ ܐܚܢܢ ܪܓܚ ܗܘܐ ܡܢ ܟܠ ܝܘܡ ܒܠܟܐ ܪܒܐ ܡܢܘܟܘܢ. ܚܫ ܠܝ ܟܠܝ ܠܝ ܩܡܘ ܗܕܟܐ، ܟܠܝ ܠܝ ܗܕܟܐ ܓܪܫܐ ܓܝܓܪܐ ܘܬܚܡܢ ܚܕܟܡܐ، ܐܡܝܪܗ ܩܬܝ ܒܪܘܢܝ ܗܠܐ ܒܥܝܬ ܦܝܫܬ ܩܫܐ؟ ܐܢܐ ܕܚܙܘܬ ܝܙܕ ܐܡܪܝ ܗܐ. ܐܢ ܩܒܠܬ. ܐܡܝܪܗ ܐܘܟܝ. ܚܕܟܡܐ ܬܚܡܢ ܐܡܝܪܗ ܐܘܟܝ، ܪܒܐ ܨܦܝܝ. ܡܨܬ ܦܝܫܬ ܩܫܐ. ܐܝ ܪܒܐ ܚܕܝ ܠܝ ܐܢܐ ܘܠܐ ܚܘܬܡܐ ܘܚܫ ܠܗ ܩܡ ܡܣܠܐ. ܐܓܗ ܡܘ ܓܒܐ ܐܚܪܢܐ ܡܛܪܢ ܫܘܚܠܦ ܠܗ ܚܝܠܗ. ܐܡܝܪܗ ܠܐ، ܠܐ ܫܕܪܢܘܟ ܠܡܘܨܠ، ܕܐܝܐ ܡܕܪܫܬܐ. ܩܪܝ ܘܦܪܘܩ ܠܗ ܐܘܦ إعدادية ܕܝܘܟ، ܚܪܬܐ ܒܫܕܪܢܘܟ ܪܘܡܐ ܚܪܝܫܐ ܬܡܐ ܩܪܝ. ܗܘܐ ܠܗ ܗܕܟܐ ܠܐ ܒܥܝܢ ܡܪܝܚܢܐ، ܫܟܝܪܐ ܫܡܐ ܕܡܪܝܐ ܐܠܗܐ، ܩܡ ܗܘܝ ܠܝ ܝܘܠܦܢܐ ܦܪܝܫܐ ܘܓܘ ܪܘܡܐ ܗܠܒܬ ܠܦ ܠܝ ܪܒܐ ܡܢܕܝܢ̈ܐ، ܠܐ ܐܚܟܝ ܩܝܛܐ ܣܬܘܐ ܟܐ ܩܪܢ ܗܘܐ، ܩܕܡܬܐ ܩܪܚ ܗܘܐ، ܐܢ ܕܪܫܐ ܕܐܝܬ ܗܘܐ ܦܝܠܣܘܦܝܐ 3 ܫܢ̈ܐ ܘܬܐܘܠܘܓܝܐ 3 ܫܢ̈ܐ، ܥܨܪܬܐ ܕܟܐ ܐܙܠܢ ܗܘܐ ܫܩܠܢ ܗܘܐ ܚܕܟܡܐ ܕܪ̈ܣܐ ܕܠܫܢܐ ܦܪܢܣܝܐ، ܠܫܢܐ ܓܪܡܢܝܐ، ܠܫܢܐ ܠܬܝܢܝܐ، ܡܚܒܢ ܗܘܐ ܪܒܐ ܠܫܢܐ ܩܪܢ ܗܘܐ ܘܩܝܛܐ ܙܐ، ܡܢ ܓܒܐ ܕܐܙܠܢ ܗܘܐ ܡܢܝܚܢ ܗܘܐ ܟܐ ܐܙܠܢ ܗܘܐ ܬܪܝ ܓܗ̈ܐ ܬܠܬ ܓܗ̈ܐ ܚܫܢ ܦܪܝܣ ܩܪܝܢ، ܥܒܝܪܢ ܬܡܐ ܩܪܝܢ ܓܘ معهد ܐܝܬ ܗܘܐ ܕܩܝܛܐ، ܠܫܢܐ ܦܪܢܣܝܐ، ܘܓܘ جامعة سوربون ܕܚܫܝܬܐ ܩܪܝܐ ܝܘܢ ܚܕ ܩܝܛܐ، ܕܪܬܐ ܕܩܝܛܐ ܕܠܫܢܐ ܦܪܢܣܝܐ. ܗܪ ܗܕܟ ܙܐ ܬܪܝ ܓܗ̈ܐ ܚܫܢ ܠܓܪܡܢ، ܩܪܝܢ ܓܘ Goethe-Institut ܠܫܢܐ ܓܪܡܢܝܐ، ܡܚܒܢ ܗܘܐ ܚܕ ܡܢܕܝܢ̈ܐ. ܡܘܪܝ ܥܕܢܝ ܪܒܐ ܒܥܝ ܠܝ ܩܕ ܝܠܦܢ ܗܘܐ ܦܪ̈ܝܫܐ ܦܪ̈ܝܫܐ ܡܢܕܝܢ̈ܐ. ܫܟܝܪܐ ܫܡܐ ܕܐܠܗܐ، ܚܪܬܐ ܒܬܪ ܦܪܩ ܠܝ، ܘܦܛܪܝܪܟܐ ܦܘܠܘܣ ܫܝܚܘ ܕܟܠܕܢܝܐ، ܐܠܗܐ ܡܢܚ ܠܗ ܒܢܘܪܬܐ ܕܦܪܕܝܣܐ ܗܘܐ، ܗܘ ܙܐ ܐܬܐ ܠܗ ܚܕ ܓܗܐ ܟܣܠܝ ܐܡܝܪܗ ܒܬܪ ܦܪܩܬ ܐܢ ܐܫܬܐ ܫܢ̈ܐ ܕܝܢܐ أساس ܬܠܬ ܫܢ̈ܐ ܦܝܠܣܘܦܝܐ، ܬܠܬ ܫܢ̈ܐ ܬܐܘܠܘܓܝܐ، ܘܫܩܠܬ شهادة بكالوريوس ܘليسانس ܓܘ ܦܝܠܣܘܦܝܐ ܘبكالوريوس ܓܘ ܬܐܘܠܘܓܝܐ. ܠܐ ܫܩܘܠ دكتوراه، ܠܐ ܥܒܕ دكتوراه. ܣܒܒ ܗܝ دكتوراه ܐܡܪܝ شهادة ܗܝܟ ܦܝܕܐ ܠܝܬ ܠܗ ܩܬܢ ܓܘ عراق. ܐܝܢܐ ܟܕ ܐܢܬ ܐܝܬܠܘܟ ܩܪܛܝܣܐ ثانوية، إعدادية، ܐܝܢܐ ܐܢܐ ܗܘ ܙܒܢܐ ܗܘ ܝܚܝܕܝܐ ܐܣܟܘܠܝܐ ܓܘ ܥܕܬܐ ܕܟܠܕܢܝ̈ܐ، ܐܣܟܘܠܝܐ ܕܥܕܬܐ، ܕܝܗܘܐ ܦܘܪܩܐ ثانوية، ܬܘܐ شهادة ثانوية ܕܚܘܟܡܐ. ܐܚܪܢܐ ܟܠ ܙܥܘܪ̈ܐ ܥܒܪܝ ܗܘܘ ܓܘ ܕܗܝ مدرسة الكهنة. ܬܡܪ ܟܕ ܐܝܬܠܘܟ ܐܝܐ ܐܢܬ ܕܘܪ ܘܣܡܟ ܠܘܟ ܚܫܐ ܓܘ عراق ܬܡܐ ܘܦܝܫܬ ܗܡ ܡܩܪܝܢܐ ܓܘ مدرسة الكهنة ܕܐܝܬ ܗܘܐ ܠܢ ܓܘ ܕܘܪܐ ܟܠܕܢܝ̈ܐ، ܗܪ ܒܗܝ ܥܕܢܐ ܙܐ ܩܪܬ ܓܘ جامعة مستنصرية ܐܝܬ ܗܘܐ، ܫܩܘܠ ܠܘܟ ܐܘܦ شهادة الجامعة المستنصرية ܓܘ ܡܘܕ ܡܢܕܝ ܕܒܥܝܬ، ܩܕ ܦܝܫܬ ܡܫܬܐܠܢܐ ܕمدرسة ܕܐܝܬܠܢ ܓܘ عراق. ܣܒܒ ܦܛܪܝܪܟܘܬܐ ܕܟܠܕܝ̈ܐ ܒܗܘ ܙܒܢܐ ܐܝܟ ܪܒܐ ܡܢ ܥܕܬ̈ܐ ܐܚܪ̈ܢܐ ܐܝܬ ܗܘܐ ܠܗܘܢ ܡܕܪ̈ܫܝܬܐ private، أهلية، مدارس أهلية، ܡܢ ابتدائية ومتوسطة ܘثانوية. ܦܐܡܪ ܩܕ ܦܝܫܬ ܐܢܬ مسؤول، ܗܘܝ ܠܘܟ شهادة جامعية، ܡܨܬ ܫܩܠܬ ܠܗ ܐܗܐ مسؤولية. ܗܘܐ ܠܗ ܒܦܐ ܨܠܘܢܐ ܕܪܝ ܦܝܫ ܠܝ ܣܝܡܐ ܦܝܫ ܠܝ ܬܡܐ. ܐܝܢܐ ܚܪܬܐ ܐܝܟ ܗܡܫܐ ܗܘܝܬܐ ܝܠܗ ܐܝܐ ܩܬܝ، ܐܢܐ ܡܢ ܦܛܪܝܪܟܐ ܢܦܠܢ ܠܚܕܕܐ ܩܐ ܒܘܬ ܡܘ، ܒܘܬ ܚܛܪ ܐܘܦ ܬܡܐ ܒܘܬ ܚܛܪ ܥܠܝܡ̈ܐ. ܐܢ ܥܠܝܡ̈ܐ ܕܝܗܘܘ ܓܘ مدرسة الكهنة، ܠܐ، ܠܒܝ ܠܐ ܗܘܐ ܠܝ ܕܚܙܢ ܦܝܫܐ ܝܗܘܐ ܗܕܟܐ ܥܒܝܕܐ معاملة ܐܝܟ ܕܩܡ 200 ܫܢ̈ܐ ܡܣܟܢ̈ܐ. ܦܐܢܐ ܕܒܩ ܠܝ ܚܨܝ ܚܕܟܡܐ ܗܘܝܢ ܠܐܟܐ ܬܡܐ ܘܠܐ ܩܒܝܠܐ ܝܠܗ، ܢܦܠܢ ܠܚܕܕܐ ܐܢܐ ܦܛܪܝܪܟܐ ܐܡܪܝ ܐܢܐ ܠܐ ܡܨܢ، ܐܡܪܝ ܠܐ، ܓܪܓ ܗܕܟܐ ܥܒܕ، ܐܡܪܝ ܐܢܐ ܠܐ ܡܨܢ ܐܗܐ ܫܘܠܐ. ܐܢܐ ܓܢܝ ܓܘ ܒܝܬܘܬܝ ܩܝܡܐ ܠܐ ܩܝܡܐ ܒܝܕ ܦܨܠܐ ܐܝܟ عبودية ܗܘܐ ܐܝܟ ܐܢܐ، ܐܝܢܐ ܓܪܓ ܐܢܫܐ ܚܐܪܐ ܗܘܐ، ܓܪܓ ܐܢܫܐ ܒܚܐܪܘܬܐ، بقناعة ܕܝܗ ܗܘܐ ܚܕ ܫܘܠܐ. ܓܪܓ ܦܫܩܚ ܠܗ ܩܬܗ، ܠܐ ܐܡܪܚ ܠܐ ܗܘܝܐ ܗܕܟܐ ܥܒܕܝܬܘܢ، ܠܐ ܗܘܝܐ ܗܕܟܐ ܥܒܕܝܬܘܢ، ܠܐ ܗܘܝܐ ܗܕܟܐ ܡܢܕܝ. ܐܝܢܐ ܓܪܓ ܦܫܩܚ ܟܠ ܡܢܕܝ ܩܬܗ. ܐܡܪܝ ܠܐ ܐܚܢܢ ܠܐ، ܐܡܪܝ ܠܐ ܗܕܟܐ ܝܠܗ ܒܐܡܪܐ ܐܘܦ ܥܕܬܐ ܕكاثوليك ܓܘ ܕܗܘ دستور التربية الكاثوليكية ܕܟܢܘܫܝܐ ܣܘܢܗܕܝܩܝܐ ܦܬܝܩܢܝܐ ܬܪܝ ܒܐܡܪܐ ܝܠܗ ܗܕܟܐ. ܐܡܪܝ ܐܚܢܢ ܠܝܬ ܠܢ ܫܘܠܐ ܡܢ ܕܐܢܝ، ܐܚܢܢ ܡܕܢܚܝ̈ܐ ܝܘܚ. ܐܡܪܝ ܠܐ ܗܘܝܐ ܠܐܟܐ ܓܪܓ. مهم ܐܗܐ ܠܐ ܗܘܐ ܠܗ، ܠܐ ܚܫܢ ܠܗ ܩܕܡܐ ܘܫܒܩ ܠܝ ܐܝܢ. ܥܒܕ ܠܗܘܢ إضراب ܝܠ̈ܐ ܬܡܐ، 17 ܝܠ̈ܐ ܓܘܪ̈ܐ ܦܠܛ ܠܗܘܢ ܡܢ مدرسة الكهنة. ܘܟܡܐ ܕܓܘܪܒ ܠܝ ܐܢܐ ܘܩܫ̈ܐ ܐܚܪ̈ܢܐ ܓܘ ܒܓܕܕ ܩܕ ܕܥܪܝ، ܐܡܪܝ ܠܐ، ܠܐ ܕܥܪܚ، ܠܐ ܡܕܥܪܝ، ܐܡܪܝ ܐܢܐ ܓܢܝ ܠܐ ܕܥܪܢ ܣܒܒ ܗܘܐ ܠܗ ܗܕܟܐ، ܝܥܢܝ ܐܡܪܐ ܡܢ ܫܘܪܝܐ ܩܡ ܗܘܐ ܠܝ ܐܗܐ. ܣܒܒ ܫܩܝܠܢ ܗܘܐ ܩܐ ܓܢܝ ܘܒܥܝܢ ܚܬܡܢ، ܫܩܝܠܢ ܗܘܐ ܩܐ ܓܢܝ ܐܢܝ ܓܪ̈ܓܐ ܡܗܕܝܢ̈ܐ ܡܢ ܗܡܙܡܢ ܕܡܪܢ ܝܫܘܥ ܡܫܝܚܐ ܘܡܢ ܦܘܠܘܣ ܫܠܝܚܐ ܘܐܘܦ ܙܐ ܡܢ ܡܪܝ ܐܦܪܝܡ ܫܡܫܐ ܪܒܐ، ܡܪܝ ܐܦܪܝܡ ܫܡܫܐ ܪܒܐ، ܡܪܝ ܐܦܪܝܡ ܡܠܦܢܐ ܪܒܐ ܕܝܗܘܐ ܫܡܫܐ. ܡܪܢ ܝܫܘܥ، ܓܪ̈ܓܐ ܕܡܪܢ ܝܫܘܥ ܡܫܝܚܐ ܕܝܗܘܐ ܡܗܕܝܢ̈ܐ دليل ܠܝܬܪܘܬ ܩܬܝ ܝܗܘܐ، ܡܢ ܡܬܝ 20:25، 28 ܒܐܡܪܐ ܝܠܗ: ܐܝܢܐ ܝܫܘܥ ܩܪܝܐ ܠܗ ܬܠܡܝ̈ܕܗ ܘܐܡܝܪܗ: ܟܐ ܝܕܥܝܬܘܢ ܕܪ̈ܫܢܐ ܕܐܡܘ̈ܬܐ ܡܪ̈ܘܬܐ ܝܢܐ، ܘܓܘܪ̈ܢܝܗܝ ܟܐ ܥܒܕܝ ܫܘܠܛܢܐ ܥܠܝܗܝ. ܐܝܢܐ ܐܗܐ ܡܢܕܝ ܠܐ ܗܘܐ ܓܘܘܟܘܢ. ܐܠܐ ܡܢ ܕܒܥܐ ܗܘܐ ܓܘܪܐ ܓܘܘܟܘܢ، ܗܘܐ ܐܠܘܟܘܢ ܪܓܐ. ܘܡܢ ܕܒܥܐ ܡܢܘܟܘܢ ܗܘܐ ܩܕܡܝܐ، ܗܘܐ ܩܬܘܟܘܢ ܚܠܡܬܟܪ. ܐܢܝ ܝܗܘܐ ܗܘܝܐ ܩܬܝ ܡܢ ܗܕܟ ܠܐ ܒܥܐ ܠܝ ܗܝܟ ܚܕ ܫܘܠܛܢܐ ܘܗܝܟ ܚܕ ܓܘܪܘܬܐ ܠܚܕ ܬܡܐ، ܐܝܢܐ ܐܝܟ ܚܠܡܬܟܪ ܗܘܐ ܠܝ ܡܢ ܝܘܡܐ ܩܕܡܝܐ ܒܕܘܙܘܬܐ ܕܚܝܘܬܝ. ܘܪܒܐ ܓܗ̈ܐ ܐܚܘܢܘ̈ܬܝ ܩܫ̈ܐ ܕܬܢܝ ܕܝܘܚ ܡܢܗ، ܬܢܝ ܕܠܐ ܡܨܠܝ ܠܟ ܗܕܟܐ ܓܢܘܟ، ܠܐ ܗܘܝܐ ܐܢܬ ܓܪܓ ܕܒܩܬ ܠܟ ܚܕܟܐ ܓܢܘܟ، ܓܪܓ ܐܢܐ، ܐܢܐ ܕܐܢܐ ܠܐ، ܐܢܐ ܐܗܐ ܝܠܗ قناعة ܕܝܝ. ܐܘܟܝ. ܘܡܢ ܦܘܠܘܣ ܫܠܝܚܐ ܕܝܗܘܐ ܒܐܡܪܐ: ܐܚܢܢ ܠܐ ܝܘܚ ܡܪ̈ܘܬܐ ܕܗܝܡܢܘܬܘܟܘܢ، ܐܠܐ ܝܘܚ ܚܠܡܬܟܪ̈ܐ ܕܗܝܡܢܘܬܘܟܘܢ. ܘܐܝܢܐ ܓܪܓܐ ܕܡܪܝ ܐܦܪܝܡ ܪܒܐ ܫܡܫܐ ܕܝܠܗ ܒܐܡܪܐ: ܐܠܗܐ ܗܒܠ ܝܘܠܦܢܐ ܠܗܘ ܕܡܚܒ ܝܘܠܦܢܐ، ܘܠܡܠܦܢܐ ܕܡܠܦ ܨܦܝܝ ܥܒܕ ܠܗ ܓܘܪܐ ܒܡܠܟܘܬܘܟ. ܗܘ ܕܡܚܒ ܝܘܠܦܢܐ ܒܗܘܐ ܕܐܝܡ ܟܫܝܪܐ، ܘܗܘ ܕܡܚܒ ܒܛܠܢܐ ܠܐ ܡܨܐ ܕܗܘܐ ܟܫܝܪܐ. ܕܗܒܐ ܩܢܐ ܠܘܟ ܒܟܝܘܠܐ، ܐܝܢܐ ܝܘܠܦܢܐ ܕܠܐ ܟܝܘܠܐ. ܕܗܒܐ ܟܐ ܡܙܝܕ ܐܘܠܨܢܐ، ܘܐܗܐ ܢܝܚܐ ܘܒܘܣܡܐ. ܝܘܠܦܢܐ ܟܐ ܓܕܠ ܟܠܝܠܐ، ܘܡܬܒ ܠܗ ܒܪܫ ܡܚܒܢ̈ܐ. ܟܐ ܡܪܡ ܠܗܘܢ ܡܢ ܣܘܠܬܐ، ܘܡܬܒ ܠܗܘܢ ܥܠ ܛܪܘܢܘܣ ܕܡܠܟܘܬܐ. ܟܬܒ̈ܐ ܗܘܝ ܦܬܘܪܘܟ ܕܡܢܝܗܝ ܣܒܥܬ ܒܘܣܡܐ، ܐܘܦ ܐܢܝ ܗܘܝ ܫܘܝܬܘܟ ܕܕܡܟܬ ܫܢܬܐ ܕܢܝܚܘܬܐ. ܠܐܟܐ ܒܥܝܢ ܩܕܡ ܚܬܡܢ ܛܥܢܢ ܡܢܬܐ ܡܢ ܟܠ ܐܚܘܢܘ̈ܬܝ ܟܗܢ̈ܐ ܘܕܝܢܐ ܐܬܝܐ ܥܕܬܘ̈ܬܐ ܐܚܪ̈ܢܐ. Jag vill tacka er alla, mina kära svenska bröder och systrar som ni är här. Jag är mycket glad att ha er här och tack så mycket för era tal och era ord som jag inte, jag är inte värd för dem. Tack så mycket. Ni har visat mycket kärlek och respekt. Tack och Gud välsigna er alla. وشكرا للنادي العراقي أيضا، لأخونا الذي قابلته كان في سنة يمكن 1997، كان أجرى معي مقابلة في مجلة كان عندهم، يمكن ناسي من زمان هسه. أخونا، أيوة، شكرا، شكرا ناظم، أي أخونا ناظم، شكرا جزيلا على الكلمات الحلوة الجميلة والتي لا أستحقها الحقيقة. ܘܗܘܝܬܘܢ ܒܣܝܡ̈ܐ ܟܠܘܟܘܢ، ܘܙܘܥܐ ܕܝܡܘܩܪܛܝܐ ܗܘ ܕܐܚܢܢ ܓܘ ܕܗܘܟ ܪܒܐ ܦܠܝܚܐ ܝܘܚ ܡܘܕܠܐ، ܗܘ ܕܐܝܡܢ ܕܐܬܐ ܠܗܘܢ ܬܡܐ ܒܕܘܙܘܬܐ ܪܒܐ ܦܠܚ ܠܢ، ܘܐܢܐ ܝܘܢ ܟܗܢܐ ܬܡܐ، ܪܒܐ ܦܠܚ ܠܢ ܡܘܕܠܐ ܩܐ ܨܦܝܘܬܐ ܕܐܗܐ ܡܠܬܢ، ܘܗܘܝ ܒܣܝܡܐ ܐܢܐ ܙܘܥܐ ܒܕܘܙܘܬܐ ܐܢ ܝܠ̈ܐ ܙܘܥܐ ܕܝܗܘܐ ܬܡܐ ܪܒܐ ܝܢܐ ܗܘܝܐ ܩܐ ܒܢܝ̈ ܡܠܬܢ ܒܗܝ ܥܕܢܐ ܬܡܐ. ܘܒܦܪܝܫܘܬܐ ܐܝܡܢ ܕܫܘܬܐܣ ܠܗܘܢ ܐܗܐ ܩܢܛܪܘܢ ܡܪܕܘܬܢܝܐ، ܕܗܘ ܐܢܐ ܪܒܐ ܗܘܐ ܠܝ ܣܢܕܢܐ ܩܬܗ، ܘܗܘܝ ܒܣܝܡܐ ܐܝ ܓܡܥܝܬܐ ܩܕܡܝܬܐ ܫܬܐܣܢܬܐ ܕܐܘܐ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܓܘ ܕܗܘܟ ܩܡ ܝܗܒܝ ܠܗ ܩܬܝ، ܐܢܐ ܗܘܐ ܠܝ ܬܡܐ ܕܝܢ ܗܘܐ ܓܘ ܕܗܝ ܓܡܥܝܬܐ، ܐܝ ܓܡܥܝܬܐ ܡܓܘܓܐ، ܘܦܠܚ ܠܢ ܪܒܐ ܩܐ ܨܦܝܘܬܐ. ܘܐܝܬ ܠܝ ܐܢܐ ܗܠܒܬ ܒܐܘܪܘܬܐ ܟܠ ܓܒܢ ܘܟܠ ܫܘܬܐܣܢ ܡܪܕܘܬܢܝܐ. ܐܚܘܢܝ ܡܝܟܐܝܠ ܡܡܘ ܕܝܠܗ ܦܠܝܚܐ ܪܒܐ ܩܐ ܠܫܢܐ، ܕܝܠܗ ܚܕ ܡܠܫܢܢܐ ܓܘܪܐ، ܐܝܬ ܠܢ ܐܝܩܪܐ. ܘܐܝܬ ܠܝ ܗܝܒܝ ܩܕ ܐܕܝܐ ܡܢ ܒܬܪ ܕܝܘܢ ܡܢܝܘܚܐ ܘܕܐܟܝ ܕܐܡܝܪܗ ܫܡܫܐ ܓܒܪܐܝܠ ܗܘܐ ܒܣܝܡܐ ܦܐܢ ܩܐ ܗܡܙܡܬܗ، ܪܦܘܝܐ ܡܠܝ ܐܗܐ ܛܥܢܐ ܩܕ ܡܨܢ ܒܘܫ ܙܘܕܐ ܦܠܚܢ ܐܘܦ ܐܢܐ ܩܐ ܠܫܢܐ، ܩܐ ܡܪܕܘܬܢ ܐܬܘܪܝܬܐ، ܩܐ ܠܫܢܐ ܐܬܘܪܝܐ ܣܘܪܝܝܐ، ܠܝܬ ܬܦܘܬ، ܐܚܘܢܘ̈ܬܢ ܟܠܕܝ̈ܐ، ܐܚܘܢܘ̈ܬܢ ܣܘܪ̈ܝܢܝܐ، ܟܠܢ ܐܝܬ ܠܢ ܚܕ ܠܫܢܐ، ܘܐܝܬ ܠܢ ܐܝܢܐ ܠܥܙ̈ܐ، dialekter ܦܪ̈ܝܫܐ ܦܪ̈ܝܫܐ، ܟܠ ܚܕ ܡܢܢ ܦܠܚ ܩܐ ܕܗܘ ܠܥܙܐ ܕܓܢܗ، ܐܝܢܐ ܓܪܓ ܝܕܥܚ ܐܚܢܢ ܟܠܢ ܝܘܚ ܐܚܘܢܘ̈ܬܐ، ܘܐܠܗܐ ܡܙܝܕ ܚܘܒܐ، ܘܗܘܝܬܘܢ ܒܣܝܡ̈ܐ ܟܠܘܟܘܢ. ܐܕܝܐ ܩܐ ܚܬܡܬܐ، ܐܝܢܐ ܠܐ ܝܠܗ ܚܬܡܬܐ، ܪܒܝ ܩܫܐ ܒܬ ܦܪܡ ܠܗ ܟܝܟܐ ܕܡܘܠܕܐ ܕ65 ܫܢ̈ܐ. ܐܕܝܐ ܬܡܡ 65 ܫܢ̈ܐ. ܥܡ ܗܝܟ ܚܕ ܠܐ ܩܐܡ ܠܐܟܐ، ܙܚܡܬ ܠܐ ܗܘܝܐ، ܘܗܕܟ ܠܐ ܒܬ ܒܥܝܬ. ܗܝܟ ܚܕ ܠܐ ܩܐܡ، ܝܥܢܝ ܒܥܝܬܘܢ ܟܠܝܬܘܢ ܡܚܝܬܘܢ ܨܦܝ ܚܕ ܡܢܕܝ ܐܚܪܢܐ، لأن الموسيقى ܒܬ ܙܡܪܝ ܠܗ. ܩܒܠ ܪܒܝ. ܒܣܝܡܐ ܣܡܝܪ، ܣܡܝܪ ܓܪܓ، ܕܐܗܐ ܐܘܡܬܐ ܕܝܗܒܠ ܠܗ ܩܬܢ. ܐܠܗܐ ܒܪܟ ܠܗ ܘܒܒܗ ܘܝܡܗ، ܐܢܐ ܒܒܗ ܘܝܡܗ ܘܐܡܘܢܘ̈ܬܗ ܘܣܒܘܢܗ ܘܣܒܬܗ ܙܐ ܟܠܗ ܝܗܘܐ ܗܕܡܐ ܕܡܪܥܝܬܝ ܓܘ ܕܗܘܟ، ܘܐܢܐ ܥܒܝܕܐ ܟܠ ܚܠܡܬ ܩܬܗ ܘܬܫܡܫܬܐ ܕܝܗ. ܐܠܗܐ ܒܪܟ ܠܗ ܘܒܣܝܡܐ ܫܡܘܟܘܢ ܙܐ، ܐܠܘܟ ܪܒܝ ܩܫܐ، ܐܕܝܐ ܩܐ ܚܘܬܡܐ ܕܐܗܐ ܚܘܪܙܢ، ܒܬ ܦܩܕ ܚܣܝܘܬܗ ܡܪܝ ܥܒܕܝܫܘܥ ܐܒܪܗܡ ܐܦܣܩܘܦܐ ܕܐܘܦܪܟܝܐ ܕܝܘܪܘܦ، ܩܕ ܡܩܪܒ ܠܢ ܗܡܙܡܬܐ ܗܢܝܬܐ. ܦܩܕܘܢ ܓܣܝ. ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܩܫܐ ܕܢܝܐܝܠ ܟܘܪܐܦܣܩܘܦܐ ܩܪܐ ܠܗ ܓܪܓܐ ܕܡܪܢ ܐܡܪܐ ܝܠܗ: ܡܢܝ ܕܓܘܘܟܘܢ ܗܘܐ ܒܥܐ ܕܗܘܐ ܩܕܡܝܐ ܗܘܐ ܐܚܪܝܐ. So ܐܢܐ ܗܘܐ ܠܝ ܗܘ ܐܚܪܝܐ ܗܕܝܐ. Last will be first, and first will be last. So I am the last one to talk. Obviously, there are، ܗܠܒܬ ܩܒܠܢ ܚܕܟܡܐ ܐܢܫ̈ܐ ܕܝܢܐ ܡܢ ܐܬܪ̈ܘܬܐ ܐܚܪ̈ܢܐ. There are among us brothers from different denominations, from the Catholic Church, the Chaldean Church, Eastern churches, and from the Swedish Church also, and from the Syrian Orthodox Church. But instead of naming all these denominations, I think as Christians, we have only one church, and that is the Church of Christ, and the head of the church, who is Christ himself. I welcome you all, and may the Lord bless you. ܡܘܚܒ̈ܝ ܐܚܘܢܘ̈ܬܝ، ܗܠܒܬ ܐܝܟ ܐܦܣܩܘܦܐ ܡܢ ܘܠܝܬܝ ܝܠܗ ممكن ܚܕܟܡܐ ܒܘܫ ܒܬ ܗܘܝܐ ܗܡܙܡܬܝ ܝܪܝܟܬܐ، ܣܒܒ ܐܝܬ ܠܝ ܚܕܟܡܐ ܡܢܕܝܢ̈ܐ ܐܢܢܩܝ̈ܐ ܝܢܐ ܩܕ ܫܡܥܝܬܘܢ ܠܗܘܢ. ܗܪ ܕܗܝ ܥܕܢܐ ܙܐ ܐܝܬ ܠܝ ܣܒܪܐ ܩܕ ܐܢܝ ܕܝܢܐ ܝܬܝܒܐ ܡܢ ܐܪ̈ܚܐ، ܐܢ ܐܝܬܢ ܡܢ ܣܘܝܕܝ̈ܐ ܐܢܝ ܕܝܢܐ ܠܘܬܝܗܝ ܝܬܝܒܐ ܦܫܩܝ ܩܐ ܕܝܗܝ، ܘܐܢܝ ܒܠܫܢܐ ܥܪܒܝܐ ܙܐ ܐܢ ܡܨܝ ܦܫܩܝ ܩܐ ܕܝܗܝ. ܡܢܕܝ ܩܕܡܝܐ، ܒܥܝܢ ܫܩܠܢ ܕܐܗܐ ܦܘܪܣܐ ܕܒܪܟܢ ܠܥܐܕܐ ܕܩܝܡܬܐ ܕܡܪܢ ܘܐܠܗܢ ܝܫܘܥ ܡܫܝܚܐ ܡܢ ܓܘ ܕܡܝ̈ܬܐ، ܩܐ ܟܠܗ ܥܕܬ̈ܐ ܡܕܢܚܝ̈ܬܐ، ܥܕܬ̈ܐ ܐܪܬܘܕܘܟܣܝ̈ܐ، ܐܝܢܝ ܕܐܕܝܘܡ ܐܢܝ ܡܙܝܘܚܐ ܝܢܐ ܠܥܐܕܐ ܕܩܝܡܬܐ ܕܡܪܢ. ܘܐܝܬ ܠܝ ܣܒܪܐ ܘܨܠܘܝܐ ܝܘܢ ܒܙܒܘܢܘܬܝ ܩܕ ܡܪܢ ܝܫܘܥ ܡܫܝܚܐ ܕܨܘܠܐ ܠܗ ܒܘܬ ܚܛܪ ܕܥܕܬܗ ܕܦܝܫܐ ܡܚܝܕܬܐ، ܘܐܡܝܢܐܝܬ ܐܗܐ ܝܠܗ ܨܠܘܬܝ ܘܒܥܘܬܝ ܕܡܪܝܐ ܡܪܢ ܕܐܟܝ ܕܨܘܠܐ ܠܘܟ ܕܟܠܗ ܗܘܝ ܚܕ، ܐܕܝܘܡ ܗܪ ܐܢܐ ܙܐ ܒܛܠܒܐ ܝܘܢ ܒܙܒܘܢܘܬܝ ܩܕ ܐܢܐ ܥܕܬܬܢ، ܦܪܝܫܐܝܬ ܐܢܝ ܕܓܘ ܡܕܢܚܐ ܒܚܝܐ ܝܘܚ، ܕܡܛܝ ܠܚܕ ܚܘܝܕܐ ܩܕ ܡܨܚ ܡܙܝܚܚ ܠܥܐܕܐ ܕܡܕܒܪܢܘܬܐ، ܦܪܝܫܐܝܬ ܥܐܕܐ ܕܡܘܠܕܐ ܘܥܐܕܐ ܕܩܝܡܬܐ، ܟܠܢ ܡܢ ܚܕܕܐ، ܐܝܟ ܚܕ ܛܝܦܐ، ܐܝܟ ܚܕ ܓܘܫܡܐ، ܐܝܟ ܚܕ ܦܓܪܐ ܕܝܫܘܥ ܡܫܝܚܐ. ܗܪ ܕܗܝ ܥܕܢܐ ܙܐ، ܐܝܟ ܕܡܘܕܟܪܗܘܢ ܗܡܙܡܢ̈ܐ ܕܡܢ ܩܕܡ ܡܢܝ ܩܕ ܐܕܝܘܡ ܝܠܗ عيد العمال، ܡܢܕܪܫ ܒܫܩܠܐ ܝܘܢ ܠܐܗܐ ܦܘܪܣܐ ܩܐ ܕܐܢܝ ܕܦܠܚܐ ܝܢܐ، ܒܐܡܪܐ ܝܘܢ ܐܗܐ ܥܐܕܐ ܗܘܐ ܒܪܝܟܐ ܩܐ ܟܠܗ ܦܠܚ̈ܐ. ܘܡܢ ܘܠܝܬܝ ܝܠܗ ܙܐ، ܐܝܟ ܕܡܘܕܟܪܗ ܩܫܐ ܕܢܝܐܝܠ، ܡܢ ܘܠܝܬܝ ܝܠܗ ܙܐ ܩܕ ܛܥܢܢ ܡܢܬܐ ܡܢ ܐܚܘܢܢ ܣܡܝܪ ܬܐܘܡܐ، ܩܕ ܗܘ ܝܗܒܠ ܠܗ ܐܗܐ ܦܘܪܣܐ ܩܐ ܕܝܢ ܩܕ ܐܗܐ ܐܘܢܐ ܡܦܠܚܚ ܠܗ، ܘܒܝܕܥܝܐ ܝܘܢ ܩܕ ܐܢܫ̈ܐ ܪܒܐ ܝܢܐ، ܐܝܢܐ ܐܝܬ ܠܝ ܣܒܪܐ ܝܕܥܢ ܟܠܘܟܘܢ ܟܦܝܢܐ ܝܬܘܢ، ܐܝܢܐ ܐܚܢܢ ܒܘܫ ܝܘܚ ܟܦܝܢ̈ܐ ܡܢܘܟܘܢ، ܣܒܒ ܡܢ ܩܕܡ ܥܕܢܐ ܐܝܬ ܗܘܐ ܠܢ ܪܙܐ. ܐܝܢܐ ܒܣܒܪܐ ܝܘܢ ܩܕ ܒܬ ܐܟܠܝܬܘܢ ܘܒܬ ܣܒܥܝܬܘܢ ܘܒܬ ܕܥܪܝܬܘܢ ܒܬܘܟܘܢ ܡܠܝܐ ܒܒܘܪܟܬܐ. ܡܢܕܪܫ ܒܥܝܢ ܡܩܪܒܢ ܩܘܒܠܛܝܒܘܬܐ ܩܐ ܐܚܘܢܢ ܝܥܩܘܒ ܝܥܩܘܒ، ܐܝܢܝ ܕܡܓܕ ܗܘܝܐ ܝܠܗ ܚܕ ܐܢܫܐ ܪܒܐ ܟܫܝܪܐ ܒܫܢ̈ܐ ܕܝܗ، ܒܦܘܠܚܢܐ ܕܝܗ، ܩܐ ܕܐܗܐ ܥܕܬܐ، ܘܦܠܝܚܐ ܝܠܗ ܐܝܟ ܚܕ ܛܘܦܣܐ ܡܫܝܚܝܐ. ܗܝܟ ܥܕܢܐ ܫܘܗܪܐ ܩܐ ܓܢܗ ܠܐ ܝܠܗ ܒܥܝܐ، ܐܠܐ ܒܥܝܐ ܝܠܗ ܕܥܕܬܐ ܐܣܩܐ ܠܥܠ ܘܗܘ ܨܠܐ ܠܬܚܬ، ܐܝܟ ܕܝܘܚܢܢ ܐܡܝܪܗ، ܩܐ ܕܝܝ ܘܓܒ ܝܠܗ، ܩܐ ܡܪܢ ܘܓܒ ܝܠܗ ܠܓܪܘܣܐ ܘܩܐ ܕܝܝ ܠܒܨܪܐ. ܘܐܗܐ ܝܠܗ ܦܘܠܚܢܐ ܕܚܕ ܡܕܒܪܢܘܬܐ، ܚܕܐ ܡܕܒܪܢܘܬܐ، ܐܢ ܝܠܗ ܥܕܬܢܝܬܐ ܝܢ ܥܠܡܝܬܐ، ܐܝܡܢ ܕܐܢܫܐ ܬܚܡܢ ܒܘܬ ܚܩܪܐ ܕܡܪܢ ܒܘܫ ܙܘܕܐ ܡܢ ܚܩܪܐ ܕܓܢܗ. ܒܘܬ ܩܫܐ ܕܢܝܐܝܠ، ܗܠܒܬ ܒܚܕܝܐ ܝܘܢ ܡܢܕܝ ܩܕܡܝܐ ܩܕ ܐܕܝܘܡ ܝܠܗ ܒܝܬ ܝܠܕܐ ܕܝܗ، ܘܒܐܡܪܐ ܝܘܢ ܗܘܐ ܒܪܝܟܐ ܒܝܬ ܝܠܕܘܟܘܢ. ܐܝܬ ܠܝ ܣܒܪܐ ܡܢ ܡܪܝܐ ܩܕ ܝܗܒܠ ܠܘܟܘܢ ܚܝ̈ܐ ܝܪ̈ܝܟܐ ܘܚܘܠܡܢܐ ܥܦܝܦܐ، ܕܚܝܝܬܘܢ ܥܡ ܒܢܝ̈ ܒܝܬܘܟܘܢ ܡܢ ܟܠܦܬ، ܡܢ ܝܠ̈ܐ، ܡܢ ܢܘܓܘܟܘܢ. ܐܠܗܐ ܡܚܕܝ ܠܘܟܘܢ ܒܫܢ̈ܐ ܕܝܢܐ ܒܐܬܝܐ، ܘܝܗܒܠ ܠܘܟܘܢ ܟܠܗ ܪܗܛܘܝܬ̈ܐ ܕܡܘܡܟܢ ܓܘ ܫܢ̈ܐ ܕܥܒܪ ܗܘܝܬܘܢ ܟܟܝܚ̈ܐ ܩܕ ܠܐ ܝܬܘܢ ܡܘܫܟܚܐ، ܒܣܒܪܐ ܝܘܢ ܒܡܪܝܐ ܩܕ ܒܬ ܡܫܟܚܝܬܘܢ ܠܗܘܢ. ܐܝܢܐ ܐܢܐ ܟܐ ܗܡܢܢ، ܩܕܡܝܬܐ ܩܫܐ ܕܢܝܐܝܠ، ܗܡܘܢܐ ܟܠܗ ܟܗܢ̈ܐ ܟܐ ܗܡܢܚ، ܪܗܛܘܬܢ ܝܠܗ ܒܡܫܝܚܐ. ܗܘ ܡܫܝܚܐ ܕܐܡܝܪܗ ܩܐ ܕܝܢ، ܬܝܡܘܢ ܟܠܘܟܘܢ ܓܗܝ̈ܐ ܘܛܥܝܢ̈ܐ ܟܪ̈ܬܐ ܝܩܘܪ̈ܐ، ܐܢܐ ܒܬ ܡܢܝܚܢܘܟܘܢ. الراحة ܝܠܗ ܟܣ ܡܫܝܚܐ، ܠܘܬ ܡܫܝܚܐ ܝܫܘܥ. ܐܝܢܐ ܩܐ ܫܢ̈ܐ ܕܩܫܐ ܕܢܝܐܝܠ، ܐܦܢ ܕܘܙܘܬܐ ܠܐ ܝܠܗ ܓܘܪܐ. ܝܥܢܝ 65 ܫܢ̈ܐ ܠܐ ܝܠܗ ܓܘܪܐ ܩܫܐ ܕܢܝܐܝܠ. ܐܝܢܐ ܩܐ ܫܢ̈ܐ ܕܝܗ ܒܐܡܪܐ ܝܘܚ، ܗܘ ܛܠܒ ܠܗ ܐܗܐ ܡܢܕܝ، ܒܐܡܪܐ ܝܘܚ ܐܠܗܐ ܗܘܐ ܗܝܪܢܘܟ ܘܣܢܕ ܠܘܟ. ܩܫܐ ܕܢܝܐܝܠ ܦܠܝܚܐ ܝܠܗ ܓܘ ܥܕܬܐ، ܘܐܝܟ ܕܡܘܕܥ ܠܗ ܩܐ ܕܝܘܟܘܢ ܡܢ ܫܪܝܬܐ، ܗܘ ܝܗܘܐ ܓܘ ܥܕܬܐ ܕܐܚܘܢܘ̈ܬܢ ܟܠܕܝ̈ܐ، ܐܬܝܐ ܝܠܗ ܦܠܝܚܐ ܝܠܗ ܓܘ ܥܕܬܢ ܡܢ ܬܡܢܝ̈ܐ، ܩܕ ܗܘܝܐ ܝܠܗ ܟܗܢܐ ܓܘ ܥܕܬܢ، ܦܝܫܐ ܝܠܗ ܣܝܡܐ ܟܘܪܐܦܣܩܘܦܐ ܒܗܝܓܗ ܛܘܦܢܘܬܐ ܡܪܝ ܓܝܘܪܓܝܣ، ܐܕܝܘܡ ܩܕܝܫܘܬܐ ܕܦܛܪܝܪܟܐ ܡܪܝ ܓܝܘܪܓܝܣ، ܘܦܠܝܚܐ ܝܠܗ ܩܐ ܥܕܬܢ ܓܘ ܕܗܘܟ، ܘܬܪܝ ܫܢ̈ܐ ܡܢ ܩܕܡ ܕܐܢܐ ܐܬܢ ܗܘܐ ܠܐܟܐ ܠܣܘܝܕܢ، ܫܢܬܐ ܕ92 ܐܬܝܐ ܝܠܗ ܠܐܟܐ ܩܕ ܗܘܝܐ ܝܠܗ ܩܫܐ ܩܐ ܕܐܗܐ ܡܪܥܝܬܐ. ܘܠܐ ܐܡܪܢ ܐܚܟܝ ܩܐ ܡܪܥܝܬܐ ܕܝܘܢܫܘܦܝܢܓ ܥܒܝܕܐ ܝܠܗ ܚܠܡܬ، ܐܠܐ ܐܢܐ ܡܢ ܒܬܪ ܐܬܐ ܠܝ ܙܐ ܟܐ ܬܚܪܢ، ܪܒܐ ܓܗ̈ܐ ܐܙܠ ܗܘܐ ܠܚܦܕܐ ܝܥܒܕ ܗܘܐ ܚܠܡܬ̈ܐ، ܚܕܟܡܐ ܓܗ̈ܐ ܟܣܠܢ ܓܘ ܣܬܘܟܗܘܠܡ، ܚܕܟܡܐ ܓܗ̈ܐ ܓܘ ܝܘܬܘܒܘܪܝ ܒܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ ܘܓܒܘܬܗ ܡܘܟܡܠܗ ܠܗ. ܗܪ ܒܕܗܝ ܥܕܢܐ ܙܐ ܗܘܝܐ ܝܠܗ ܚܕ ܐܢܫܐ ܒܠܕ، ܚܕ ܐܢܫܐ ܡܠܦܢܐ، ܦܠܝܚܐ ܝܠܗ ܡܢ ܓܘܢܩ̈ܐ، ܦܠܝܚܐ ܝܠܗ ܡܢ ܚܡܬ̈ܐ، ܦܠܝܚܐ ܝܠܗ ܡܢ ܫܡܫ̈ܐ، ܩܕ ܡܘܩܪܝܐ ܠܗ ܘܚܕܟܡܐ ܡܢܗ ܐܕܝܘܡ ܒܚܙܝܐ ܝܬܘܢ ܩܕ ܩܫ̈ܐ ܝܢܐ، ܐܕܝܘܡ ܐܢܝ ܝܗܘܘ ܚܕ ܥܕܢܐ ܐܣܟܘܠܝ̈ܐ ܬܚܘܬ ܐܝܕܐ ܕܩܫܐ ܕܢܝܐܝܠ. ܒܘܬ ܕܐܗܐ ܩܐ ܦܘܠܚܢܗ ܛܒܐ ܘܒܣܝܡܐ، ܐܚܢܢ ܐܢܐ ܦܪܨܘܦܐܝܬ ܚܪܬܐ ܐܚܬܘܢ، ܠܐ ܝܠܗ ܐܢܢܩܝܬܐ ܕܐܡܪܚ، ܣܒܒ ܐܢܢܩܝܬܐ ܝܠܗ ܩܕ ܡܫܝܚܐ ܐܡܪ ܩܐ ܕܝܗ ܘܩܐ ܕܝܝ ܘܩܐ ܟܠܘܟܘܢ ܒܝܘܡܐ ܐܚܪܝܐ، ܟܝܒܘ، ܛܘܒܐ، blessed، ܛܘܒܐ ܐܠܘܟܘܢ، ܪܓܐ ܛܒܐ، ܥܠ ܚܕܟܐ ܩܡ ܡܬܢ ܠܘܟ، ܥܒܕ ܠܘܟ ܛܥܘܢܝܬ̈ܐ، ܦܠܚ ܠܘܟ، ܘܡܘܙܝܕ ܠܘܟ ܟܟܪܐ ܕܝܘܟ. ܐܚܢܢ ܠܕܐܝ ܒܥܝܚ ܕܡܫܝܚܐ ܝܗܒܠ ܠܗ ܩܐ ܕܝܢ ܒܝܘܡܐ ܐܚܪܝܐ. ܘܕܐܗܐ ܡܢܕܪܫ ܒܐܡܪܐ ܝܘܢ، ܐܠܗܐ ܒܪܟ ܠܘܟ ܩܐ ܦܘܠܚܢܘܟ، ܘܐܠܗܐ ܗܘܐ ܗܝܪܢܘܟ ܓܘ ܡܬܚܐ ܕܐܢܝ ܫܢ̈ܐ ܕܝܢܐ ܒܐܬܝܐ. ܗܠܒܬ ܩܫܐ ܕܢܝܐܝܠ ܒܓܢܗ ܒܟܬܝܒܬܐ ܟܬܝܒܐ ܝܠܗ ܩܐ ܕܝܝ، ܛܠܝܒܐ ܝܠܗ ܩܕ ܫܠܐ، ܝܥܢܝ ܗܘܐ retired، ܫܢܬܐ ܕܥܒܪ، 1 ܒܬܫܪܝܢ ܬܪܝܢܐ 2015، ܟܬܒܐ ܝܠܗ ܩܐ ܕܝܝ ܩܕ ܒܥܐ ܫܠܐ ܘܡܢܝܚ ܡܢ ܗܩܘܬܗ ܝܠܗ. ܣܒܒ ܐܚܢܢ ܐܦܢ ܩܕܡܬܐ ܠܝܬ ܗܘܐ ܒܕܘܙܘܬܐ ܓܘ ܥܕܬܐ، ܩܕܡܬܐ ܠܝܬ ܗܘܐ تقاعد، ܝܥܢܝ retirement ܠܝܬ ܗܘܐ ܓܘ ܥܕܬܐ. ܝܥܢܝ ܡܫܝܚܐ ܓܒܝ ܗܘܐ ܠܢ، ܓܒܝ ܗܘܐ ܠܗܘܢ، تقاعد ܕܝܗ ܝܗܘܐ ܝܢ ܣܝܦܐ ܦܪܡܬܐ ܕܪܫܐ، ܝܢ ܩܛܠܐ، ܝܢ persecutions، اضطهادات ܘܡܘܬܐ ܘܫܪܟܐ. ܐܝܢܐ ܩܡ ܠܢ ܐܚܪܢܐ ܓܘ ܕܐܢܐ ܐܬܪ̈ܘܬܐ ܒܟܟܚܐ ܝܘܚ، ܟܠܢ ܒܟܟܚܐ ܝܘܚ. ܒܠܟܐ ܒܐܬܝܐ ܚܕܐ ܥܕܢܐ ܐܘܦ ܐܢܐ ܒܬ ܛܠܒܢ ܩܕ ܗܘܢ تقاعد، ܒܠܟܐ. ܘܦܪܝܫܐܝܬ ܐܝܡܢ ܦܓܪܐ ܕܐܢܫܐ ܠܐ ܝܠܗ ܥܒܕܐ ܒܚܒܪܗ ܐܝܟ ܕܐܡܪܚ، ܐܩܠܬܢ، ܐܝܕܢ، ܬܚܡܢܝܬܢ ܕܘܟ ܡܢܫܘܝܐ ܚܕܟܡܐ ܓܗ̈ܐ، ܘܩܕ ܠܐ ܗܘܝܐ damage، ܚܘܙܕܓܐ، خسارة، ܚܕ ܡܢܕܝ ܠܐ ܨܦܝܝ ܓܘ ܥܕܬܐ، ܐܝܡܢ ܕܐܢܐ ܐܦܣܩܘܦܐ ܝܘܢ ܘܠܐ ܡܨܝܐ ܕܦܠܚܢ، ܠܐ ܡܨܝܐ ܕܡܗܕܢ، ܒܘܫ ܨܦܝܝ ܝܠܗ ܩܐ ܕܝܝ ܕܫܠܢ، ܚܕ ܐܚܪܢܐ ܫܩܠ ܫܘܦܝ ܩܕ ܡܨܐ ܥܒܕ ܛܥܘܢܝܬ̈ܐ ܩܐ ܥܕܬܐ ܕܡܫܝܚܐ. ܐܝܢܐ ܐܝܡܢ ܕܚܕ ܩܫܐ ܒܫܠܝܐ ܝܠܗ، تقاعد ܗܘܝܐ ܝܠܗ، ܐܝܡܢ ܕܚܕ ܐܦܣܩܘܦܐ، ܚܕ ܡܝܛܪܦܘܠܝܛܐ، ܦܛܪܝܪܟܐ ܒܫܠܝܐ ܝܠܗ، تقاعد ܗܘܝܐ ܝܠܗ، ܐܝ ܠܐ ܝܠܗ ܡܥܢܝܐ ܩܕ ܥܕܬܐ ܦܪܩ ܠܗ. ܫܢܬܐ ܕܥܒܪ ܐܚܢܢ ܥܒܕ ܠܢ ܬܫܡܫܬܐ ܕܚܕ ܦܛܪܝܪܟܐ 39 ܫܢ̈ܐ ܥܒܝܕܐ ܝܗܘܐ ܚܠܡܬ ܩܐ ܥܕܬܐ ܕܡܕܢܚܐ. 39 ܫܢ̈ܐ ܓܘ ܐܗܘܠܬ̈ܐ ܦܪ̈ܝܫܐ، ܓܘ ܟܬܘܢܘܝܬ̈ܐ ܘܓܘ ܥܣܩܘܝܬ̈ܐ. ܡܪܝ ܕܢܚܐ ܪܒܝܥܝܐ ܚܫ ܠܗ، ܐܝܢܐ ܣܒܒ ܡܫܝܚܐ ܚܝܐ ܝܠܗ، ܥܕܬܗ ܒܬ ܗܘܝܐ ܚܝܬܐ، ܩܡ ܐܬܐ ܠܢ ܚܕ ܦܛܪܝܪܟܐ ܐܚܪܢܐ. ܐܕܝܘܡ ܩܫܐ ܕܢܝܐܝܠ ܩܐ ܚܠܡܬܗ ܕܝܠܗ ܥܒܝܕܗ، ܐܠܗܐ ܒܪܟ ܠܗ، ܒܐܡܪܐ ܝܘܢ، ܦܠܝܚܐ ܝܠܗ ܒܩܫܝܘܬܐ، ܐܝܢܐ ܗܡܘܢܐ ܝܘܢ ܣܒܒ ܥܕܬܐ ܝܠܗ ܕܡܫܝܚܐ، ܠܐ ܒܝܝ ܒܬ ܦܝܫܐ، ܘܠܐ ܒܩܫܐ ܕܢܝܐܝܠ ܘܠܐ ܩܫܐ ܢܝܠܘܣ ܘܠܐ ܦܛܪܝܪܟܐ ܘܠܐ ܥܠܢܐ، ܟܠܢ ܐܚܢܢ ܐܙܢ̈ܐ ܝܘܚ، ܐܝܢܐ ܡܫܝܚܐ ܚܝܐ ܝܠܗ. ܡܫܝܚܐ ܝܠܗ ܚܝܐ. ܘܥܕܬܗ ܟܐ ܡܚܒ ܠܗ، ܣܒܒ ܚܝܘܗ ܝܗܒܐ ܝܠܗ ܒܘܬ ܚܛܪ ܕܝܗ. ܒܘܬ ܕܐܗܐ ܒܬ ܡܩܡ ܪ̈ܓܘܬܐ ܠܐ ܚܫܝܚܐ ܐܝܟ ܕܝܝ، ܩܕ ܩܡ ܡܩܡ ܠܢ، ܩܡ ܥܒܕ ܠܢ ܕܗܘܚ ܐܦܣܩܘܦ̈ܐ ܓܘ ܥܕܬܐ، ܘܥܒܕܚ ܚܠܡܬܢ ܟܠ ܚܕ ܓܘ ܕܗܝ ܘܓܒܘܬܐ، ܗܝ ܘܠܝܬܐ ܕܩܡ ܝܗܒܠ ܠܗ ܩܐ ܕܝܢ. ܚܕܟܡܐ ܩܡ ܥܒܕ ܠܗܘܢ ܡܠܦܢ̈ܐ، ܚܕܟܡܐ ܩܡ ܥܒܕ ܠܗܘܢ ܫܠܝܚ̈ܐ، ܚܕܟܡܐ ܩܡ ܥܒܕ ܠܗܘܢ ܢܒܝ̈ܐ، ܚܕܟܡܐ ܩܡ ܥܒܕ ܠܗܘܢ ܫܡܫ̈ܐ، ܚܕܟܡܐ ܩܡ ܥܒܕ ܠܗܘܢ ܩܫ̈ܐ ܘܚܕܟܡܐ ܐܦܣܩܘܦ̈ܐ ܓܘ ܥܕܬܐ. ܐܢܐ ܝܢܐ ܓܒܝܬ̈ܐ ܕܪܘܚܐ ܕܩܘܕܫܐ. ܪܘܚܐ ܕܩܘܕܫܐ ܟܐ ܓܒܐ ܗܕܟܐ. ܘܕܐܗܐ ܒܛܠܒܐ ܝܘܢ ܦܪܝܫܐܝܬ ܡܪܥܝܬܐ ܕJönköping، ܩܕ ܗܘܝܬܘܢ ܪܒܐ ܩܘܪܒܐ ܡܢ ܩܫܐ ܕܢܝܐܝܠ. ܒܛܠܒܐ ܝܘܢ ܐܢܐ ܩܕܡܝܬܐ ܐܚܪܬܐ ܐܚܬܘܢ، ܩܕ ܨܠܝܬܘܢ ܒܘܬ ܕܝܗ، ܕܐܠܗܐ ܡܗܕܝ ܠܗ ܘܗܝܪ ܠܗ ܓܘ ܟܠܗ ܦܘܠܚܢܗ ܩܐ ܡܬܚܐ ܕܫܢ̈ܐ ܕܝܢܐ ܒܐܬܝܐ. ܗܠܒܬ ܩܫܐ ܕܢܝܐܝܠ ܐܦܢ ܡܨܢ ܬܢܢ ܓܘ ܡܬܚܐ ܕܐܢܐ 22 ܫܢ̈ܐ ܐܢܐ ܝܘܢ ܐܦܣܩܘܦܐ ܠܐܟܐ، ܠܐ ܛܫܚ، ܣܒܒ ܐܠܗܐ ܟܐ ܝܕܥ ܠܒܨܘܪܘܝܬܢ ܘܠܙܒܘܢܘܝܬܢ. ܐܝܟ ܕܐܝܬܢ ܕܘܪܫܐ ܒܝܠ ܚܕ ܡܕܒܪܢܐ ܘܐܢܝ ܕܐܠܛܚ ܝܢܐ ܡܢܗ، ܐܝܟ ܕܐܝܬܢ ܕܘܪܫܐ ܒܝܠ ܓܘܪܐ ܒܝܠ ܒܟܬܐ، ܒܝܠ ܐܚܘܢܘ̈ܬܐ، ܒܝܠ ܚܬܘ̈ܬܐ، ܩܕ ܐܕܝܘܡ ܒܚܙܝܐ ܝܘܚ ܐܚܘܢܘ̈ܬܐ ܘܚܬܘ̈ܬܐ ܠܐ ܗܡܙܡܝ ܡܢ ܚܕܕܐ، ܕܘܓܠܢܬܐ ܝܠܗ ܒܚܛܚ، ܐܝܟ ܕܐܡܝܪܗ ܝܘܚܢܢ ܩܐ ܕܝܢ، ܐܢ ܐܡܪܚ ܠܝܬܢ ܚܠܛܐ ܗܘܝܐ ܘܠܝܬܢ ܒܨܘܪܘܝܬܐ ܗܘܝܐ. ܕܪܝܫܐ ܝܘܚ ܓܘ ܟܢܘܫܝܢ، ܡܬܚܐ ܕܐܢܐ ܫܢ̈ܐ ܕܝܘܢ ܐܦܣܩܘܦܐ، ܒܠܟܐ ܪܒܐ ܡܢܕܝܢ̈ܐ ܠܐ ܝܘܚ ܣܘܙܓܪܐ ܡܢ ܚܕܕܐ، ܒܠܟܐ ܪܒܐ ܡܢܕܝܢ̈ܐ ܣܘܙܓܪܐ ܝܘܚ ܡܢ ܚܕܕܐ. ܐܢܐ ܝܠܝܦܐ ܝܘܢ ܡܢܝܗܝ، ܐܢܝ ܝܠܝܦܐ ܝܢܐ ܡܢܝ، ܒܒܨܘܪܘܬܐ ܒܐܡܪܐ ܝܘܢ، ܣܒܒ ܐܢܝ ܒܘܫ ܝܢܐ ܠܥܠ ܡܢܝ ܒܝܘܠܦܢܐ ܘܒܝܕܥܬܐ. ܐܝܢܐ ܟܠ ܕܘܪܫܐ ܕܝܠܗ ܗܘܝܐ، ܐܘܦܢ احتكاكات، clashes، ܟܐ ܗܘܝ ܗܘܘ، ܐܝܢܐ ܝܗܘܐ ܩܐ ܢܝܫܐ ܕܡܢܬܝܬܐ، ܩܕ ܥܕܬܐ ܓܪܘܣܐ، ܠܐ ܐܚܢܢ. ܩܐ ܒܘܬ ܕܐܗܐ ܒܐܡܪܐ ܝܘܢ ܩܐ ܩܫܐ ܕܢܝܐܝܠ، ܐܝܬ ܠܝ ܣܒܪܐ ܩܕ ܓܫܩ ܐܠܝ ܙܐ ܐܝܟ ܚܕ ܐܚܘܢܐ، ܘܗܝܟ ܥܕܢܐ ܐܢ ܝܢܐ ܗܘܝܐ ܟܪܒܐ ܘܕܘܪܫܐ، ܒܚܝܠܐ ܕܡܪܝܐ ܩܕ ܒܬ ܗܘܝ ܓܪܝܕܐ ܡܢ ܓܘ ܬܚܡܢܝܬ̈ܐ ܕܝܝ، ܡܢ ܓܘ ܬܚܡܢܝܬ̈ܐ ܕܝܗ، ܣܒܒ ܐܚܢܢ ultimately, eventually ܝܘܚ ܐܚܘܢܘ̈ܬܐ. ناممكن ܝܠܗ ܝܐܡܪܝ ܩܠܐ ܐܚܟܝ ܡܢ ܩܒܪܐ ܠܐ ܐܬܐ، ܐܚܟܝ ܡܢ ܩܒܪܐ ܠܐ ܐܬܐ. ܒܘܬ ܕܐܗܐ ܐܝܟ ܐܚܘܢܘ̈ܬܐ ܒܕ ܕܪܫܚ ܡܢ ܐܘܕܠܐ، ܐܝܢܐ ܒܣܒܪܐ ܝܘܢ ܩܕ ܟܠ ܡܢܕܝ ܕܝܠܗ ܓܘ ܠܒܢ ܒܬ ܫܒܩܚ ܠܗ، ܣܒܒ ܡܫܝܚܐ ܕܝܢܐ ܕܟܠ ܚܕ ܡܢܢ ܝܠܗ. ܩܫܐ ܕܢܝܐܝܠ ܝܠܗ ܪܒܐ ܚܐܪܐ. ܣܒܒ ܥܕܬܐ، ܦܪܝܫܐܝܬ ܥܕܬܐ ܕܡܕܢܚܐ ܕܝܢ، ܝܠܗ ܓܘܫܡܐ ܕܝܗ، ܪܫܐ ܕܝܗ، ܝܠܗ ܐܝܟ ܕܐܡܝܪܝ ܩܕܝܫܘܬ ܦܛܪܝܪܟܐ ܐܕܝܘܡ ܡܪܝ ܓܝܘܪܓܝܣ، ܘܐܢܐ ܒܙܒܘܢܘܬܐ ܝܘܢ ܐܦܣܩܘܦܐ ܓܘ ܕܐܢܝ ܗܘܦܪܟܝܐ، ܓܘ ܕܐܗܐ ܗܘܦܪܟܝܐ ܕܝܘܪܘܦ، ܓܘ ܟܠܗ ܕܝܘܪܘܦ ܡܥܪܒܝܬܐ، ܝܥܢܝ Western Europe، ܘܕܐܗܐ ܩܫܐ ܕܢܝܐܝܠ ܐܝܡܢ ܕܒܥܐ ܒܪܘܫܡܝܘܬܐ، ܐܝܡܢ ܕܒܥܐ ܩܕ ܥܒܕ ܚܠܡܬ، ܪܒܐ ܒܚܕܢ ܩܕ ܒܥܐ ܟܣܠܢ، ܒܥܐ ܓܘ ܚܦܕܐ، ܒܥܐ ܓܘ Jönköping، ܒܥܐ ܓܘ England، ܒܥܐ ܓܘ ܟܠܗ ܝܘܪܘܦ ܩܕ ܥܒܕ ܚܠܡܬ ܓܘ ܕܐܗܐ ܗܘܦܪܟܝܐ ܕܝܘܪܘܦ، ܪܒܐ ܒܚܕܢ. ܘܐܢܐ ܠܐ ܝܠܗ ܠܙܡ ܩܫܐ ܕܢܝܐܝܠ ܡܕܥ ܠܝ، ܩܫܐ ܕܗܝ ܡܪܥܝܬܐ ܕܦܠܚܐ ܝܠܗ ܐܡܪ ܩܐ ܕܝܝ ܩܕ ܩܫܐ ܕܢܝܐܝܠ ܒܥܐ ܥܒܕ ܪܙܐ، ܐܢ ܥܡܕܐ ܝܠܗ، ܐܢ ܒܘܪܟܐ ܝܠܗ، ܪܒܐ ܒܚܕܢ. ܗܪ ܚܫܒ ܝܘܚ ܒܝܬܐ ܕܓܢܗ، ܐܬܐ ܟܣܠܢ، ܟܠܗ ܚܠܡܬ̈ܐ ܕܒܥܐ ܥܒܕ ܠܗܘܢ ܓܘ ܡܪܥܝܬܐ ܕܗܘܦܪܟܝܐ ܕܝܘܪܘܦ، ܪܒܐ ܒܚܕܢ ܒܕܗܘ ܡܢܕܝ، ܘܝܠܗ most welcome ܐܝܬܢܝ. ܡܢ ܒܬܪ ܕܡܘܩܪܒ ܠܢ ܛܥܢܬܐ ܕܡܢܬܐ ܡܢ ܩܫܐ ܕܢܝܐܝܠ، ܗܪ ܒܕܗܝ ܥܕܢܐ ܙܐ ܕܘܙܘܬܐ ܓܪܓ ܛܥܢܢ ܡܢܬܐ ܡܢ ܡܫܡܫܢ̈ܐ، ܣܒܒ ܐܢܝ ܙܐ ܗܘܝܐ ܝܢܐ ܣܢܕܢ̈ܐ ܘܗܝܪܢ̈ܐ ܩܐ ܩܫܐ ܕܢܝܐܝܠ ܓܘ ܟܠܗ ܚܠܡܬ̈ܐ ܕܝܢܐ ܥܒܝܕܐ. ܐܠܗܐ ܒܪܟ ܠܗܘܢ، ܐܠܗܐ ܕܒܩ ܒܐܝܕܝܗܝ. ܘܠܐ ܐܚܟܝ ܐܝܢ، ܐܠܐ ܡܢ ܘܠܝܬܝ ܝܠܗ ܙܐ ܛܥܢܢ ܡܢܬܐ ܡܢ ܟܠܗ ܣܝܥܬ̈ܐ ܥܬܝܩ̈ܐ ܘܚܕܬ̈ܐ ܩܕ ܦܠܚ ܠܗܘܢ ܒܡܗܘܡܢܘܬܐ ܡܢܗ ܡܢ ܕܩܫܐ ܕܢܝܐܝܠ، ܘܡܨܝ ܠܗܘܢ ܐܗܐ ܡܪܥܝܬܐ ܓܪܘܣܝ ܠܗ ܝܘܡ ܩܐ ܝܘܡ ܓܘ ܕܐܢܝ ܡܬܚܐ ܕܫܢ̈ܐ ܕܥܒܪ. ܐܚܢܢ ܬܚܡܘܢܐ ܝܘܚ ܩܕ ܥܕܬܐ ܗܡܫܐ ܩܕ ܐܙܠܐ ܠܩܕܡܐ، ܘܥܕܬܐ ܠܐ ܦܝܫܐ ܒܢܝܬܐ ܐܝܟ ܕܐܡܪܝ ܪܘܡܐ ܒܚܕ ܝܘܡܐ ܠܐ ܝܢܐ ܒܢܝܘܗ. ܪܘܡܐ ܠܐ ܝܠܗ ܦܝܫܬܐ ܒܢܝܬܐ ܒܚܕ ܝܘܡܐ، ܫܩܠܬܐ ܝܠܗ ܪܒܐ ܥܕܢܐ. ܩܐ ܒܘܬ ܕܐܗܐ ܐܝܡܢ ܕܒܢܬ ܚܕ ܡܢܕܝ ܚܕܬܐ، ܠܐ ܡܨܬ ܥܠ ܥܬܝܩܐ ܚܕ ܪܝܫܐ ܬܠܚܬ ܠܗ ܘܒܢܬ ܚܕܬܐ ܒܪܝܫܗ. ܢܝܚܐ ܢܝܚܐ، ܒܡܠܦܢܘܬܐ ܘܒܡܗܕܝܢܘܬܐ، ܐܢܫܐ ܡܨܐ ܪܒܐ ܚܘܕܬ̈ܐ ܥܒܕ. ܘܚܘܕܬ̈ܐ ܕܥܒܕ ܠܗ ܐܢܫܐ، ܝܠܗ ܓܪܓ ܗܘܝ عقليات، عقليات، mentalities، ܕܗܘ ܒܪܢܫܐ ܕܝܠܗ ܒܪܩܘܒܠܘܟ ܩܕ ܩܒܠ ܠܗ ܗܘ ܡܢܕܝ. ܐܕܝܘܡ ܐܝܬܠܢ ܐܚܢܢ ܓܘ ܥܕܬܐ ܕܡܕܢܚܐ، ܐܝܬܠܢ ܐܢܫ̈ܐ ܥܬܝܩ̈ܐ، ܬܚܡܢܬܝܗܝ ܝܠܗ ܪܒܐ ܥܬܝܩܬܐ. ܒܠܟܐ ܪܒܐ ܙܚܡܬ ܡܨܬ ܡܝܬ ܚܘܕܬ̈ܐ ܓܘܝܗܝ، ܐܢ ܠܐ ܩܕܡܝܬܐ ܡܗܕܬ ܠܗܘܢ. ܓܫܩܘܢ، ܐܕܝܘܡ ܩܡܘܕܝ ܐܡܪܚ ܣܘܪܓܕܐ ܥܬܝܩܐ؟ ܒܚܕ ܚܠܛܐ ܙܥܘܪܐ ܗܘܐ ܠܗ ܐܢܐ 50 ܫܢ̈ܐ ܥܕܬܐ ܕܡܕܢܚܐ ܣܦܪ ܥܒܕܐ ܝܠܗ. ܠܐ ܝܠܗ ܗܣܢܝ ܚܘܕܬ̈ܐ. ܐܦܢ ܗܘ ܠܐ ܝܗܘܐ ܚܘܕܬ̈ܐ ܒܕܘܙܘܬܐ. ܡܛܠܒ ܝܗܘܐ ܕܐܢܫ̈ܐ ܡܢ، ܠܐ ܒܥܝܢ ܥܒܪܢ ܓܘ ܕܐܝܢ، ܡܢ ܡܢܚܐ ܡܪܝ ܐܝܫܝ ܫܡܥܘܢ. ܡܛܠܒ ܕܐܢܫ̈ܐ ܝܗܘܐ. So ܐܕܝܘܡ ܓܘ ܐܘܣܬܪܠܝܐ ܐܡܝܪܗܘܢ ܐܢܫ̈ܐ ܐܚܢܢ ܒܥܝܚ English. ܠܐ ܒܥܝܚ ܠܫܢܐ ܐܬܘܪܝܐ ܝܢ ܐܪܡܝܐ، ܣܒܒ ܠܐ ܝܘܚ ܦܪܡܘܝܐ. ܫܘܪܐ ܠܗܘܢ ܥܒܕܐ ܒEnglish، ܫܘܪܐ ܠܗܘܢ ܐܢܫ̈ܐ 100 ܓܢܬ̈ܐ ܒܚܫܐ، ܚܪܬܐ ܚܬܡ ܠܗ ܒ10 ܓܢܬ̈ܐ. ܐܬܐ ܠܗܘܢ ܐܡܝܪܗܘܢ ܒܥܝܚ ܒܠܫܢܐ ܕܥܪܒܝܬ. ܛܘܒܬܢܘܬܐ ܡܪܝ ܡܝܠܝܣ ܐܡܝܪܗ ܥܒܘܕܘܢ ܒܠܫܢܐ ܕܥܪܒܝܬ ܪܙܐ. ܥܒܕ ܠܗܘܢ ܒܠܫܢܐ ܥܪܒܝܐ. ܫܘܪܐ ܠܗܘܢ ܒ100 200 ܓܢܬ̈ܐ، ܚܬܡ ܠܗ ܒܚܕ ܐܢܫܐ. ܘܐܝܬ ܗܘܐ ܥܕܢܬ̈ܐ ܩܫܐ ܒܐܙܠ ܗܘܐ ܒܠܟܐ ܓܫܩ ܗܘܐ ܓܘ ܩܢܟܐ، ܦܬܚ ܗܘܐ ܠܦܪܕܐ، ܐܝܢܐ ܗܝܟ ܚܕ ܠܝܬܢ ܬܡܐ. So ܢܝܚܐ ܢܝܚܐ ܩܕ ܐܢܫܐ ܡܗܕܐ. ܚܕ ܐܢܫܐ ܠܐ ܡܨܬ ܥܒܕܬ ܠܗ ܐܣܝܐ، ܕܘܟܬܘܪ، ܚܕ ܪܝܫܐ ܝܗܒ ܣܟܝܢܬܐ ܒܐܝܕܗ ܩܕ ܦܪܡ. ܓܪܓ ܡܗܕܬ ܠܗ ܒܫܢ̈ܐ ܘܡܠܦܢܘܬܐ ܢܝܚܐ ܢܝܚܐ ܩܕ ܡܨܐ ܡܛܐ ܠܗܘ ܫܘܚܠܦܐ ܕممكن ܟܡ ܙܥܘܪܐ ܩܕ ܒܬ ܡܛܐ ܥܠܗ. ܒܘܬ ܕܐܗܐ ܐܚܢܢ ܒܬ ܫܠܫܚ ܩܐ ܥܕܬܢ ܠܐܟܐ. ܘܒܕܘܙܘܬܐ ܠܐ ܠܐܟܐ ܐܚܟܝ ܓܘ Jönköping، ܐܠܐ ܓܘ ܟܠܗ ܡܪܥܝܬ̈ܐ. ܐܝܢܐ ܠܚܘܕܬ̈ܐ ܙܐ ܒܥܝܢ ܬܢܢ، ܚܘܕܬ̈ܐ ܫܪܢ ܓܘ ܒܝܬܘܬܐ. ܚܕܬܬܐ ܕܚܕ ܡܢܕܝ ܙܐ ܠܐ ܐܚܟܝ ܓܘ ܥܕܬܐ، ܓܘ ܚܕ ܓܒܐ، ܓܘ ܫܘܬܦܘܬܐ. ܐܢܐ ܩܕܡ ܚܕܟܡܐ ܝܘܡܢ̈ܐ ܝܢ ܗܘܐ ܓܘ ܓܪܡܢ، ܐܡܝܪܝ ܪܒܐ ܡܢܘܟܘܢ ܒܛܠܒܐ ܝܢܐ ديمقراطية. ܪܒܐ ܓܗ̈ܐ ܬܢܝ ܩܕ ܒܠܟܐ ܐܦܣܩܘܦ̈ܐ ܝܢܐ dictators. ܘܫ ܠܐ ܝܠܗ ܚܒܪܐ ܫܦܝܪܐ ܩܐ ܚܕ ܟܗܢܐ، ܩܐ ܚܕ ܪܥܝܐ ܩܪܝ ܕܝܟܬܬܘܪܝ. ܐܝܢܐ ܓܘ ܐܠܡܢܝܐ ܐܡܪܢ ܗܘܐ ܩܐ ܕܝܗܝ، ܓܘ ܓܪܡܢ ܐܡܝܪܝ ܪܒܐ ܡܢܘܟܘܢ ܗܡܙܡܝ ܒܣ ܕܝܡܘܩܪܛܝܐ، ܦܪܝܫܐܝܬ ܗܘܐ ܚܕܟܡܐ ܓܒ̈ܐ ܝܬܝܒ̈ܐ ܬܡܐ. ܐܡܝܪܝ ܐܝܢܐ ܕܝܡܘܩܪܛܝܐ ܫܪܝܐ ܡܢ ܓܘ ܒܝܬܘܬܐ ܕܐܢܫܐ. ܕܝܡܘܩܪܛܝܐ ܝܕܥܬ ܡܘܕܝ ܝܠܗ؟ ܐܝܡܢ ܕܐܢܬ ܒܟܬܘܟ ܥܒܕܬ ܠܗ equal، متساوي ܡܢܘܟ. ܐܝܡܢ ܕܒܟܬܘܟ ܐܡܪܐ ܚܕ ܡܢܕܝ، ܐܢܬ ܡܨܝܬܬ ܐܠܗ، ܠܐ ܐܡܪܬ ܐܢܬ ܓܘ ܡܕܢܚܐ ܩܠܟ ܠܐ ܦܠܛ ܗܘܐ، ܩܡܘܕܝ ܝܠܗ ܩܠܟ ܠܐܟܐ ܒܪܝܢܐ؟ ܐܗܐ، ܙܝܢܐ ܩܡ ܚܝܡܘܢ ܟܦܐ. ܚܕܝܡܘܢ ܕܐܡܢ. ܡܚܝܬܘܟܘܢ ܟܦܐ، ܝܥܢܝ ܕܝܡܘܩܪܛܝܐ ܠܐ ܝܘܢ ܒܚܙܝܐ ܓܘܘܟܘܢ. ܕܝܡܘܩܪܛܝܐ ܡܢ ܓܘ ܥܕܬܐ، ܘܡܢ ܓܘ ܓܒ̈ܐ، ܘܡܢ ܓܘ ܫܘܬܦܘܝܬ̈ܐ. ܐܢܐ ܡܢ ܟܠ ܐܝܩܪܝ، ܐܢܐ ܗܘܝܐ ܝܘܢ ܓܘ ܐܘܣܬܪܠܝܐ ܒܫܢ̈ܐ، ܐܘܦ ܫܘܬܦܘܝܬܢ ܡܢ ܐܢܢܩܝ ܝܠܗ ܩܕ ܐܘܦ ܐܢܝ ܐܗܐ ܕܝܡܘܩܪܛܝܐ ܡܦܠܚܝ ܠܗ ܓܘ ܡܕܒܪܢܘܬܐ ܕܝܗ ܘܓܘ ܓܒܢ ܐܘܦ ܓܘ ܥܕܬܐ. ممكن ܐܕܝܐ ܒܣܦܪܐ ܝܬܘܢ ܩܕ ܐܡܪܢܘܟܘܢ ܡܢܝ ܒܬ ܗܘܐ ܩܫܘܟܘܢ. ܗܠܒܬ ܡܢ ܩܕܡ ܐܡܪܢ ܡܢܝ ܝܠܗ ܩܫܘܟܘܢ، ܝܠܗ ܐܢܢܩܝܬܐ ܐܗܐ ܡܢܕܝ ܟܠܘܟܘܢ ܦܪܡܝܬܘܢ ܝܠܗ ܘܝܕܥܝܬܘܢ ܝܠܗ. ܐܚܢܢ ܪܒܐ degrade ܥܒܕܚ ܠܗ، ܪܒܐ ܡܒܨܪܚ ܠܗ gift، ܚܠܥܬ ܕܐܠܗܐ. ܟܐ ܓܫܩܚ ܠܗܘ ܦܪܨܘܦܐ ܟܡܐ ܩܪܝܐ ܝܠܗ، ܟܐ ܚܫܒܚ ܗܘ ܒܘܫ ܝܠܗ ܨܦܝܝ ܩܕ ܗܘܐ ܚܕ ܩܫܐ ܓܘ ܥܕܬܐ. ܐܝܢܐ ܓܫܩܘܢ ܠܕܘܝܕ ܡܠܟܐ، ܕܟܠܗ ܥܕܬ̈ܐ ܡܫܝܚܝ̈ܐ ܡܙܡܘܪ̈ܐ ܕܝܗ ܩܪܝ ܠܗ، ܘܟܠܗ ܕܘܢܝܐ ܝܕܥܝ ܡܢܝ ܝܠܗ David the king. He was only 12 years old. ܝܗܘܐ 12 ܫܢ̈ܐ ܐܝܡܢ ܕܐܠܗܐ ܩܡ ܓܒܝ ܠܗ. 12 apostles، رسل، 12 ܬܠܡܝ̈ܕܐ، ܓܘܒܝܐ ܠܗ ܡܫܝܚܐ، ܡܢܝ ܡܢܗ ܐܝܬ ܗܘܐ ܠܗ دكتوراه؟ ܗܝܓܗ ܠܝܬ ܗܘܐ دكتوراه، ܐܝܬ ܗܘܐ ܝܘܠܦܢܐ ܗܠܒܬ ܕܝܗܘܕܝܘܬܐ. ܡܢܝ ܡܢܗ خريج ܝܗܘܐ؟ ܐܝܢܐ ܚܙܝܡܘܢ ܪܘܚܐ ܕܩܘܕܫܐ ܐܝܡܢ ܕܝܗܒܠ ܠܗ ܩܐ ܕܝܗܝ، ܐܕܝܘܡ ܐܢܐ ܒܟܠܝܐ ܝܘܢ ܠܐܟܐ ܗܡܙܘܡܐ ܝܘܢ ܒܣ ܕܡܘܕܝ ܟܬܒ ܠܗܘܢ ܐܪܒܥܐ ܓܢܬ̈ܐ ܩܐ ܕܝܢ، ܘܡܘܕܝ 14 ܐܓܪ̈ܝܬܐ ܟܬܝܒܐ ܝܠܗ ܩܐ ܕܝܢ ܦܘܠܘܣ ܫܠܝܚܐ. ܐܢܫ̈ܐ ܒܡܘܕܝ؟ ܒܪܘܚܐ ܕܩܘܕܫܐ ܦܘܠܚܢܐ، ܠܐ ܒܥܩܠܕܪܘܬܐ ܕܒܪܢܫܐ. ܐܝܡܢ ܦܘܠܘܣ ܫܠܝܚܐ ܐܡܝܪܗ ܐܢܐ ܒܥܝܢ ܥܒܕܢܘܟܘܢ ܡܫܝܚܝ̈ܐ، ܡܝܬܝܢܘܟܘܢ ܟܣ ܐܠܗܐ، ܠܐ ܒܥܩܠܕܪܘܬܐ ܕܒܪܢܫܐ، ܐܠܐ ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ، ܣܒܒ ܪܘܚܐ ܕܩܘܕܫܐ ܟܐ ܦܠܚ ܐܘܦ ܓܘ ܐܢܫ̈ܐ ܚܛܝ̈ܐ ܘܠܐ ܨܦܝܝ ܐܝܟ ܕܝܝ، ܒܠܟܐ ܝܘܠܦܢܐ ܠܝܬ ܠܢ، ܐܝܢܐ ܐܠܗܐ ܡܪܡ ܠܢ ܡܢ ܙܒܠܐ. ܩܐ ܕܝܢ ܐܠܗܐ ܡܘܪܡ ܠܗ ܡܢ ܙܒܠܐ. ܡܪܝܡ ܡܢ ܩܩܬܐ ܠܒܝܫܐ ܕܢܘܬܒܐ ܥܡ ܪܘܪ̈ܘܢܐ ܕܥܡܐ. ܟܐ ܡܪܡ ܠܗ ܚܕ ܐܢܫܐ ܡܢ ܩܘܠܬܐ ܕܙܒܠܐ ܩܕ ܥܒܕ ܠܗ ܒܪܒܪ ܡܢ ܡܠܟ̈ܐ. ܐܗܐ ܝܠܗ ܪܘܚܐ ܕܩܘܕܫܐ ܐܝܡܢ ܕܟܐ ܦܠܚ. ܐܝܢܐ ܐܝܡܢ ܕܐܡܪܢ ܐܢܐ ܠܐ ܒܥܝܢ ܦܠܢ ܩܫܐ ܣܒܒ ܠܐ ܝܠܗ ܩܪܝܐ، ܠܐ ܒܥܝܢ ܦܠܢ ܫܡܫܐ، ܠܐ ܒܥܝܢ ܦܠܢ ܐܦܣܩܘܦܐ، ܒܥܝܢ ܚܕ ܐܢܫܐ ܗܘܐ educated، ܗܘܐ ܠܗ PhD ܘܗܘܐ ܠܗ ܡܢܕܝܢ̈ܐ ܐܚܪ̈ܢܐ. ܗܝ ܥܕܢܐ ܐܚܢܢ ܓܫܘܩܐ ܝܘܚ ܠܥܠܡܐ، ܠܐ ܓܫܘܩܐ مواهب ܕܪܘܚܐ ܕܩܘܕܫܐ. ܠܕܐܟܝ ܕܗܘܝܐ ܩܐ ܕܝܘܟܘܢ ܡܘܚܒ̈ܝ، ܐܢܐ ܒܚܕܘܬܐ ܒܥܝܢ ܡܢܕܝ ܩܕܡܝܐ، ܗܠܒܬ ممكن ܐܢ ܐܠܗܐ ܒܣܡܐ ܠܗ ܚܡܫܘܫܒܐ ܒܬ ܐܬܢ ܐܢܐ ܘܩܫܐ ܐܦܪܝܡ، ܕܝܠܗ ܗܘܝܐ ܥܐܕܐ ܕܣܘܠܩܐ، ܒܬ ܐܬܢ ܒܬ ܥܒܕܚ ܪܙܐ ܕܥܐܕܐ ܕܣܘܠܩܐ. ܐܝܢܐ ܩܐ ܕܐܗܐ ܡܪܥܝܬܐ ܐܢܐ ܒܪܫܡܐ ܝܘܢ ܩܫܐ ܣܡܝܪ ܡܪܘܓܝ، ܕܗܘܐ ܩܫܐ ܕܐܗܐ ܡܪܥܝܬܐ ܕܝܘܢܫܘܦܝܢܓ. ܐܝܢܐ ܩܫܐ ܡܪܘܓܝ، ܐܢܐ ܗܘܡܙܡ ܠܝ ܒܣ ܕدكتوراه ܡܢܕܝ، ܐܝܢܐ ܩܫܐ ܡܪܘܓܝ ܐܝܬ ܠܗ دكتوراه، ܐܝܬ ܠܗ PhD. ܩܫܐ ܣܡܝܪ ܗܘܝܐ ܝܠܗ 13 ܒܬܡܘܙ ܫܢܬ 71، ܝܥܢܝ 45 ܫܢ̈ܐ ܝܠܗ. ܐܘܦ ܗܘ ܩܪܝܐ ܝܠܗ ܓܘ معهد شمعون الصفا ܓܘ ܒܓܕܕ، ܘܩܪܝܐ ܝܠܗ كلية بابل للفلسفة واللاهوت والعلوم الإنسانية ܩܐ ܐܫܬܐ ܫܢ̈ܐ. ܗܘܝܐ ܝܠܗ ܩܫܐ ܫܢܬ 95، ܗܪ ܒܕܗܝ ܥܕܢܐ ܙܐ ܫܩܝܠܐ ܝܠܗ ܒܫܢܬܐ 2003 ماجستير في اللاهوت الروحي الشرقي. ܘܒܫܢܬܐ ܕ2009 ܫܩܝܠܐ ܝܠܗ شهادة الدكتوراه PhD ܓܘ لاهوت الروحي ܡܢܕܪܫ، ܕܝܗܘܐ أطروحة ܕܝܗ، thesis ܕܝܗ، المراحل الثلاثة للحياة الروحية. ܩܐ ܒܒܘ̈ܬܢ يوحنا المتوحد ܘܐܝܣܚܩ ܕܢܝܢܘܐ ܘܝܘܣܦ ܚܙܝܐ. ܩܫܐ ܣܡܝܪ ܐܝܬܠܗ ܐܒܗ̈ܗ ܝܢܐ ܓܘ Linköping، ܘܗܘ ܝܠܗ ܒܠܕ ܪܒܐ ܒܠܫܢܐ ܕܓܢܢ، ܠܫܢܐ ܥܪܒܝܐ ܘܠܫܢܐ ܦܪܢܣܝܐ، ܣܒܒ دكتوراه ܕܝܗ ܥܒܝܕܗ ܝܠܗ ܒܠܫܢܐ ܦܪܢܣܝܐ. ܗܪ ܒܕܗܝ ܥܕܢܐ ܙܐ ܗܘܝܐ ܝܠܗ ܚܕ مرشد روحي، ܘܟܐ ܐܝܐ ܝܠܗ ܪܒܐ ܨܦܝܝ ܐܢܢܩܝܬܐ ܩܐ ܟܠܢ، ممكن ܟܠܢ ܒܬ ܣܢܩܚ ܥܠܗ ܠܕܐܗܐ إرشاد روحي ܒܫܪܪܐ. ܩܐ ܕܝܢ، ܩܐ ܟܗܢ̈ܐ، ܩܐ ܡܫܡܫܢ̈ܐ، ܩܐ ܥܠܝܡ̈ܐ، ܩܐ ܥܠܝܡܬ̈ܐ. ܘܐܝܬܠܝ ܣܒܪܐ ܐܝܟ ܕܗܘܝܐ ܝܬܘܢ ܐܚܬܘܢ ܡܢ ܩܫܐ ܕܢܝܐܝܠ، ܐܝܟ ܚܕ ܒܒܐ ܩܐ ܕܝܘܟܘܢ، ܒܬ ܗܘܝܬܘܢ ܐܘܦ ܡܢ ܩܫܐ ܣܡܝܪ، ܘܗܘ ܩܐ ܕܘܟܪܢܐ ܕܡܪܬܝ ܡܪܝܡ ܕܝܠܗ 15 ܒܝܪܚܐ ܒܬ ܗܘܐ ܠܐܟܐ، ܐܘܦ ܐܢܐ ܒܬ ܗܘܢ ܠܐܟܐ ܩܕ ܪܘܫܡܐܝܬ ܝܗܒܢ ܡܪܥܝܬܐ ܒܐܝܕܗ، ܒܬ ܥܒܕ ܪܙܐ ܩܐ ܕܝܘܟܘܢ. ܐܝܟ ܕܝܬܘܢ ܗܘܝܐ ܡܢ ܩܫܐ ܕܢܝܐܝܠ ܒܬ ܗܘܝܬܘܢ ܡܢܗ ܗܪ ܗܕܟ ܙܐ ܐܝܟ ܒܢܘܢ̈ܐ. ܡܢ ܫܡܫ̈ܐ ܒܬ ܗܡܙܡܢ ܡܢ ܩܕܡ ܥܕܢܐ، ܡܢ ܣܝܥܬ̈ܐ ܒܬ ܗܡܙܡܢ ܩܕ ܡܪܝܙܝ ܡܢܕܝܢ̈ܐ ܐܚܪ̈ܢܐ. ܐܢܐ ܠܐ ܐܡܪܢܘܟܘܢ 100 ܩܐ 100 ܒܬ ܗܘܐ ܒܫܪܝܬܐ، ܠܐ ܣܦܪܝܬܘܢ ܩܕ ܐܝܟ ܕܐܢܐ ܗܘܐ ܠܝ ܐܦܣܩܘܦܐ ܫܢܬܐ 94 ܓܘ ܣܬܘܟܗܘܠܡ، ܐܡܪܝ ܠܐ ܣܦܪܝܬܘܢ ܐܢܐ ܒܥܒܕܢܘܟܘܢ miracles. ܠܐ ܣܦܪܝܬܘܢ ܒܥܒܕܢ أعجوبات ܗܪ ܡܢ ܫܪܝܬܐ. ܐܝܢܐ ܢܝܚܐ ܢܝܚܐ، ܫܘܠܢ̈ܐ ܢܝܚܐ ܢܝܚܐ ܟܐ ܦܠܛܝ. ܓܘ 22 ܫܢ̈ܐ ܐܕܝܘܡ ܗܘ ܡܢܕܝ ܕܚܙܐ ܠܢ ܐܘܐ ܝܠܗ، ܫܟܝܪܐ ܫܡܐ ܕܡܪܝܐ، ܩܕ ܐܢܐ ܒܙܒܘܢܘܬܐ ܒܐܡܪܐ ܝܘܢ، ܐܢܐ ܠܐ ܝܘܢ ܥܒܝܕܐ ܚܕ ܡܢܕܝ، ܐܝܢܐ ܗܘ ܡܢܕܝ ܕܝܘܢ ܥܒܝܕܐ، ܩܕ ܐܝܬܠܢ ܩܫ̈ܐ ܓܗܠ̈ܐ ܩܕ ܦܠܚܐ ܝܢܐ ܓܘ ܡܪܥܝܬܐ ܕܟܠܗ ܣܘܝܕܢ، ܩܕ ܩܕܡܬܐ ܚܕ ܩܫܐ ܐܒܪܗܡ ܐܝܬ ܗܘܐ ܠܢ، ܐܠܗܐ ܡܢܝܚ ܠܗ، ܠܐܟܐ ܘܬܡܐ ܘܠܕܐܗܐ ܦܬܐ ܘܠܕܐܗܐ ܦܬܐ، ܘܩܫܐ ܘܝܠܝܡ ܝܥܒܕ ܗܘܐ ܚܠܡܬ ܗܠ ܐܝܓܗ ܕܩܫܐ ܕܢܝܐܝܠ ܩܕ ܝܬܝܒ ܗܘܐ ܠܗ. ܐܕܝܘܡ ܫܟܝܪܐ ܡܪܝܐ، ܟܠ ܚܕ ܡܪܥܝܬܐ ܐܝܬܠܗ ܟܗܢܐ ܕܓܢܗ، ܠܐ ܐܚܟܝ ܓܘ ܣܘܝܕܢ، ܐܠܐ ܓܘ ܟܠܗ ܝܘܪܘܦ. ܒܘܬ ܕܐܗܐ ܒܐܡܪܐ ܝܘܢ، ܗܘܐ ܒܪܝܟܐ ܩܐ ܕܝܘܟܘܢ ܩܫܘܟܘܢ، ܐܝܬܠܝ ܣܒܪܐ ܒܬ ܡܝܩܪܝܬܘܢ ܠܗ ܐܝܟ ܕܐܡܪܝ، ܒܬ ܕܒܩܝܬܘܢ ܒܐܝܕܗ، ممكن ܚܠܛܐ ܒܬ ܥܒܕ، ܣܒܒ ܟܝܢܝܬܐ ܝܠܗ. ܝܥܢܝ ܚܕ ܐܢܫܐ ܚܕ وظيفة ܚܕܬܐ ܝܗܒܬ ܠܗ ܓܘ ܚܕ ܡܪܥܝܬܐ ܒܬ ܗܘܐ nervous، ܒܬ ܗܘܐ ܚܕܟܡܐ ܬܚܡܘܢܐ، ܐܝܢܐ ܗܠ ܐܝܓܗ ܕܝܠܦ ܥܠ ܒܢܘܢ̈ܐ ܕܝܗ، ܥܠ ܒܢܬ̈ܐ ܕܝܗ، ܗܝ ܥܕܢܐ ܗܡܘܢܐ ܝܘܢ ܩܕ ܒܬ ܗܘܐ ܐܘܦ ܗܘ ܘܠܝܬܐ ܕܩܫܐ ܕܢܝܐܝܠ، ܐܢ ܠܐ ܒܘܫ ܙܘܕܐ ܒܠܟܐ ܒܒܨܘܪܘܬܐ، ܐܘܦ ܗܘ ܒܬ ܥܒܕ ܠܗܘܢ ܘܒܬ ܡܟܡܠ ܠܗܘܢ ܩܐ ܕܝܘܟܘܢ. ܐܢܐ ܒܫܡܥܐ ܝܘܢ ܩܕ ممكن ܒܘܫ ܙܘܕܐ ܗܘܡܙܡ ܠܝ ܓܘܘܟܘܢ، ܐܝܢܐ ܒܚܝܠܐ ܕܐܠܗܐ، ܒܨܠܢ ܗܡܫܐ ܒܙܒܘܢܘܬܝ ܩܐ ܕܝܘܟܘܢ، ܩܕ ܗܘܝܬܘܢ ܡܢܬܝܢ̈ܐ. ܥܘܡܪܘܟܘܢ ܐܕܝܘܡ ܙܥܘܪܐ ܝܠܗ، ܣܢܝܩܐ ܝܘܚ ܚܕ ܥܘܡܪܐ ܒܘܫ ܓܘܪܐ. ܗܪ ܒܕܗܝ ܥܕܢܐ ܙܐ ܨܠܘܝܐ ܝܘܢ ܒܙܒܘܢܘܬܝ ܩܐ ܐܬܪܐ ܕܐܒܗ̈ܬܢ، ܐܬܪܐ ܕܒܝܬ ܢܗܪܝܢ، ܕܐܢܝ ܐܗܘܠܬ̈ܐ ܠܐ ܒܣܝܡ̈ܐ ܕܝܢܐ ܓܘ ܡܕܢܚܐ ܡܨܥܝܐ، ܦܪܝܫܐܝܬ ܓܘ عراق، سوريا ܘأردن، ܡܚܠܝܬܐ سوريا ܘلبنان ܘإيران. ܒܚܙܝܐ ܝܘܚ ܐܕܝܘܡ ܡܘܕܝ ܩܘܘܡܐ ܝܠܗ ܓܘ برلمان العراقي. ܒܫܡܥܐ ܝܘܚ ܡܛܝܠܗ ܐܗܘܠ ܕعراق ܠܕܐܗܐ. ܒܫܡܥܐ ܝܘܢ ܩܕ ܒܢܘܢ̈ܢ ܒܢܬ̈ܢ ܒܘܪܒܙ ܠܗܘܢ، ܝܡܬ̈ܢ ܚܬܘܬ̈ܢ ܦܝܫ ܠܗܘܢ ܫܩܝܠܐ. ܐܗܐ ܝܠܗ ܐܝܟ ܕܐܡܝܪܝ ܓܘ ܓܪܡܢ الربيع العربي، ܕܟܠܗ ܛܘܝܐ ܝܗܘܐ ܒܬܪܗ، ܘܒܫܡܠܢ ܛܘܝ ܠܢ ܒܬܪܗ. ܣܒܒ ديمقراطية ܓܘ ܡܕܢܚܐ ܠܐ ܦܪܩܐ، العالم ܠܐ ܦܠܚܐ. ܘܐܢܐ ܒܝܕܥܝܐ ܝܘܢ ܩܡܘܕܝ ܒܐܡܪܐ ܝܘܢ ܠܐ ܦܠܚܐ. ܩܐ ܚܘܒܘܟܘܢ، ܩܐ ܟܠ ܡܢܕܝ ܗܘܝܬܘܢ ܒܣܝܡ̈ܐ. ܡܢܕܪܫ ܒܐܡܪܐ ܝܘܢ ܩܐ ܩܫܐ ܕܢܝܐܝܠ، ܕܗܘܝܬ ܒܣܝܡܐ ܩܐ ܚܠܡܬܘܟ ܕܥܒܝܕܐ ܝܘܬ ܐܢܝ ܟܡܐ ܫܢ̈ܐ. ܘܐܢ ܐܝܬܢ ܒܨܘܪܘܬܐ ܡܢܢ، ܐܝܬܢ ܢܪܗܛܘܬܐ ܡܢܢ، ܐܢ ܡܢܝ ܦܪܨܘܦܐܝܬ، ܐܝܟ ܕܐܡܪܝ، ܐܢ ܠܒܘܟܘܢ ܦܝܫܐ ܝܠܗ، ܒܣܒܪܐ ܝܘܢ ܒܡܪܝܐ ܩܕ ܐܚܬܘܢ ܒܚܘܒܐ ܕܡܫܝܚܐ ܒܬ ܗܘܝܬܘܢ ܦܚܠܢ̈ܐ ܩܕܡܝܬܐ ܩܐ ܕܝܝ ܘܚܪܬܐ ܩܐ ܐܚܘܢܘ̈ܬܘܟܘܢ ܩܫ̈ܐ. ܒܘܬ ܕܐܗܐ ܒܚܬܡܢ ܗܡܙܡܬܝ، ܣܒܒ ܝܕܥܢ ܟܠܘܟܘܢ ܟܦܝܢ̈ܐ ܝܬܘܢ، ܘܐܢܐ ܐܕܝܘܡ ܓܪܓ ܕܥܪܢ ܩܐ ܣܬܘܟܗܘܠܡ. ܒܚܬܡܢ ܗܡܙܡܬܝ ܒܚܕܟܡܐ ܕܫܢ̈ܐ، ܚܕܟܡܐ gifts، presents، ܒܬ ܝܗܒܚ ܠܗܘܢ ܩܐ ܩܫܐ ܕܢܝܐܝܠ. ܩܫܐ ܕܢܝܐܝܠ، ܡܨܬ ܐܬܬ ܠܐܟܐ، ܙܚܡܬ ܠܐ ܗܘܝܐ. ܫܠܐ ܝܠܗ ܒܫܡܥܝ. ܠܐ ܕܘܣ ܝܢܐ ܫܢ̈ܐ تقاعد ܒܚܫܒܢ. ܡܢܕܝ ܩܕܡܝܐ، ܩܫܐ ܕܢܝܐܝܠ، ܗܡܘܢܐ ܝܘܢ ܐܝܬ ܠܗ ܟܬܒܐ ܩܕܝܫܐ. ܐܚܟܝ ܗܘ ܡܢܕܝ ܒܘܫ ܛܝܡܢܐ ܚܙܐ ܠܝ ܩܕ ܝܗܒܢ ܠܗ، ܡܩܪܒܢ ܠܗ، ܩܕ ܝܢ ܓܒܐ ܕܗܘܦܪܟܝܐ ܡܢ ܓܒܐ ܕܓܢܝ، ܝܠܗ ܟܬܒܐ ܩܕܝܫܐ. ܚܕ ܡܢܕܝ ܙܥܘܪܐ ܟܬܝܒܐ ܝܘܢ ܓܘܗ، ܩܕ ܐܡܪܢ ܡܢ ܓܒܐ ܕܗܘܦܪܟܝܐ ܕܝܘܪܘܦ ܕܥܕܬܐ ܕܡܕܢܚܐ ܕܝܢ، ܡܢ ܓܒܝ ܡܚܝܠܐ ܥܒܕܝܫܘܥ ܐܒܪܗܡ، ܡܩܪܘܒܐ ܝܘܢ ܩܐ ܕܝܘܟ ܠܐܗܐ ܟܬܒܐ ܩܕܝܫܐ ܠܥܘܗܕܢܐ ܠܐ ܡܬܢܫܝܢܐ، ܩܐ ܘܠܝܬܐ ܩܕܝܫܬܐ ܕܟܗܢܘܬܐ ܕܥܒܝܕܐ ܝܘܬ ܡܬܚ ܫܢ̈ܐ ܕܥܒܪ ܓܘ ܡܕܝܢܬܐ ܕܝܘܢܫܘܦܝܢܓ ܒܐܬܪܐ ܕܣܘܝܕܢ. ܒܛܠܒܐ ܝܘܢ ܒܚܛܝܘܬܝ ܕܡܠܐ ܐܠܗܝ̈ܐ ܚܒܝܫܐ ܒܗܢܐ ܟܬܒܐ ܗܘܝ ܢܛܘܪܐ ܩܬܘܟ ܐܡܝܢܐܝܬ. ܡܝܩܪܢܘܟܘܢ ܒܚܘܒܐ ܝܫܘܥܝܐ ܥܒܕܝܫܘܥ. ܘܩܕ ܐܢܐ ܬܪܓܘܡܢ ܗܘܐ ܩܐ ܕܗܘ ܩܫܐ ܕܝܠܗ ܝܬܝܒܐ ܕܦܢܝ، ܡܢ ܗܕܐ ܠܐ ܫܡܥ ܠܝ ܡܢܕܝ ܕܡܪܟܙ. ܐܝ ܝܢܐ ܡܪܝ ܡܢܣܝ ܗܘܐ. ܗܪ ܕܗܝ ܥܕܢܐ ܙܐ ܐܗܐ ܡܢ ܓܒܐ ܕܗܘܦܪܟܝܐ ܗܡܘܢܐ ܝܘܢ، ܠܐ ܒܚܠܛܐ. ܡܢ ܓܒܐ ܕܝܘܢܫܘܦܝܢܓ ܙܐ ܡܩܪܘܒܚ ܐܗܐ، ܐܢܐ ܝܢܐ ܚܕܟܡܐ ܦܫܟܫ̈ܐ ܪܒܐ ܙܥܘܪ̈ܐ ܡܘܕܒܩܐ ܡܢ ܐܝܩܪܐ ܕܝܘܟ. ܐܝܢܐ ܝܐ ܐܚܢܢ ܡܩܪܘܒܚ ܩܐ ܕܝܘܟ. ܐܗܠܢ ܒܪܟ. ܗܪ ܗܕܟ ܙܐ ܡܢ ܓܒܐ ܕܗܘܦܪܟܝܐ ܕܝܘܪܘܦ، ܡܢ ܓܒܐ ܕܓܢܝ ܡܩܪܘܒܐ ܝܘܢ ܚܕ ܫܟܠܐ. ممكن ܡܚܒܬ ܠܗ، ܠܐ ܝܕܥܢ ܕܘܙܘܬܐ، ܐܝܢܐ I hope ܡܚܒܬ ܠܗ، ܚܕܟܡܐ ܝܩܘܪܐ ܝܠܗ، ܓܠܢ ܒܐܡܢܝ ܒܗܝܪܢ ܩܕ ܦܬܚ ܠܗ. ܐܕܘ ܦܬܚ ܠܗ ܓܢ. ܠܐ، ܠܐ، ܬܡ. ܩܫܐ ܕܢܝܐܝܠ ܐܬܝ. ܚܕܟܡܐ ܝܩܘܪܐ. Okay. ܐܘܐ. ܐܘܐ ܩܫܐ ܕܢܝܐܝܠ ܒܬ ܚܙܐ ܠܗ ܚܪܬܐ. ܐܝܬܢ four seasons ܓܘ ܕܐܗܐ ܫܟܠܐ. ܚܕ ܝܠܗ ܬܠܓܐ، ܘܐܚܪܢܐ ܕܘܢ ܛܪܦܐ ܒܢܬܪܐ، ܘܗܡܘܢܐ ܝܘܢ ܐܚܪܢܐ ܒܢܝܣܢ ܝܠܗ ܘܩܝܬܐ ܝܠܗ. ܚܕ ܡܢܕܝ ܦܐܫ ܕܟܪܐ ܡܢ ܓܒܐ ܕܝܢ ܩܐ ܕܝܘܟ. ܩܐ ܣܘܝܕܢ ܐܚܟܝ ܒܠܐܟܐ. ܗܠܒܬ ܗܘ ܡܢܕܝ ܐܚܪܝܐ ܙܐ ܐܝܬܠܢ ܚܕ ܡܩܪܒܬܐ ܕܕܫܢܐ ܝܠܗ ܐܝܢ، ܐܢܐ ܘܩܫܐ ܕܢܝܐܝܠ، ܚܝܠܐ ܕܐܠܗܐ ܡܢ ܩܕܡ ܐܙܠܚ ܐܘܦ ܐܝܢ ܒܬ ܡܩܪܒܚ ܠܗ ܩܐ ܕܝܗ. ܟܠܘܟܘܢ ܗܘܝܬܘܢ ܒܣܝܡ̈ܐ. ܗܘܝܐ ܪܒܐ ܒܣܝܡܐ ܩܫܐ ܕܢܝܐܝܠ ܩܐ ܟܠܗ ܚܠܡܬܘܗ، ܘܗܘܝܐ ܒܪܝܟܐ ܩܫܘܟܘܢ ܚܬܐ، ܐܠܗܐ ܒܪܟ ܠܘܟܘܢ ܟܠܘܟܘܢ ܡܪܥܝܬܐ ܕܝܢ ܫܪܝܪܐ. ܗܘܝܬܘܢ ܒܣܝܡ̈ܐ ܟܠܘܟܘܢ، ܗܘܝܐ ܒܣܝܡܐ ܚܣܝܘܬܐ ܐܦܣܩܘܦܐ، ܘܪܒܐ ܛܥܢܢ ܡܢܬܐ ܡܢ ܟܠܘܟܘܢ. ܠܐ ܝܠܗ ܫܪܛ ܕܫܢܐ، ܐܝܢܐ ܫܪܛ ܝܠܗ ܗܘ ܚܘܒܐ. Okay. ܒܣܝܡܐ ܪܒܐ. ܐܕܝܐ ܛܠܒܢ ܚܕ ܡܢܕܝ ܡܢ ܟܠܘܟܘܢ. ܐܕܝܐ ܒܬ ܗܘܐ ܦܠܝܬܐ ܕܚܪܡܫܐ. ܐܢ ܚܕ ܒܬܪ ܡܢܗ. ܘܚܪܬܐ ܐܢ ܐܚܪܢܐ ܕܒܩܝܬܘܢ ܚܒܪ ܕܗܘ ܐܚܪܢܐ ܙܚܡܬ ܠܐ ܗܘܝܐ، ܘܝܗܒܝܬܘܢ ܐܢ ܕܫܢ̈ܐ ܕܝܘܟܘܢ ܩܐ ܪܒܝ ܩܫܐ، ܡܢ ܐܣܟܘܠܝ̈ܐ ܕܚܡܫܒܫܒܢ̈ܐ، ܡܢ ܥܠܝܡ̈ܐ، ܡܢ ܣܝܥܬܐ ܕܙܡܪ̈ܐ، ܡܢ ܐܢܫ̈ܐ ܐܚܪ̈ܢܐ ܟܠ ܒܥܝ ܝܗܒܠܗ. ܐܝܢܐ ܐܝܟ ܕܐܡܝܪܢ، ܚܕ ܪܡܫܐ ܕܐܟܠ ܠܗ ܕܝܗ ܒܬ ܐܬܝ ܦܠܝ ܠܗ. ܕܗܘܝ ܠܘܟܘܢ ܥܕܢܐ ܒܕܐܗܐ ܡܢܕܝ. ܒܣܝܡܐ ܪܒܐ ܩܐ ܟܠ ܡܢܕܝ، ܘܛܪܝܬܘܢ ܢܝܚܐ ܒܐܘܪܚܘܟܘܢ، ܘܐܢܐ ܡܢܝ ܒܛܠܒܐ ܝܘܢ ܦܚܠܬܐ ܐܢ ܝܘܢ ܚܕ ܡܢܕܝ ܩܘܨܪܐ ܡܢܘܟܘܢ. ܗܘܝܬܘܢ ܒܣܝܡ̈ܐ ܪܒܐ ܟܠܘܟܘܢ.